ܦܓܢ̈ܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܝ ܬܫܥܝܬܐ ܕܛܝܒܐ، ܐܕܝܘܡ 8 ܒܐܫܒܛ 2022. ܐܕܝܘܡ ܓܕ ܡܫܪܝܢܐ ܒܛܘܪ ܥܒܕܝܢ، ܛܝܒܐ ܕܟܬܘܢܘܝܐ ܬܡܐ ܥܠ ܐܝ ܠܘܚܝܬܐ ܕܐܘܢܣܟܘ، ܡܢ ܗܝ ܡܝܢܐ ܐܝ ܟܪܟܘܬܐ ܕܡܕܝܢܬ ܟܘ ܬܦܩܘ ܫܘܠܐ، ܘܚܒܪܝܕܢ ܬܡܐ ܐܝܘܒ ܕܢܚܐ ܒܡܣܕܠܘ ܙܥܘܪܐ ܒܕܡܪܢ ܐܝ ܨܒܘܬܐ ܡܢܝܘ. ܕܐܬܝܢܐ ܘܫܡܥܢ ܒܣܘܪܝܐ ܒܘ ܥܝܪܩ ܡܝܕܘܢܐ ܚܪܝܐ ܕܟܘܢ، ܘܩܛܠܐ ܕܘ ܪܝܫܢܐ ܕܘ داعش، ܡܢ ܐܣܝܠܘܬܐ ܟܬܠܗ ܥܡܘ ܬܗܙܝܡܐ ܕܡܘܚܒܫܝܘ، ܘܢܦܛܐ ܕܟܡܝ ܙܒܢ ܬܡܐ ܡܢ ܟܡܝ ܬܡܪܥܠܗ، ܘܓܘ ܥܝܪܩ ܟܝܬܘ ܐܝ ܡܓܒܝܘܢܘܬܐ ܕܓܡܢܩܢܘ ܐܕܝܘܡ ܐܘ ܐܬܡܠ ܪܝܫܢܐ ܚܕܬܐ ܕܝ ܩܘܛܢܘܬܐ ܡܫܘܚܪܐ ܡܢ ܗܝ ܡܝ ܨܒܘܬܐ. ܦܪܝܣ ܘܚܒܪܝܕܢ ܐܢܛܘܢܝ ܝܠܦ ܓܕ ܢܩܠܢ ܛܝܒܐ ܕܪܝܫ ܩܘܛܢܘܬܐ ܡܟܪܘܢ ܝܬܘ ܥܡܐ ܓܘ ܕܝܕ ܡܡܬܠܘܢ̈ܐ ܕܡܫܝܚܝ̈ܐ، ܡܢ ܝܘ ܨܒܘܬܐ ܬܡܐ ܡܢ ܥܕܪܢܘܬܐ ܟܒܥܕܐ ܒܝܠ ܡܫܝܚܝ̈ܐ. ܗܪܟܐ ܒܘܣܒܐ ܕܐܘ ܩܝܘܡܐ ܪܘܒܪܬ ܚܢܐ ܡܘܓܒܐ ܠܝܒܪܠܝܐ ܡܨܝܒܘܐ ܝܠܗ ܫܘܠܐ ܠܝ ܘܙܝܪܘܬܐ ܕܝ ܡܪܕܘܬܐ ܡܠܐ 924 ܢܝܣܢ ܝܘܡܐ ܡܘܬܢܘܝܐ ܕܘ ܕܘܟܪܢܐ ܕܘ ܣܝܦܐ، ܡܢ ܡܦܢܥܠܗ ܘܡܢ ܡܥܒܕܢܘܬܐ ܟܬܝܒ ܥܠܘ ܫܘܠܢܐ ܚܕ ܡܬܠܐ ܡܝ ܟܬܒܬܐ ܕܝ ܪܝܫ ܟܬܒܘܬܐ ܕܘ ܕܦܐ ܕܝ ܕܘܓܣ ܢܝܗܬܪ. ܓܕ ܡܝܕܝܢܐ ܠܝܕܐ ܐܫܡܐ ܐܘ ܝܘܒܠܝܕܢ ܕ11 ܫܢ̈ܐ ܡܫܓܠܝܢܐ ܐܫܡܐ، ܙܬܠ ܡܘ ܡܕܕ ܡܫܓܠܢ ܝܘܡܐ ܘܒܝܘܡ ܕܚܘܫܒܐ، ܥܡ ܨܘܪ̈ܬܐ ܘܥܡ ܡܠܘܐܐ ܗܪܟܐ. ܟܬܘܒ̈ܐ ܚܕܬ̈ܐ ܟܘܢ ܦܩ ܠܝ ܫܘܩܐ ܗܢ ܚܡܢܝ ܚܙܠܟܘ ܬܡܐ ܕܢܥܪܦܝܐ ܟܝܬ ܟܬܘܒܐ ܚܪܢ ܣܬܐ ܚܕܬܐ ܢܦܩ ܥܠܘ مكتب ܣܒܢܐ ܥܠ ܐܝ ܡܪܕܘܬܐ ܐܬܘܪܝܬܐ. ܗܢܐ ܒܩܦܝܣܘܬܐ ܟܬܠܢ ܣܬܐ ܥܠܝܡܐ ܣܘܪܝܝܐ ܕܩܡܠܗ ܘܐܙܐ direct ܠܘ final ܒܙܡܪܐ ܕܙܡܪܠܗ ܒܘ ܬܚܪܙܬܐ ܬܠܢܓ، ܐܙܐ ܬܪܝܨܘܝܬ ܠܘ final ܬܘܡܣ ܩܝܐ، ܗܢܐ ܣܬܐ ܛܝܒܐ ܙܥܘܪܐ ܕܟܬܘܢܘܝܐ. ܥܡܝܟܘ ܐܢܐ ܘܫܡܥܢܐ ܕܝ ܬܚܪܙܬܐ ܕܐܕܝܘܡ ܘܕܠܘ ܛܘܥܝܬܘ ܕܦܠܓܝܬ ܠܗ ܚܕ ܟܠ ܢܩܠܐ ܒܦܘܪܘܡܐ ܘܕܡܥܓܒܝܬ ܠܗ ܒܦܘܪܘܡܐ ܕܟܘܥܒܪܝܬܘ. ܟܬܠܢ ܡܕܝܢܬ ܡܫܪܝܢܐ ܒܡܣܕܪܐ ܒܟܠܝܦ ܙܥܘܪܐ ܘܚܒܪܝܕܢ ܐܝܘܒ ܕܢܚܐ ܒܢܩܠܢ ܬܡܐ ܡܘ ܚܕܪܐ ܡܪܕܘܬܢܝܐ ܕܡܕܝܢܬ. ܡܢ ܛܘܪܢܘܬܐ ܗܘܝ ܚܕܪܐ ܕܝ ܠܘܚܝܬܐ ܕܐܘܢܣܟܘ ܕܡܥܒܪܘܐ ܝܠܗ ܥܕܬܐ ܘܕܝܪܐ ܡܕܝܕܢ ܬܡܐ ܒܝܢܐ ܠܘܚܝܬܐ ܡܢ ܟܒܥܝ ܣܝܡܝ ܡܢܗ. ܟܬܠܢ ܣܬܐ ܒܬܪ ܛܝܒܐ ܙܥܘܪܐ ܡܝ ܫܘܬܦܘܬܐ ܕܦܠܢܬܪܝܟ ܓܕܡܝܢܢ ܡܢ ܗܝ ܡܝܢܐ. ܩܡܝܬܘ ܡܫܪܝܢܐ ܥܡܘ ܐܝܘܒ، ܕܟܪܢ ܕܡܚܬܬ ܠܢ ܝܘ. ܫܠܡܐ، ܐܢܐ ܐܝܘܒ ܕܢܚܐ ܡܝ ܛܘܪ ܥܒܕܝܢ، ܡܝ ܡܕܝܢܬ، ܡܬܠܐ ܐܢܐ ܕܘ ܚܕܪܐ ܛܘܪ ܥܒܕܝܢ سریانی Kültür ve Sanat Derneği. ܒܘ ܣܘܪܝܐ ܬܢܝ ܟܡܝܢܐ ܠܗ ܚܕܪܐ ܛܘܪ ܥܒܕܝܢ ܟܡܟܠܢ. ܥܠ ܐܝ ܨܒܘܬܐ ܕܝܗܢܐ ܕܢܦܩ ܒܝ ܡܕܝܐ ܥܕܐ ܟܒܥܝܣ ܝܗܢܐ ܐܝ ܟܪܟܘܬܐ ܕܡܕܝܢܬ ܘܥܡ ܐܝ ܘܙܝܪܘܬܐ ܕكلتور ܘܐ توريزم ܒܩܢ ܕܝ ܕܘܠܐ. ܟܣܝܡܝ ܦܪܘܬܘܩܘܠ 14 ܐܘ ܝܪܚܢܐ، ܒܬܪ ܟܡܐ ܝܘܡܐ. ܥܠ ܐܘܟܐ ܟܘܒܥܢܐ ܟܟܐ ܕܒܝܢܐ ܡܘܕܥܢܘܬܐ. ܡܫܓܝܘܐ ܝܠܝ ܒܘ ܫܘܬܐܣܢ̈ܐ ܥܡܘ ܡܕܒܪܢܐ ܕܝ ܡܪܕܘܬܐ، ܕܝ ܟܪܟܘܬܐ. ܗܝ ܣܢܐ ܡܠܐ ܥܘܡܪ 14 ܒܘ ܝܪܚܐ، ܟܣܝܡܝܢܐ ܦܪܘܬܘܩܘܠ، ܓܡܘܕܝܢܐ، ܓܡܚܠܩܝܢܐ ܕܘܣܐ ܚܕܬܐ، ܥܠ ܐܝ ܨܒܘܬܐ ܕܝ ܠܝܣܬܐ ܕܝܘܢܣܟܘ، ܝܥܢܝ ܕܥܕܬܐ ܐܬܘܪܝܬܐ ܕܕܝܪܘܬܐ ܓܘ ܥܡܝܕܢ، ܕܒܪܝ ܢܦܩܘܐ ܒܝ ܡܕܝܐ، ܝܥܢܝ ܟܒܥܝ ܡܝܬܚܕܝ ܒܝܘܢܣܟܘ، ܝܥܢܝ ܥܕܐ ܒܝ ܠܝܣܬܐ ܕܝܕܟܢܐ ܕܬܪܬܝܢܐ، ܒܣ ܥܕܐ ܥܘܡܪ ܓܡܚܠܩܝܢܐ ܕܘܣܐ ܩܡܝܬܐ، ܓܡܘܕܝܢܐ ܠܫܢ ܕܘ ܫܘܓܠܐ، ܕܡܝܡܘܕܝ ܠܝ ܠܝܣܬܐ ܩܡܝܬܐ، ܒܬܪ ܓܢܐ ܓܡܒܠܫܝܢܐ ܐܘ ܫܘܓܠܐ. وطبعا ܐܚܢܢ ܣܢܐ ܚܘܬ ܚܕܪܐ ܗܘܝܢܐ ܟܡܐ ܟܘܪܐ ܡܗܘ ܫܩܘܠܐ ܥܡܝܐ ܥܠ ܐܝ ܨܒܘܬܬܐ، ܘܡܪܘܠܐ ܣܢܐ ܢܩܐ ܡܪܘܠܐ ܡܓܕܘܬܐ ܘܗܢܐ ܘܒܩܢ ܘܘܙܝܪܐ ܣܢܐ ܕܝ ܡܪܕܘܬܐ ܠܡܕܝܢܬ ܠܝ ܟܪܟܘܬܐ ܝܥܢܝ، ܓܡܥܙܡܝܢܐ ܗܬܘ ܣܢܐ، طبعا ܥܡ غير ܫܘܬܐܣ̈ܐ ܘܚܕܪ̈ܐ ܕܣܘܪܝܐ ܣܢܐ. ܘܥܕܘ ܣܢܐ ܡܬܝܩܢܐ ܒܠܟܐ ܠܘܬܐ ܘܥܕܘ ܝܠܗ ܓܡܥܙܡܝ ܝܥܢܝ، ܡܥܙܡܐ ܐܚܢܢ ܣܢܐ ܚܘܬ ܚܕܪܐ ܛܘܪ ܥܒܕܝܢ، ܘغير ܫܘܬܐܣ̈ܐ ܕܘ ܥܡܝܕܢ ܣܢܐ. ܡܬܝܩܢܐ ܘܚܕ ܕܪܘܚܢ ܙܝܘ ܠܝ ܬܘܕܬ. ܫܠܡܐ، ܐܢܐ ܡܕܠܘܟ ܢܩܠܐ ܗܪ ܕܘܟܐ، ܬܘܕܝ ܓܠܒܐ ܠܘ ܐܝܘܒ ܥܠ ܐܝ ܡܛܝܒܘܢܘܬܬܐ. ܕܟܪܘܐ ܝܠܗ ܡܬܚܙܘܬܐ ܕܬܫܪܘܝܬܐ ܕܫܦܥ ܕܐܘܢܣܟܘ ܡܥܒܪܘܐ ܝܠܗ ܥܕܬܘܬܐ ܘܕܝܪܐ ܡܕܝܕܢ ܒܝ ܠܘܚܝܬܐ ܥܘܒܘܪܬܐ، ܗܫܠܬܝ ܠܘܚܝܬܐ ܕܟܬܝܘ ܫܪܝ ܕܝ ܥܕܐ، ܝܥܢܝ، ܗܬܐ ܥܒܘܪܬܐ ܘܒܬܪ ܟܕ ܟܘܡܬ ܕܒܥܝ ܕܡܣܠܩܢܗ ܠܝ ܠܘܚܝܬܘ ܬܪܝܨܬܘ. ܟܬ ܡܕܐ ܕܡܬ ܬܪܢ ܥܠ ܐܪܟܐ ܡܝܩܪ ܕܡܚܟܬ ܠܢ ܥܠ ܐܬܐ ܕܦܠܢܬܪܝܟ؟ ܠܐ، ܟܡܢ ܐܡܪ ܠܗ ܠܘ ܐܝܘܒ ܐܘ ܡܕܐ ܕܟܠܙܡ، ܒܣ ܟܝܬܘ interesse ܡܝ ܗܢܐ، ܡܝ ܟܪܟܘܬܘ ܕܡܕܝܕ ܟܒܥܘ ܕܡܣܩܘ ܡܕܝܕ ܠܝ liste ܠܐ ܝܕܥ ܟܬܝܘ ܐܝ أصلية. ܘܗܬܐ طبعاً ܟܘ ܚܕܡܘ ܗܡ ܐܘ ܥܡܝܕܢ ܗܡ ܡܕܝܕ، ܝܥܢܝ، ܓܘܢܝܘ، ܘܐܝܢܐ ܩܕ ܚܝܪܬ ܣܬܐ ܒܡܢ، ܝܥܢܝ، ܗܪܟܐ ܡܚܘܝܢܐ ܠܗ ܐܡ ܦܪܓܘܢܐ ܣܬܐ ܛܪܚܘܙܝܢ، ܐܝܢܐ ܩܕ ܟܡܩܕܡܘ ܡܕܝܕ ܐܝ ܡܪܓܥ ܥܐܕܐ ܕܡܚܬܘ ܒܩܕܡܝܘܬܘ، ܝܥܢܝ، ܩܝܘ ܡܝܕܕ ܐܕܝܪܐ ܘܥܝܬܘܬܐ ܕܟܝܬܘ ܬܡܐ ܗܢܝ ܝܢܐ ܐܘ مكتب ܙܒܢܘ. ܝܥܢܝ ܐܘ مكتب ܙܒܢܘ ܕUNESCO ܕܟܠܙܡ ܚܘܪܘ ܠܗ ܡܝܢܗ، ܐܕܝܪܐ ܘܥܝܬܘܬܐ ܐ ܒܢܝܘܢܐ ܕܘ ܥܡܝܕܢ ܝܢܐ، ܐ ܩܘܨܪܐ ܕܟܝܬܘ ܡܕܝܕ ܝܢܐ ܘܗܢܝ ܝܢܐ. ܡܘܚܐ، ܝܥܢܝ، ܗܪܟܐ ܐܝܢܐ ܩܕ ܗܘܐ ܗܘ ܚܕ ܡܕܐ ܟܠܢ ܩܡܘܪܐ ܝܢܐ، ܝܥܢܝ، ܗܡ ܐܝ ܦܢܝܬܘ، ܗܡ ܐܘ ܥܡܝܕܢ ܣܬܐ. Okay، ܐܢܝ ܕܝ ܫܘܬܦܘܬܘ ܕܦܠܢܬܪܝܟ ܕܝ ܥܠܗ ܡܘܬܬܐ ܕܟܒܥܝ ܣܝܡܝ ܬܪܡܝܬܘ interessant ܡܢܝܘ ܗܬܐ ܠܝܟܘ ܡܢ ܡܕܐ ܚܕܬܐ ܗܘܝܥܕܘ. ܗܝ ܐ ܬܠܘܬܘ ܥܠܝܡܢܝ ܣܡܗ ܡܟܝܢܐ، ܕܟܘ ܡܝܕܘ ܐܘ ܡܘܟܠܘ ܙܘܝܘܕܘ، ܕܡܝܢܐ ܡܐ restaurant، ܡܐ hotel، ܡܐ مسائل، ܗܢܝ ܐܚܢܢ ܣܡܠܢ ܬܪܬܝܢܐ ܩܕ ܬܚܪܣܝܘܬܐ ܥܡܗ، ܟܡܚܘܐ ܓܢܓܚܝ ܐ ܥܠܝܡܢܝ ܒܦܪܘܓܬܗ، ܗܢܐ ܕܟܘ ܡܚܘܐ ܒܩܡܝܬܐ ܕܟܘ ܙܒܛܘ ܬܠܦܘܢ ܐܘ ܓܢ، ܥܠܝܡܘ ܣܘܪܝܝܘ ܒܐܣܛܢܒܘܠ ܘܗܝ ܝܘ ܐܘ ܡܘܛܘܪ ܕܟܬܝܘ ܒܬܪܡܝܬܘ، ܝܥܢܝ، ܘܬܪܬܝ ܥܠܝܡܘܬܢܝ ܐܥܡܗ، خدمة شريكة، ܝܥܢܝ، ܐܠܗ ܣܡܗ ܐܝ ܬܪܡܝܬܬܐ، ܐܝ ܐܝܠܝܢ ܘܐܝܠܝܕܐ. ܐܘ ܥܕܘ ܩܬܗ ܕcontract ܥܡ ܫܫܠܬܘ ܕܐܘܬܝܠܘܬ، ܪܒܬܘ غلبة 60 70 ܐܘܬܝܠܐ ܟܬܗ. ܗܢܝ ܓܡܪܟܘܝ ܒܐ ܐܘܬܝܠܢܝ ܟܠܗ ܐܝ ܡܟܝܢܬܐ، ܕܡܝܢܐ ܐܘ ܡܘܟܠܘ ܙܘܝܘܕܘ ܟܡܚܠܩܝ ܠܗ ܒܓܘܐ، ܡܬܡܘ ܟܘ ܡܦܩܘ، ܕܡܝܢܐ، ܗܢܘ، ܟܣܝܡܘ ܠܗ ܚܕ ܣܪܒܘ ܟܘ ܩܡܪܘ، ܝܥܢܝ ܟܠ ܡܕܐ، ܘܗܢܘ ܟܘ ܡܬܣܬܥܡܠ. ܡܐ ܕܪܒܐ ܕܡܝܚܠܩ ܟܘ ܣܪܒܘ ܙܘܠܘ، ܝܥܢܝ ܟܘ compost، ܝܥܢܝ. ܬܡ ܡܕܐ ܠܝܟ ܡܝܚܠܩ، ܝܥܢܝ، ܘܟܘ ܢܘܦܩ ܡܝܢܗ ܣܬܐ energy، ܐܢܐ ܩܐ ܒܬܪܬܝ ܬܚܪܣܝܘܬܐ ܡܚܟܠܗ ܒܪܘܝܚܘܬܐ ܐܘ ܡܕܢܐ ܒܘ ܬܘܪܟܝ، ܟܡܚܘܐ ܓܢܓܚܝ، ܝܥܢܝ، ܐܘ ܡܕܐ ܕܟܡܚܘܐ ܐܝ ܗܢܬܐ، ܩܬܐ ܝܡܐ، ܫܡܐ ܡܢܝܘ Silicon Valley، ܒܗܢܘ ܒܐܡܪܝܟܐ، stipendium ܠܝ ܬܪܡܝܬܬܐ، ܝܥܢܝ، ܡܐ غلبة ܕܟܘܬܐ ܩܬܐ ܦܘܢܘܝܘ ܛܒܘ، ܛܠܒܝܢܢ ܟܘ ܫܘܪ. ܫܦܝܪܘ، ܫܡܥܘܢ، ܕܘܬܝܢܐ ܠܣܘܪܝܐ، ܐܡܐ ܕܘܢܐ ܚܪܘܝܐ ܡܢ ܘܝܢܐ ܩܛܠ ܘܐܘ ܪܝܫܘܢܘ ܕܘ داعش ܐܡܪܝܟܐ، ܩܛܝܠܐ ܘܡܪܗ ܒܛܠܐ ܪܘܚܗ ܘܡܢ ܐܣܝܪܘܬܘ ܟܬܠܗ ܥܡܘ ܚܒܘܫܝܐ ܨܒܘܬܝܐ ܕܘ ܚܒܘܫܝܐ. ܝܥܢܝ ܗܝ ܐܛܐ ܒܘ ܗܢܐ ܝܘ، ܝܘܡܐ ܕܐܪܒܥܐ ܣܒܠܗ ܗܓܘܡܘ ܐܡܪܝܟܐ ܒܕܘܟܬܘ ܩܪܝܬܘ ܐܫܡܐ ܐܛܡܐ، ܢܨܪܬܘ ܝܘ ܒܐܕܠܒ، ܘܗܓܡ ܠܗ ܥܠ ܒܝܬܘ ܛܡܘ ܘܡܢܣܝܢ ܒܟܡܝ، ܡܕܘܡ ܠܗ ܗܓܘܡܘ ܬܪܝ ܫܥܬܘܬܐ ܘܗܘܢ ܓܡܛܝܒܝ ܐܠܗ ܒܝܪܚܐ، ܥܠ ܫܓܠܝܐ ܕܒܝܕܢ ܘܥܠ ܫܓܠܝܐ ܕܡܫܠܐ ܐܡܪܝܟܝܐ. ܘܡܪܗ إنه ܒܚܪܝܬܘ ܟܬܘܢ ܟܒܥܝܘ ܕܡܚܢܘܐ ܥܠ ܕܪܒܘ ܕܛܝܣܬܘܬܐ، ܒܣ ܚܙܝܥܝ ܕܢܘܦܠ ܡܕܝܢܘܝܐ غلبة ܐܣܝܪ̈ܐ، لأنه ܒܝܢ ܕܒܘܬܐ ܩܪܝܬܘ ܝܘ. ܡܪܗ ܥܒܝܪܝ ܥܠ ܝܪܥܘ ناحيتي، ܣܡܗ ܬܢܚܝܬܘ ܥܠ ܕܪܒܘ ܕܛܝܣܬܘܬܐ ܘܣܡܗ ܥܒܘܕܢܘ، ܘܩܕܝܪܝ ܐܝܒܗ ܕܡܘܛܢ ܠܒܝܬܘ ܕأبو إبراهيم الهاشمي القرشي، ܕܟܬܝܘ ܗܘ خليفة داعش، خليفة ܕأبو بكر البغدادي، ܕܟܬܝܘ ܗܘܚܐ ܘܡܘܕܥ ܠܗ ܒܪܘܚܗ ܘܟܬܘܐ ܛܡܘ ܬܠܝܘ ܚܕ، ܝܥܢܝ ܒܐܕܠܒ ܚܕ ܬܓܘܪܘ حلبي ܗܘܐ، ܒܣܪܛܬܐ ܗܘܐ ܬܠܝܘ، ܥܡ ܐܝܩܪܬܝܕܗ ܘܢܥܝܡܝܕܗ. ܒܗܓܘܡܢܘ ܕܗܘܝ ناحية 13 ܩܛܝܠܘܝܐ، ܒܝܢܘܬܝܗܝ ܐܫܬܘ ܢܥܝܡܐ ܘܬܠܘܬ ܐܪܒܥ ܢܝܫܐ، ܝܥܢܝ ܬܠܘܬܘ ܓܒܪ̈ܐ ܒܝܢܘܬܝܗܝ ܗܘܘ، ܘܗܢܘ أبو إبراهيم الهاشمي ܠܐ ܩܕܝܪܝ ܡܣܟܝ ܠܗ ܟܡܝ ܒܛܠܐ ܪܘܚܗ. ܝܥܢܝ ܗܘ ܒܛܠܐ ܪܘܚܗ ܠܓܢ ܠܐ ܡܡܣܟ. طبعاً، direct كمان داعش ܐܫܓܠܝܬܐ ܗܘܝܘ ܝܘܡܐ ܕܚܡܫܘ ܪܫܡܘܐܝܬ ܡܘܕܥ ܠܗ، ܒܣ ܟܚܙܝܢܐ داعش ܡܘܕܥ ܠܗ ܝܘܡܐ ܕܚܫܒܘ، ܡܩܡ ܬܪܝ ܝܘܡܐ، 6 ܒܝܪܚܘ، إنه ܡܚܬܐ ܚܕ خليفة ܚܕܬܘ، ܒܬܪ ܡܐ ܩܛܝܠ أبو الحسن الهاشمي، لأنه ܫܒܩܘܢܘ أبو إبراهيم الهاشمي، ܡܚܬܐ ܘܡܪܗ ܐܫܡܗ أبو الحسن الهاشمي القرشي. ܗܘ أبو إبراهيم الهاشمي القرشي، ܗܢܘ أبو حسن الهاشمي القرشي. ܗܠ ܝܬܘܪܐ ܩܪܘܠܗ ܘܠܐ ܒܣ ܐܫܡܘ ܝܘ ܠܐ ܟܕܥܝܢܐ. ܒܣ ܟܡܪܢܘ ܫܘܠܢܘ، ܠܬܝܘ ܪܚܩܘ أبداً ܥܠ ܡܕܐ ܕܢܘܩܐ ܒܚܙܝܬܝܕܝ، ܥܠ ܡܕܐ ܕܗܘܝ ܒܚܒܫܝܘ ܒܚܣܟܐ، ܒܚܒܫܝܘ ܕصناعة ܒܓܘܝܪܢ، ܘܥܠ ܐܢܝܫܘ ܝܠܝ ܟܒܥܘ ܐܩܪܕܘܝܐ ܟܒܥܝ ܕܡܚܬܝܠܗ ܘܐܡܪܝܟܐ ܣܬܢܐ ܥܡܝܗ، إنه داعش ܠܬܐ ܝܡܘ، داعش ܗܫ ܟܦܝܫܘ، داعش ܗܫ ܟܚܬܘܝܘ ܘܗܫ ܩܘܝܬܘܝܘ ܕܩܕܪܘ ܕܣܝܡܘ. ܟܕ ܡܐܡܪܠܢ ܡܬܪ 2019 ܗܢܘ ܙܬܪ ܥܒܘܕܘ ܦܠܚܘܝܘ ܟܣܝܡܘܠܗ ܥܠ ܐܪܥܘ ܒܣܘܪܝܐ، ܗܘ ܗܓܘܡܢܘ ܕܗܘܝ ܥܠ ܚܒܫܝܘ ܕܚܣܟܐ، ܘܕܐܙܐ ܐܝܒܗ ܡܢܝܘܢܘ ܕ120 ܩܛܝܠܘܝܐ، ܗܢܝ ܡܩܪܕܘܝܐ ܡܐ قسد، ܘܩܪܝܒܘ ܕ380 ܡܐ داعش. ܟܕܥܝܢܐ ܐܚܒܫܝܢܘ ܟܬܒܘ ܐܝܒܗ 3500، ܘܡܪܗ إنه ܐܡܪܝܟܘܝܐ ܢܩܝܠܢ ܩܪܝܒܘ ܕ700 ܡܢܝܗ ܠܕܘܟܘܬܐ ܠܩܪܝܒܐ ܠܒܘܟܡܠ، ܡܐ ܒܘܟܡܠ ܕܘܟܘܬܐ ܠܬܢܐ ܝܕܝܥܐ ܐܝܟܘ ܐܙܢ ܐܝܒܝܗ، ܘܟܡܝ ܕܘܟܘܬܐ حتى ܠܒܝܕܘ ܕܣܘܪܝܐ، ܠصحراء ܕܣܘܪܝܐ. ܐܫܘܠܢܝ ܗܫ ܟܠܗ ܡܐ ܟܒܪܡܝ ܘܟܦܬܠܝ ܐܫܘܠܗ غلبة ܥܠܝܗ. ܐܡܐ ܕܢܘ ܣܬܢܐ ܒܣ ܓܪܫܠܗ ܡܬܦܥܠܘܢܘܬܘ غلبة ܪܒܬܘ ܡܐ عراق ܘܡܡܫܠܐ ܣܬܢܐ حتى ܡܩܪܕܘܝܐ ܥܝܢܕܬܐ ܕSDF، ܟܚܙܝܢܐ ܬܪܡܝܢܐ مستشار ܐܘ ܐܡܘܠܘܟܘ ܕܫܝܢܘ ܐܡܬܘܢܘܝܘ ܥܝܪܩܘܝܘ، مستشار الأمن القومي العراقي، ܕܟܬܘܝܘ ܐܫܡܗ قاسم الأعرجي، ܗܘ ܟܐܡܪ ܐܚܝܠܘܬܐ ܕقسد، SDF، ܐܩܐ ܐܚܝܠܘܬܐ ܕسوريا ديمقراطية، ܠܬܢܐ ܡܛܝܒܐ ܐܘ ܠܬܢܐ ܒܚܝܠܘ ܕܩܕܪܝ ܡܟܪܟܝ ܐܚܒܫܝܢܝ ܕܡܪܗܒܘܢܐ ܕداعش، ܘܕܝܠܢܘܐܝܬ ܗܢܘ ܕصناعة ܕܟܝܬ ܐܝܒܗ ܡܐ ܩܪܝܒܘ دواعش ܡܐ 50 ܗܘܠ 70 ܐܬܪ̈ܘܬܐ ܝܢܐ، ܗܢܝ ܟܫܟܝܚܐ ܘܢ ܐܬܪ̈ܘܬܐ ܗܢܝ ܟܠܓ ܡܝܕܝ ܐܣܝܪܬܐ، ܘحتى ܟܡܝ ܟܐܡܪ مخيم الهول ܕܟܝܬ ܐܝܒܗ ܐܝܩܪܝܘܬܐ ܕدواعش، ܐܢܝܫܐ ܘܢ ܢܥܝܡܐ ܣܬܢܐ، ܟܐܡܪ ܗܘ ܣܬܢܐ ܟܣܘܝܡ ܓܙܘܡܘ غلبة حتى ܥܠ ܘܬܪܘ ܕعراق. ܗܢܘ ܐܫܓܠܝܐ ܕܬܡܘܝܘ، ܟܡܪܢܘ ܗܬܐ ܣܬܢܐ ܡܨܪܬܘܝܘ ܒܚܒܘܫܝܘ، ܘܡܫܓܝܘܠܢ ܐܝ ܕܪܒܘ ܒعراق ܩܝܡܝ ܣܡܐ ܟܒܪܡܝ ܥܠ ܚܒܫܝܐ ܟܠܗ ܕܚܘܙܢ ܐܡܕܐ ܕܗܘܝ ܒصناعة، ܒܚܒܫܝܘ ܕصناعة ܕܓܘܝܪܢ، داعش ܠܝܬܘ ܥܝܢ ܕܡܕܐ ܟܠܐ ܟܘܐ ܒعراق. ܦܒܪܝܡܝ ܣܬܢܐ ܐܡܫܠܐ ܕܬܡܘ ܟܪܟܝ. ܟܚܙܝܢܐ ܟܬܝܘ ܗܢܘ ܪܝܫܘ ܕܟܡܝܠܗ وحدة القوات الخاصة ܕܣܡܠܗ ܐܗܓܘܡܢܘ ܥܠ ܚܒܫܝܘ ܕصناعة، ܟܬܝܘ ܐܫܡܗ ܗܘܠ ܩܪܬܐܝ، ܘܗܢܘ ܡܐ ܐܫܡܗ ܣܬܢܐ ܟܡܚܘܐ ܬܘܪܟܝܘ، ܠܬܝܘ ܐܫܡܘ ܟܡܝܢܐ ܚܕ ܥܪܒܝܘ، ܩܘܪܕܘܝܘ ܡܐ ܒܠܕܢܝ ܕعرب، لأنه ܐܫܡܢܘ ܠܝܬ ܢܩܘܨܘܝܘ ܟܕ ܡܐ ܟܕܥܢܘ ܐܢܘ. ܘܟܐܡܪ ܣܬܢܐ إنه ܗܢܐ، إنه قسد SDF ܟܕܥܘܐ ܐܗܓܘܡܢܘ ܐܘ ܟܕܥܘܐ ܐܢܝܐ داعش ܒܗܓܘܡܢܘ ܕܓܕ ܣܝܡܘܠܗ. ܗܪܟܐ ܐܫܘܠܘܝܘ ܟܕܥܘܐ ܐܝ ܕܪܒܘ، ܝܥܢܝ ܐܕܝܥܘ ܘܗܘܝ ܐܗܓܘܡܢܘ ܘܗܩܐ ܢܚܬ ܩܛܝܠܘܝܐ ܘܗܩܐ ܡܕܘܡܠܗ، ܓܪܫܠܗ ܙܬܪ ܡܐ 10، 15 ܝܘܡܐ ܗܘܠ ܡܐ ܕܢܕܦ ܒܚܕܘܢܩܐ ܝܥܢܝ. ܦܡܢ ܡܕܥܘ ܟܕܥܝܘ ܠܗܢܐ ܣܡܐ ܐܠܘ ܟܘܕܥ، ܗܫ ܥܠ ܐܫܓܠܝܬܐ ܓܕ ܡܫܓܠܝܢܐ ܐܚܢܐ. ܘܟܐܡܪ إنه ܗܫ متوقعينܐ ܕܗܘܐ ܗܓܘܡܐ ܐܚܪܢܐ، ܘܗܬܐ ܣܬܢܐ ܢܩܚܪܝܬܘܝܘ ܚܓܝܘ ܠܓܢ ܡܓܪܓܫܝ ܡܐ ܡܥܪܒܘ ܣܢܘܕܘ، ܘܡܪܠܗ ܐܫܓܠܝܬܐ ܠAssociated Press، ܡܪܠܗ ܡܡܠܢܘ، ܘܟܐܡܪ ܣܬܢܐ ܐܚܢܐ ܐܡܕܐ ܕܟܝܬ ܓܒܝܢܐ ܠܓ ܡܟܦܐ ܠܓܢ ܣܝܡܝܢܐ ܐܩܪܘܒܢܘ، ܓܠܘܙܡ ܕܬܐܠܢ ܥܘܕܪܘܢܘ غلبة غلبة. طبعاً يونيسيف ܣܡܠܗ ܟܪܟܝܘ ܠܚܒܫܝܢܘ ܒܬܪ ܡܐ ܥܒܕܘ ܗܕܝ ܟܠ ܡܕܐ ܠܘܠܕܝܕܐ، ܘܡܪܠܗ ܣܬܢܐ إنه ܟܝܬ ܐܝܒܗ ܢܥܝܡܐ غلبة، ܐܢ ܢܥܝܡܐ ܕܠܠܬܚ ܡܐ 18 ܫܢ̈ܐ، ܘܗܢܝ ܓܠܘܙܡ ܟܠܗ ܡܦܪܘܫܝ ܘܡܢܛܘܪܝ حسب ܕܦܣܩܘܢܐ ܬܒܝܠܘܝܐ ܕيونيسيف ܘܣܬܐ. ܡܪܟܐ ܟܚܙܝܢܐ ܐܫܘܠܢܘ ܟܡܪܢܘ ܗܫ ܟܡܕܘܡ غلبة داعش، ܗܫ ܟܠܗ ܡܪܡܫܘܝܘ داعش ܟܡܚܘܐ ܐܩܪܕܘܝܐ ܘܐܡܪܝܟܘܝܐ ܕܥܡܝܗ، ܗܢܘ ܝܘ ܥܒܕܘ ܐܙܝܢܘ ܕܦܐܫ ܓܒܝܗ ܒܣ ܕܡܪܡܫܝܠܗ ܒܙܒܢܢܝ ܐܚܪܘܝܘ ܠܓܢ ܡܕܘܡܝ ܒܫܟܚܘܬܬܐ ܥܠ ܐܪܥܘ، ܐܢ ܟܬܝܘ ܐܡܪܝܟܐ، ܐܢ ܟܬܝܘ ܐܚܝ ܐܩܪܕܘܝܐ ܣܬܢܐ. ܘܟܚܙܝܢܐ ܣܬܢܐ ܬܡܘ ܐܫܠܛܘܢܘܬܘ ܕܣܘܪܝܐ ܡܘܦܩܠܗ ܘܕܝܠܢܘܐܝܬ ܘܙܝܪܘܬܘ ܕبترول، وزارة النفط. ܫܡܥܘܢ، ܡܝܩܡ ܙܘܟ ܠبترول، ܕܟܪܠܗ ܠܒܐܝܕܢ ܡܕܐ، ܡܘ ܡܕܐ ܕܟܐ ܡܫܓܘܠܝܢ ܐܢܘ ܒܠܟܐ ܗܬܐ ܕܟܡܝ ܟܘܪܡܫܘ داعش ܘܕܝܣܐ ܕܘܝܘ ܚܕ ܚܓܐ ܝܥܢܝ ܕܠܓܢ ܕܦܝܫܝ ܐܡܪܝܟܐ ܣܬܐ ܘܐܚܘܪܘܢ ܕܐܡܪܝܟܐ، ܕܟܪܠܗ ܡܕܐ ܡܘ ܡܕܢܘ؟ ܠܘ، ܕܟܪܠܗ إنه ܐܫܘܠܘ داعش ܗܫ ܟܡܕܘܡ ܘܠܬܐ ܝܡ ܥܡ إنه ܢܩܕ ܡܫܓܠܗ ܥܠ ܐܡܣܘܟܘ ܕܐܒܘ ܐܒܪܗܝܡ ܐܠܗܫܡܝ ܐܠܩܘܪܫܝ، ܥܠ ܩܛܠܝܕܗ، ܠܐ ܡܪܠܗ ܒܕܩܝܩܝܕܐ ܐܛܝܒܘ، ܒܣ ܡܪܠܗ ܣܡܠܢ ܥܒܘܕܘ ܪܒܘ ܓܠܒܐ، ܘܒܬܪ ܡܠܘܢ̈ܐ ܐܚܪ̈ܢܐ ܡܫܓܠܢ ܐܥܠܗ. ܒܣ ܓܡܚܘܐ ܛܡܘ إنه ܗܘ ܣܡܠܗ focus ܓܠܒܐ ܥܠ إنه ܐܢ ܛܘܪܘ ܕܚܝܠܘ̈ܬܐ ܐܡܪܝܟܝ̈ܐ، ܘܠܘ ܒܣ ܐܢ ܛܘܪ̈ܬܐ ܗܢܐ، ܐܢ ܛܘܪ̈ܬܐ ܡܐ داعش ܘܒܕܟܘܬܐ ܕܟܬܢ̈ܐ، ܘإنه ܟܝܬ ܐܠܨܘܝܘܬܘ ܠܫܟܝܚܘܬܘ ܕداعش ܛܡܘ ܝܥܢܝ. ܐܡܝܕܐ ܕܟܠܢ ܓܩܪܠܗ ܐܡ ܥܩܒܘܢܐ ܓܠܒܐ ܓܠܒܐ ܠܡܡܠܘ ܕداعش ܘܐܘܪܚܘ ܕܡܫܓܠܗ ܐܝܒܗ ܥܠ ܩܛܠܘ ܕܐܒܪܗܝܡ ܐܠܗܫܡܝ، ܠܐ ܬܝܘ ܚܕܘ ܐܘܪܚܘ ܕܡܫܓܠܢ ܐܝܒܗ ܠܘ ܥܠ ܐܒܘ ܒܟܪ ܐܠܒܓܕܕܝ ܘܠܘ ܥܠ ܐܘܣܡܐ ܒܢ ܠܕܢ ܡܝܩܡ، ܠܐ ܬܘ ܒܗ ܫܘܒܗܪܐ ܘܟܐ ܙܝܘܕܘ ܘܡܕܝܐ ܟܐ focus ܐܥܠܗ ܓܠܒܐ ܠܐ ܬܘܐ. ܐܢܘ ܫܟ ܓܚܙܠܗ إنه ܒܠܟܝ ܡܨܝܪܘ ܝܘ ܒܦܘܠܝܛܝܩܐ ܒܐܘܪܚܘ ܕܒܐܝܕܢ ܝܘ ܒܥܒܘܕܘ. ܘܟܝܬ ܢܘ ܫܟ ܡܨܪܝ ܠܗ ܣܬܢܐ إنه داعش ܠܐ ܦܐܫܘ ܒܚܝܠܘܟܐ ܪܒܘ ܡܘܚܐ ܣܬܢܐ focus ܐܥܠܗ ܠܐ ܬܝܘ ܓܠܒܐ. ܒܣ ܐܡܝܕܐ ܕܟܢ ܡܚܣܐ ܐܝܒܗ ܘܡܡܠܘ ܕܒܐܝܕܢ ܥܠ إنه ܐܡܪܝܟܐ ܓܠܘܙܡ ܦܝܫܘ ܠܗ ܓܪ ܢܛܪܘ ܐܕܟܘܬܐ ܘܗܢܝܘܢܝܕܐ ܡܨܠܚܝܕܐ ܕܟܝܬܘ ܒܐܬܪ̈ܘܬܢܐ ܟܡܩܒܝܠ داعش ܘܣܬܪ، ܓܡܨܪܝ ܠܗ ܒܢܦܘܩܘ ܕܗܘܝ ܢܦܘܩܢܘ ܕܓܠܒܐ ܢܘ ܫܟ ܩܪܠܗ ܚܣܪܘܢܘ ܝܘ ܠܐܡܪܝܟܐ ܒܐܘܪܚܘ ܕܢܦܝܩܘ ܐܝܒܗ ܡܐ ܐܦܓܢܣܬܢ. حتى ܡܛܢ ܠܕܪܓܘ ܕܟܡܝ إنه ܐܡܡܠܢܘ ܕܟܠܗ ܟܘܐ ܒܐܘܟܪܢܝܐ ܡܩܒܝܠ ܕܪܘܣܝܐ، ܘܟܠܗ ܓܡܫܕܪܝ ܚܝܠܘ̈ܬܐ ܐܕܝܘܡ ܟܝܬܘ ܡܡܠܘ إنه ܡܛܝ ܡܘ ܥܣܟܪ ܐܡܪܝܟܝܐ ܠܪܘܡܢܝܐ. ܡܛܝ ܣܬܢܐ ܛܡܘ، غير ܡܐ ܛܢܬ ܕܙܝܢܘ ܝܩܘܪܘ ܕܡܫܕܪ ܠܐܘܟܪܢܝܐ. ܟܡܝ ܗܢܘ ܟܠܗ ܠܓܢ ܡܟܣܐ ܥܠ ܐܗ ܬܗܙܝܡܢܘ ܐܘ ܐܘܪܚܘ ܕܢܦܩ ܐܝܒܗ ܡܐ ܐܦܓܢܣܬܢ ܝܘ، ܘحتى ܟܡܝ إنه ܒܚܪܝܬܘ ܠܓܕܘ ܬܡܐ ܠܗ ܡܢܗ، ܠܓܢ ܕܘܟܐ ܟܘ ܒܥܕ ܡܚܘܐ ܒܐܝܕܢ إنه ܗܘ ܩܡܘܪܘ ܝܘ ܒܕܘܟܬܘ ܡܕܐ، ܐܘ ܡܚܘܐ ܩܡܘܪܘ ܒܕܘܟܬܘ ܙܘܚܘܬܘ ܒܕܘܟܬܘ ܡܕܐ، ܦܠܐ ܬܘܐ ܠܗ غير ܡܐ داعش ܘܠܐ ܬܘܐ ܠܗ غير ܡܡܠܘ ܥܠ ܪܘܣܝܐ، ܠܓܢ ܕܡܚܘܐ ܪܘܚܗ إنه ܗܘ ܩܘܝܘ ܝܘ ܘܡܟܣܐ ܥܠ ܚܣܪܘܢܝܕܐ. ܐܘܟܝ، ܠܘ ܢܦܛܘ ܕܘ ܐܬܝܢܐ ܡܫܓܠܘ ܓܠܒܐ ܢܩܬ ܕܪܒܘ ܐܟܘܪܕܘܝܐ ܟܘ ܓܢܒܝ ܘ ܢܦܛܘ ܕܝ ܕܦܢܝܘܬܐ ܕܟܘ ܡܫܠܛܐ ܥܠܝܗ. ܘܥܕܘ ܡܢ ܡܠܘܟܝ ܫܘܠܛܢܘܬܘ ܕܣܘܪܝܐ. ܐܢܐ ܩܬ ܣܘܪܝܐ ܥܕܘ ܘܙܝܪܘܬܘ ܕܦܬܪܘܠ، ܘܙܝܪܘܬܘ ܕܢܦܛܘ ܕܣܘܪܝܐ، ܘܙܝܪܘ ܗܘ ܡܫܓܠܗ ܡܪܗ إنه ܐܗ ܚܣܪܘܢܐ ܕܦܬܪܘܠ ܒܣܘܪܝܐ، ܕܬܘܦܝܩܘ ܕܦܬܪܘܠ ܒܣܘܪܝܐ ܒ10 ܫܢܢ̈ܐ ܕܡܫܪܐ ܠܗ ܐܝܒܗ ܐܓܕ ܫܢܝ ܘܩܪܘܒܢܘ ܒܣܘܪܝܐ، ܟܘ ܡܪ ܡܛܝ ܠܙܬܪ ܡܐ 100 ܡܠܝܪ̈ܐ ܕܘܠܪ. ܒܣ ܗܢܘ ܦܬܪܘܠ ܝܘ ܝܥܢܝ، ܘܟܘ ܡܪ ܫܬܘ ܕܦܐܬ ܒܣ، ܕ2021، ܟܘ ܡܪ ܙܬܪ ܡܐ 31 ܡܠܝܘܢ̈ܐ ܘܦܠܓܐ ܒܪܡܝܠ ܕܦܬܪܘܠ ܢܦܩ ܡܛܡܘ، ܡܒܝܪܐ ܝܥܢܝ ܕܟܬܢ̈ܐ ܛܡܘ، ܟܘ ܡܪ 16,000 ܡܢܝܗܝ ܒܣ ܡܛܢ ܠܕܟܘܬܐ ܕܟܬܢ̈ܐ ܐܫܘܠܛܢܘܬܘ، ܠܡܨܦܝ ܕܟܬܘ ܓܡܨܦܢܗ ܓܡܫܦܢܗ ܐܫܘܠܛܢܘܬܘ ܒܢܝܣ ܘܒܚܘܡܨ، ܘ70,000 ܒܪܡܝܠܐ ܗܢܝ ܕܟܠ ܝܘܡܘ ܝܥܢܝ. ܝܥܢܝ ܟܠ ܝܘܡܘ ܓܢܘܦܩ ܡܕܐ 86,000، 16,000 ܓܡܘܛܢ، 70,000 ܓܡܓܢܘܒܝ ܡܐ ܐܡܪܝܟܝܐ ܘܟܡܝ ܡܪܗ ܒܚܒܪܘ، ܘܡܪܬܙܩܐ ܕܬܐ ܐܟܐ ܒܥܠ ܕܟܬܢ̈ܐ ܟܒܘܫ̈ܐ، ܟܬܢ̈ܐ محتلين، ܠܒܝܪܢܝ ܕܦܬܪܘܠ ܛܡܘ. ܝܥܢܝ ܗܬܐ ܣܬܢܐ ܩܚܪܝܬܘ ܬܚܘܝܬܘ ܝܘ ܠܡܝܕܢܘ. ܘܡܕܐ ܚܪܘܝܐ ܕܫܡܥܢܘ ܠܗ ܣܬܢܐ ܩܪܐ ܠܝ ܐܬܡܠ، إنه ܟܝܬ ܡܡܠܘ ܓܠܒܐ ܓܠܒܐ، إنه ܦܠܩܘ ܡܢܝܘܢܘ ܡܐ ܦܬܪܘܠܢܘ، ܕܟܠܗ ܡܗܙܡܝ ܠܗ ܐܩܘܪܕܘܝܐ، ܓܥܘܒܪ ܠܬܘܪܟܝܐ ܘܡܐ ܬܘܪܟܝܐ ܟܙܝܘ ܠجبهة النصرة، ܒܐܘܝܘܬܘ ܒܝܢܘܬܝܗܝ ܝܥܢܝ. ܗܬܐ ܣܬܢܐ ܐܝܟܢܝܘܬܘ كمان ܓܡܚܘܐ إنه ܐܩܘܪܕܘܝܐ ܠܝܟܘ ܐܙܘܠܢ، ܗܢ ܓܡܚܘܐ ܪܘܚܝܗܝ إنه ضد ܡܪܗܒܘܢܐ، ܒܣ ܗܢ ܣܬܢܐ ܓܥܘܕܝ ܥܡܝܗܝ. طبعا ܐܛܝܒܢܝ ܗܬܘ ܐܬܢ ܘܫܓܠܝܬܐ ܢܦܝܩܘ ܡܐ ܬܘܪܟܝܐ، ܘܬܘܪܟܝܐ ܢܩܐ ܕܡܘ ܟܠܗ ܓܥܒܪܝ ܥܠ ܢܪܥܘܬܝܗܝ ܕܢܘ ܟܙܢ ܠܛܡܘ، لأنه ܗܝ ܣܬܢܐ ܬܘܪܟܝܐ ܟܕܥܡܘ جبهة النصرة، ܒܣ ܠܐ ܟܕܥܡܘ ܐܩܘܪܕܘܝܐ، ܦܐܝ ܕܪܒܘ ܟܠܗ ܟܘܝ ܐܘܝܘܬܬܐ ܠܐ ܟܕܥܝܢܐ. ܒܣ ܐܡܝܕܐ ܕܟܬܝܘ ܩܪܝܚܘ ܣܬܢܐ، ܘܡܫܓܠܘ ܠܢ ܒܬܚܪܣܬܘ ܕܦܐܬ إنه ܒܝܘܡܢ̈ܐ ܐܚܪ̈ܘܝܐ ܠܝܬ ܡܚܝܢܘ ܬܘܪܟܝܐ، ܒܣ ܟܡܚܘܐ ܐܕܫܒܬܘ ܗܘܝ ܡܚܝܘ، ܗܘܝ ܡܚܝܘ ܒܬܠ ܒܝܕܪ، ܗܘܝ ܡܚܝܘ ܒܥܝܢ ܕܝܘܪ، ܓܒ ܡܠܟܝܐ، ܘܗܘܝ ܡܚܝܘ ܒܐܒܘ ܪܣܝܢ، ܒܦܠܓܕܐ ܕܪܒܘ ܒܝܢ ܪܫ ܥܝܢܘ ܘܬܠ ܬܡܪ، ܘܢܚܬ ܣܬܢܐ ܡܕܝܢܘܝܐ ܓܠܒܐ، ܘܥܠ ܫܓܠܝܐ ܕܐܬܪܟ، إنه ܩܪܝܒܘ ܗܘܠ 15 ܡܐ ܡܩܪܕܘܝܐ ܟܡܝ ܐܡ ܡܪܗܒܘܢ̈ܐ ܗܢܐ ܕܟܡܝ، ܐܡ ܡܪܗܒܘܢ̈ܐ ܕPKK ܘܕܟܬܢ̈ܐ ܥܡܝ̈ܐ، ܚܝܠܘ̈ܬܐ ܕܘܟܬܘܢܘܝ̈ܐ، حماية ذاتية، ܟܡܝ ܗܢܝ ܢܦܝܠܝ ܒܗܓܘܡܢ̈ܐ ܕܟܢ ܟܣܝܡܝ. ܒܣ ܥܡܐ ܘܚܟܝܡܬܘ ܟܝ ܫܓܠܝܐ ܐܢܘ ܡܢܝܘܢܘ ܪܒܘ ܡܡܕܝܢܘܝܐ ܣܬܢܐ ܢܦܠ ܒܡܚܝܢܐ. ܐܘܟܝ، ܗܢܘ ܡܐ ܕܟܬܒܐ ܠܢ ܣܘܪܝܝܐ ܒܘ ܥܘܪܩ ܐܝܬܠܢ ܥܠܝܪܝ، ܡܓܒܢ ܪܝܫܘܢܘ ܚܕܬܘ ܕܝ ܩܘܛܢܘܬܘ، ܡܢ ܗܘܐ ܡܝܢܐ؟ ܟܬܒܐ ܡܩܪܪܘ ܐܢܘ ܐܬܡܠ ܕܡܝܢܩܐ ܪܝܫܘ ܚܕܬܘ ܠܩܘܛܢܘܬܘ ܕܥܝܪܩ، ܝܕܝܥܘ ܝܘ ܐܢܘ ܐܘ ܠܬܝܘ ܩܘܢܘܢܘ ܒܣ ܗܘܟܐ ܡܗܠܟܘ ܝܘ، ܫܠܡܘܬܘ ܝܘ ܐܢܘ ܕܘܐ ܩܘܪܕܘܝܘ ܪܝܫܘ ܕܩܘܛܢܘܬܘ ܛܡܘ، ܘܩܕ ܕܘܐ ܪܝܫܘ ܕܦܪܠܡܢܬܘ ܛܝܘ ܣܘܢܝ، ܘܪܝܫܘܢܘ ܕܫܘܠܛܘܢܘܬܘ ܕܘܐ ܛܝܘ ܫܝܥܝ. ܗܘܟܐ ܝܘ ܩܘܢܘܢܘ، ܘܟܠ ܚܕ ܟܬܠܗ ܬܪܝ ܬܚܠܘܦ̈ܐ. ܟܠ ܟܘܪܣܝܘ ܡܢܝ ܟܬܠܗ ܬܪܝ ܬܚܠܘܦ̈ܐ، ܚܕ ܡܢܝܗܝ ܩܕ ܕܘܐ ܐܬܪܢܝ ܩܕ ܕܘܢ ܡܬܪܝ ܥܡ̈ܐ ܚܪ̈ܢܐ ܐܘ ܡܬܪܝ طوائف ܚܪ̈ܢܐ ܕܠܬܢܐ ܕܪܝܫܘ ܕܫܘܠܛܘܢܘܬܘ ܘܠܐ ܕܦܪܠܡܢܬܘ ܘܠܐ ܕܩܘܛܢܘܬܘ. ܐܬܡܠ ܟܬܒܐ ܡܩܪܪܘ ܕܘܐ ܐܟܢܫܝܢܘ، ܟܝܬܘ 25 ܡܬܣܪܚܐ ܠܓܢ ܕܟܘܪܣܝܐ، ܠܓܢ ܕܘܟܬܬ̈ܐ، ܒܣ ܙܬܪ ܬܪܝ ܩܘܝ̈ܐ ܒܝܢܘܬܝܗܝ، ܗܢܐ ܒܪܗܡ ܨܠܚ، ܕܟܬܝܘ ܪܝܫܘ ܕܩܘܛܢܘܬܘ ܕܥܕܘ، ܘܕܟܬܝܘ ܚܠܝܨ ܙܒܢܝܕܐ، ܐܢܘ ܕܡܝܬܘܪܟ ܠܗ ܙܒܢܘ ܚܪܢܘ، ܘܕܬܪܝ ܘܗܢܘ طبعا ܡܓܒܘ ܕܛܠܒܢܝ ܝܘ، ܕܚܘܝܘ ܕܛܠܒܢܝ ܝܘ، ܘܕܬܪܝ ܕܟܬܝܘ كمان ܡܬܣܪܚܘ ܩܘܝܘ ܗܘ ܡܓܒܘ ܕܒܪܙܢܝ ܝܘ، ܘܗܘ ܗܘܫܝܪ ܙܝܒܪܝ. ܗܘܫܝܪ ܙܝܒܪܝ ܗܘܝ ܗܘܐ ܘܙܝܪܘ ܕܒܪܘܝܘܬܘ ܒܬܪ ܡܐ ܨܕܡ ܚܣܝܢ، ܘܒܬܪ ܗܘܝ ܗܘܐ ܒܬܪ 2016 ܟܬܘܐ ܘܙܝܪܘ ܕܡܘܡܘܢܘ، ܘܢܩܕ ܟܬܘܐ ܘܙܝܪܘ ܕܡܘܡܘܢܘ، وزير المالية ܛܡܘ، ܟܕܥܝܢܐ ܡܬܘܦܩ ܡܕܘܟܬܐ ܥܠ ܟܬܘܐ ܐܥܠܗ ܟܫܠܘ شبهة ܕܓܢܘܒܘ ܕفساد ܟܡܝܠܗ، corruption ܟܬܘܐ ܐܥܠܗ، ܡܘܟܐ ܡܬܘܦܩ ܡܟܘܪܣܝܢܘ ܕܝܕܗ. ܘܠܓܢ ܥܠ ܕܟܬܝܘ ܥܘܕ ܗܘ ܡܪܫܚܘ ܝܘ ܡܓܒܘ ܕܒܪܙܢܝ، ܓܚܙܝܢܐ غلبة ܡܦܘܠܬܝ ܩܘܪܐ، ܡܥܠܝܠܢ ܠܒܝܬ ܕܝܢܘ ܥܠܘܝܘ ܟܡܝ المحكمة الاتحادية، ܐܢܘ ܗܢܘ ܠܩܬܠܗ ܕܘܐ لأنه ܢܦܩ ܒتهمة فساد، ܐܝ ܕܪܒܘ ܩܕ ܕܘܐ ܥܘܕ ܪܝܫܘ ܩܘܛܢܘܬܘ ܡܝܕܢܘ ܠܓܡܩܒܠ. ܘܡܬܩܒܠ ܐܫܓܠܝܬ̈ܐ ܕܬܗ، ܘܠܓܢ ܕܘܟܐ ܣܬܢܐ، ܓܚܙܝܢܐ ܡܩܬܕܐ ܐܠܨܕܪ ܕܟܬܠܗ ܐ group ܪܒܘ، ܬܪܡܝܢܐ ܓܫܡܘ ܪܒܘ، ܟܬܠܗ ܪܒܬܘ ܒܦܪܠܡܢܬܘ، ܘܕܟܬܝܘ ܗܘ ܢܛܝܪܘ ܡܢܗ ܗܘ ܕܡܥܕܪ ܒܬܢܩܝܘ، ܘܥܡ ܐܢܘ ܟܬܠܗ ܐܣܘܪ̈ܐ ܛܘܒ̈ܐ ܥܡ ܓܒܘ ܕܒܪܙܢܝ، ܒܣ ܡܪܠܗ ܡܩܪܒ ܠܗ ܟܬܘܒ ܠܗ ܥܠ ܬܘܝܬܪ ܐܢܘ ܐܚܢܐ ܠܓܢ ܕܥܒܪܝܢܐ ܠܓܘ ܒܘܝܢܝ، ܘܠܓܕ ܒܝܢܐ ܐܩܘܠܝܕܢ ܠܙܝܒܪܝ. ܡܘܟܐ ܐܟܢܫܝܘ ܕܗܘܝ ܐܬܡܠ ܕܦܪܠܡܢܬܘ ܡܐ ܐܨܠ 329 ܗܕܘܡܐ ܓܠܘܙܡ ܕܘܢ ܛܡܘ، ܟܬܘܐ ܒܣ 58 ܟܬܘܐ ܢܫܟܝܚܐ، ܐܚܪ̈ܢܐ ܟܠܗ ܠܥܒܝܪܝ ܘܠܘܐ ܐܩܘܠܬܐ. ܐܢܩܝܘ ܫܘܘܠܢܝ ܕܓܘܒܘܝܐ ܕܪܝܫܘ ܕܩܘܛܢܘܬܘ، كمان ܡܚܠܠ ܠܗ ܪܒܨܘ ܚܪܢܘ ܗܘܠ ܟܢܫܝܘ ܚܪܢܘ، ܠܩܪܝܠܝ، ܠܚܙܝܠܝ ܐܝܡܢ ܬܚܡ ܗܘܠ ܡܐ ܕܝܬܒܝ ܟܠܗ ܘܕܡܩܪܪܝ ܐܝܡܐ ܓܕ ܣܡܝܠܗ، معناتها ܩܛܪܘ ܒܥܝܪܩ كمان ܟܠܗ ܓܡܕܘܡ ܘܠܩܕܝܪܝ ܕܫܪܠܗ ܗܘܠ ܠܥܕ. ܗܢܘ ܗܘܫܝܪ ܙܝܒܪܝ ܟܡܢ ܗܘ ܚܘܠܘ ܕܡܣܥܘܕ ܒܪܙܢܝ. ܚܘܠܘ ܕܡܣܥܘܕ ܒܪܙܢܝ ܕܛܪܝܣܐ. ܐܘܟܝ، ܡܬܡܘ ܕܘܬܝܢܐ ܠܦܪܝܣ، ܘܚܒܪܝܕܢ ܐܢܛܘܢܝ ܝܠܦ، ܓܕܘ ܒܝܠܢ ܡܛܝܒܘܢܘܬܘ ܗܪܟܐ ܒܘ ܠܫܘܢܘ ܬܘܪܟܘܝܘ، ܥܠ ܓܪܘܒܐ ܕܡܫܝܚܘܝܐ ܡܡܬܠܘܢ̈ܐ ܕܡܫܝܚܘܝܐ ܕܝܬܝܒܝ ܥܡ ܡܟܪܘܢ، ܒܟܢܘܫܝܘ ܠܫܢ ܕܡܥܕܪܐ ܡܫܝܚܘܝܐ ܡܐ ܒܝܢܘܬܝܗܝ ܕܘܡܐ ܕܡܚܘܡܨܘܝܘ. ܫܡܥܝܢܐ ܗܪܟܐ ܘܐܢܛܘܢܝ ܡܢ ܟܘܡܪ ܒܬܪ ܟܝܒܢ ܫܡܐ ܕܡܝܢܐ ܒܚܕ ܠܟܦܘܢ ܬܘܪܟܘܝܐ ܡܢ ܡܠܐ. ܡܐ ܩܡ ܕܙܢܐ ܠܬܡܐ ܒܣ ܟܝܬܘ comment ܒܘ ܦܝܣܒܘܟ، ܥܙܝܙ ܢܡܪܘܕ ܣܝܡܘܢܣܘܢ ܟܘܣܝܡ ܠܟ ܫܘܦܥܝܢܐ ܠܬܡܘ ܥܠܘ ܗܢܘ ܟܘܣܝܡ comment ܥܠܘ ܥܠ ܐܡܪܝܟܐ ܡܒܚܪ ܕܘ ܦܬܪܘܠ ܕܣܘܪܝܝܐ ܕܓܢܘܘ ܠܗ ܦܠܢ. ܫܪܘܠܘ ܝܘ ܠܬܝܘ ܐܡܪܝܟܐ ܒܘܚܪ ܕܘ ܦܬܪܘܠ ܕܣܘܪܝܐ، ܒܣ ܐܘ ܕܪܕܝܕܐ ܛܘܪܘ ܐܘ ܚܝܠܘ ܕܝ ܕܘܠܬ ܣܘܪܝܐ، ܘܛܪܝܘ ܢܚܬܘ ܥܠ ܒܪܟܘܬܐ ܕܐܘܒܘ ܫܩܠܘ ܥܡ ܟܘܪܡܢܓ، ܥܡ YPG، ܥܡܢܝ ܝܘ. ܝܥܢܝ ܟܘ ܡܣܬܥܡܠܘ ܠܗ ܚܕ سلاح مقابل ܕܝ ܕܘܠܬ ܣܘܪܝܐ. ܠܘ ܡܝܕܐ ܕܟܘ ܠܘܙܡ ܠܗ ܐܘ ܦܬܪܘܠܢܘ، ܒܣ ܠܓܢ ܣܘܪܝܐ ܗܢܘ ܡܕܐ ܪܒܘ ܝܘ، ܒܠܟܐ ܠܐܡܪܝܟܐ ܠܬܠܗ غلبة ܕܘܪܘ، ܒܣ ܠܓܢ ܣܘܪܝܐ ܟܬܠܗ ܗܢܘ ܕܘܪܘ. ܒܣ ܟܒܪܢܘ ܠܘ ܒܣ ܗܘ ܚܣܢܐ، ܝܥܢܝ ܐܚܝܠܘܬܐ ܕܟܬܐ ܛܡܘ، ܟܬܐ مصروف. ܐܢܘܫܐ ܕܟܥܘܕܝ ܥܡ ܐܡܪܝܟܣܬܢܐ ܟܬܐ مصروف. ܡܨܪܘܦܢܘ ܠܐ ܟܕܦܥܘ ܠܗ ܡܟܣܐ ܘܡܙܘܙܐ ܕܐܡܪܝܟܐ، ܟܕܦܥܘ ܠܗ دائمًا ܡܥ ܥܡܐ ܕܟܥܒܪܘ ܥܠܝܗ ܘܕܡܣܝܡܘܢ ܠܗ. ܠܝܬ ܡܕܐ ܟܒܩܪ ܕܘܝܐ ܕܟܣܢܕܝ ܠܗ ܐܢܘ ܕܡܝܕܘܢ ܠܗ، ܦܐ ܟܡܝܕܘܢ ܠܗ، ܟܡܝܕܝ ܠܢ ܒܐܘܪܚܘ ܠܘ ܩܢܘܢܘ ܝܘ ܡܢ ܫܠܛܢܘܬܐ ܕܣܘܪܝܐ ܘنقاط ܡܥ ܥܝܪܩܣܬܢܐ ܟܣܝܡܝ ܠܗ ܡܕܐ. ܐܘܟܝ. ܫܡܥܝܢܐ ܦܪܝܣ. ܘܐܢܛܘܢܝ ܒܘܬܪܟܝ ܡܩܕܡ ܐܘ ܬܫܪܘܪܝܕܐ ܐܘ rapport ܟܘܒܐ ܡܬܡܘ. ܫܡܥܝܢܐ ܠܗ ܒܬܪ ܟܝܒܢ ܕܘܥܪܝܢܐ ܡܫܓܘܠܢܐ. Değerli Asirya TV izleyicileri, merhaba. Öncelikle uzun yıllardır ekibinin bir parçası olmaktan gurur ve onur duyduğum Asuri halkının ilk ve tek özgür ve bağımsız televizyon kanalı Asirya TV'nin 10. yıl dönümünü en içten dileklerimle kutluyor ve Avrupa'nın dört bir yanında izleyicilerimizi en doğru şekilde bilgilendirmek ve kültürel miraslarını korumaya yardımcı olmak için canı gönülden çalışan tüm yerel ekiplerin başarılarının devam etmesini temenni ediyorum. İyi ki doğdun ve iyi ki varsın Asirya TV. Sevgili Dikran, bugün sizlerle Fransa'da yaşayan halkımızla ilgili iki önemli gündem maddesini paylaşmak istiyorum. Sözünü etmek istediğim ilk olay geçtiğimiz hafta Salı günü gerçekleşti. Fransa Cumhurbaşkanı Emmanuel Macron, Elize Sarayı'nda 150 davetlinin katılımı ile Fransa'nın Doğu Hristiyanları yararına hayata geçirdiği eylemler adlı bir buluşma gerçekleştirdi. Söz konusu konferansın amacı özellikle 2014 yılından itibaren Fransa'nın Orta Doğu Hristiyanlarını koruma altına almak ve haklarını güvence altına almak için attığı adımlar ve uluslararası arenada yaptığı çalışmalarla ilgiliydi. Birçok bakan, milletvekili, senatör ve siyasetçinin katıldığı bu toplantıda sivil toplum kuruluşları ile Doğu kiliselerinin ruhani liderleri hazır bulundu. Doğu Hristiyanları dendiğinde Fransa'da Asuri Keldanilerden ve Kıptilerden ziyade kamuoyunun aklına Lübnanlı Maruniler ve Ermeniler geliyor. Keldani Kilisesi adına Huri Sabri Anar, Peder Narsay Soley ve Peder Mümtaz Kaşan'ın hazır bulunduğu bu önemli görüşmeye Süryani Ortodoks Kilisesi'ni temsilen Peder Yakup Aydın ve Süryani Katolik Kilisesi adına Huri Eliya Warde'nin yanı sıra Fransa Asuri Keldani Koordinasyon Konseyi'nin eş başkanları George Yaramış ve İlhan Yabaş, Koordinasyon Konseyi'nin Siyasi ve Kurumsal İlişkiler Müdürü Daniel Auguste, Fransa Asuri Keldani Derneği Başkanı İsa Yaramış ve Fransa Asuri Keldani Birliği Başkanı Nemrut Yalap da katıldı. Ermeni ve Maruni kiliselerinden birçok resmi temsilcinin de katıldığı toplantıda geçtiğimiz yıl Irak'a sürpriz bir ziyaret gerçekleştiren Emmanuel Macron, Doğu Hristiyanlarına verilen desteğin Fransa'nın tarihi bir misyonu olduğunu hatırlattıktan sonra bunun çalkantılı bir bölge olan Yakın ve Orta Doğu'da kültür, eğitim ve diyalog için yürütülmesi gereken mücadeleden vazgeçilmemesinin ne kadar önemli olduğunu ortaya koyduğunu belirtti. Bu amaç bizi bölmemeli, aksine birleştirmeli diyen Cumhurbaşkanı Macron, devletin Doğu Hristiyanlarının yararına çalışan Œuvre d'Orient adlı köklü bir hayır kuruluşu ile birlikte bölgedeki Hristiyan okullarına yapılacak olan finansal desteğin 4 milyon avroya çıkarılacağını ifade etti. 2020 yılında açılan okullara destek fonu sayesinde Fransa 2 senede 174 Hristiyan okuluna yardım etti. Bunların 129'u Lübnan'da, 16'sı Mısır'da, 7'si İsrail'de bulunurken 16 tanesi de Filistin ve Ürdün'de bulunuyor. Bu açıklamayla yetinmeyen Emmanuel Macron, Fransa'nın aynı zamanda savaş bölgelerinde kültürel mirası korumak için mücadele eden Uluslararası İttifak Örgütü'ne de 30 milyon dolarlık katkılarının yenileyeceğini açıkladı. Bu buluşma münasebetiyle Fransa Cumhurbaşkanı Emmanuel Macron, Œuvre d'Orient adlı hayır kuruluşunun genel müdürü, Fransa Katolik Doğu Kiliseleri sorumlusu, Süryani Katolik Kilisesi Korepiskoposu ve Katolik Rum Melkit Kilisesi Başpapazı Pascal Gollnisch'e Chevalier de la Légion d'honneur unvanını takdim etti. Fransa'daki en prestijli liyakat ve şeref madalyası olan bu nişan, birkaç sene önce Fransa'daki Keldani Kilisesi'nin temsilcisi Huri Sabri Anar'a Senato Başkanı Gérard Larcher tarafından takdim edilmişti. 1982 yılında papaz olan 69 yaşındaki Monsenyor Pascal Gollnisch ünlü bir siyasetçinin kardeşi. Sevgili Dikran, bildiğiniz üzere Fransa'da 2022 yılı içerisinde Cumhurbaşkanlığı ve milletvekili seçimleri gerçekleşecek. Bu nedenle Emmanuel Macron tarafından Elize Sarayı'nda düzenlenen bu buluşma ve akabinde gerçekleşen madalya töreni siyasi gözlemciler ve gazeteciler tarafından bir algı ve iletişim kampanyası olarak da değerlendirildi. 700 bine yakın Ermeni, yüz binlerce Lübnanlı ve on binlerce Asuri Keldani'nin yaşadığı Fransa'da Cumhurbaşkanı'nın bu konferansı onların oylarını kazanmak için yaptığını düşünen kesimler bu buluşmanın Macron'un iki rakibi muhafazakâr Valérie Pécresse ve milliyetçi Éric Zemmour'un Ermenistan ve Karabağ'a ziyaretlerinin hemen ardından düzenlenmesini manidar buldu. Değinmek istediğim ikinci olay ise Fransa Asuri Keldani Koordinasyon Konseyi'nin Diril çifti ile ilgili büyük yankı yaratan gösteri çağrısı oldu. Geçen hafta yayınlanan bir basın açıklaması ile Şmoni Diril'in cenazesinin Mer köyünün yakınlarında bulunmasının ikinci yıl dönümüne tekabül eden 20 Mart 2022 Pazar günü bir gösteri yapacağını duyuran Fransa Asuri Keldani Konseyi eş başkanları George Yaramış ve İlhan Yabaş, tüm Asuri Keldani halkını Paris'in 16. bölgesinde bulunan İnsan Hakları Meydanı olarak bilinen Trocadero Meydanı'nda yapılacak olan bu kitlesel eyleme katılmaya davet etti. Yüzlerce kişinin beklendiği bu barışçıl gösteride Şmoni ve Hurmuz Diril çiftinin akıbetiyle ilgili bilgilerin paylaşılmasını ve Fransa'nın uluslararası arenada bu olayın aydınlatılması için seferber olmasını sağlamak olduğunu ifade eden Fransa Asuri Keldani Koordinasyon Konseyi yetkilileri bu gösteriye diasporada düzenlenecek başka etkinlik ve eylemlerin ekleneceğini de ümit ediyor. Değerli Asirya TV izleyicileri, merhaba. Öncelikle uzun yıllardır ekibinin bir parçası olmaktan gurur ܘܬܟܢܝܟܐ ܘܥܘܫ ܚܝܐ ܕܪܘܚܐ ܢܩܘܬ. ܗܪܟܐ ܗܘ ܐܢܛܘܢܝ ܟܕ ܐܡܪܠܢ، ܗܡܢܝ ܕܡܫܬܘܬܦܐ ܒܟܢܘܫܝܐ ܕܡܡܬܠܘܢ̈ܐ ܕܡܫܝܚܝ̈ܐ ܕܐܘܡܬܐ ܕܢܚܘ ܡܨܥܘܝܐ ܕܩܪܐ ܠܗ ܐܠܗ ܠܡܟܪܘܢ ܥܡ ܘܙܝܪ̈ܐ ܘܥܡ ܡܚܟܘܡܝ̈ܕܐ، ܘܕܟܪ ܠܗ ܫܡܐ ܕܟܘܗܢ̈ܐ ܘܕܡܡܬܠܘܢ̈ܐ ܬܡܐ ܦܪܝܫܘܝܬ ܟܘܗܢ̈ܐ ܕܥܕܬܐ ܘܬܝܠܢ، ܟܘܡܪܣܬܐ ܡܚܬܐ 4 ܡܠܝܘܢ̈ܐ ܕܐܘܪܘ ܕܡܥܘܢ ܐܡ ܡܫܝܚܝ̈ܐ ܕܐܘܡܬܐ ܕܢܚܘ، ܘܕܟܪ ܠܗ ܣܬܐ ܡܕܪܫܘܬܐ ܕܡܥܘܢ ܠܗ ܘܣܘܓܬܐ ܒܠܒܢܢ ܘܐܚܪ̈ܢܐ ܗܢ ܒܦܠܣܛܝܢ ܘܒܐܘܪܕܢ ܘܒܡܨܪ. ܣܘܪܝܐ ܠܐ ܚܙܐ ܠܢ ܬܡܐ ܕܕܟܝܪܘ ܠܗ. ܟܘܡܪ ܐܗܐ ܫܬܐ ܕܘ ܓܘܒܘܝܐ ܟܬܠܗ ܬܪܝ ܦܪ̈ܨܘܦܐ ܐܚܪ̈ܢܐ ܕܟܬܢܐ ܕܩܝܡܝ، ܟܒܥܝ ܐܝ ܪܝܫܘܢܘܬܐ ܕܝܩܘܬܢܘܬܐ ܡܝܕܥܝ ܠܗ ܡܐ ܡܟܪܘܢ. ܗܢܝ ܟܘܡܪ ܐܝܢܐ ܩܐ ܕܝܗ ܣܡ ܠܘ ܟܢܘܫܝܢܘ ܬܪܝܨܘܝܬ ܗܢ ܟܙܐ ܗܢ ܠܐܪܡܢܝܐ ܘܠܩܪܒܓ ܠܐ ܕܟܘܬܢܟ، ܝܥܢܝ ܟܠ ܚܡܢܝ ܟܘܒܥܐ ܓܘܪܫ ܐܢܘ ܫܢܝ ܐܥܝܬܘܬܐ ܫܘܬܘܣܐ ܘܚܕܪܢܝ ܘܥܡܢܘ ܠܚܣܪܝܕܐ ܕܘ ܒܠܗ ܩܘܠܐ ܟܘܡܪ ܟܘܡܨܪܝ ܠܗ ܥܡ ܡܘ ܓܘܒܘܝܐ ܗܬܐ. ܗܢܘ ܒܩܦܝܣܘܬܐ ܘܡܝܕܥ ܟܝܒܢ ܕܡܝܢܐ ܥܠܘ ܟܢܘܫܝܐ ܕܡܟܪܘܢ ܝܘ، ܟܢ ܡܙܕܬ ܡܝܕܥ ܐܚܪܢܐ ܡܝܩ ܡܐ ܐܘܢ ܒܣ ܟܘܒܥܢܐ ܡܘܙܕܢܐ ܗܪܟܐ ܘܥܡܝܕܐ ܢܘܟܐ ܐܫܡܘ ܕܝܠܦܝܢܐ ܣܝܡܝܢܐ ܐܢܠܝܙ ܘܛܝܒܘ، ܣܝܡܝܬܘ ܕܩܐ ܡܫܓܠܐ ܡܡܫܝܚܝ̈ܐ ܕܐܘܡܬܐ ܕܢܚܘ ܡܨܥܘܝܐ، ܘܡܥܕܪܢܘܬܐ ܗܘܟܐ 4 ܡܠܝܘܢ̈ܐ ܕܘܠܪ̈ܐ ܠܪܟܐ، 30 ܡܠܝܘܢ̈ܐ ܕܘܠܪ̈ܐ ܠܪܟܐ، ܗܢܝ ܦܪܕܘܢܐ ܝܢܐ. ܗܢܝ ܚܕܝ ܥܕܐ ܘܟܝܣܘ ܕܟܘܡܝܬܗܘܐ ܒܝܕܐ ܕܦܩܝܪ̈ܐ ܝܥܢܝ. ܒܣ ܥܝܢܝ ܡܟܪܘܢ ܘܦܪܢܣܐ ܟܡܣܠܚܘ ܐܩܛܘܠܐ ܕܘ ܥܡܢܘ ܒܣܘܪܝܐ ܘܒܥܝܪܩ. ܐܚܐ ܝܠܗ ܣܝܣܝ ܕܟܘܪܡܢܓ، ܗܘܐ ܒܪܙܢܝ، ܗܘܐ YPG ܗܢܝ. ܐܝ ܙܒܘܬܐ ܕܢ ܗܘܟܐ ܟܘܡܝܩܕܡ ܐܠܗ ܚܕ ܙܒܘܬܐ ܕܦܩܝܪ̈ܐ ܕܝܬܘܡ̈ܐ ܕܟܠܘܙܡܝ ܥܘܢܝ، ܗܘܟܐ ܛܠܡܬܐ ܕܠܚܡܐ. ܠܟܘܝܘ ܣܝܣܝ. ܘܥܝܢܝ ܥܟܣ ܕܝܕܐ ܟܘܚܘܙܝܢܐ ܐܚܐ ܝܠܢܝ ܒܣܘܪܝܐ ܘܒܥܝܪܩ ܟܘܩܘܕܪܝ ܡܣܠܚܝ ܐܩܛܘܠܐ ܕܘ ܥܡܢܘ. ܝܥܢܝ ܐܫܡܘ ܗܘܟܐ ܚܝܪܝܢܐ ܒܥܝܢܘ ܟܪܝܬܝܟ، ܒܘ ܫܟܠ ܟܡܩܕܡܝ ܐܠܝܢܐ. ܝܐ. ܐܬܐ ܡܕܐ ܟܠܣܝܟܘܝܬܐ ܝܘ، ܕܟܝܪܘ ܒܓܝܪܬܐ ܚܪܙܘܬܐ ܣܬܐ. ܘܠܘܟ ܕܘܟܪܝ ܚܕ ܡܫܝܚܝܐ ܟܡܩܕܡܝ ܠܗ. ܡܕܐ ܐܚܪܢܐ ܕܟܠܗ ܐܢܛܘܢܝ ܐܝ ܨܒܘܬܐ ܕܗܪܡܙ ܘܫܡܘܢܝ ܕܝܪܝܠܝܘ، 20 ܒܝܪܚܐ ܕܩܡܘܬܝܢܐ ܕܐܕܪ ܟܣܝܡܝ ܒܦܪܝܣ، Place du Trocadéro، ܟܡܝܠܒܘ arrondissement ܕܐܢ 16 ܕܦܪܝܣ، ܟܣܝܡܝ ܬܡܐ ܬܓܠܝܬܐ ܘܟܢܛܪܝ ܕܘܬܐ ܡܐܘܬܐ ܕܢܘܫ̈ܐ ܬܡܐ، ܡܐ ܗܬܐ ܫܡܐ Justice pour ܫܡܘܢܝ ܗܘܪܡܙ ܕܝܪܝܠܝ، ܝܥܢܝ ܟܛܠܒܝܢܐ ܟܝܢܘܬܐ ܠܐܢܝ. ܟܝܢܘܬܐ ܡܪܠܗ ܟܘܕܥܝܢܐ ܒܝܐ ܡܢܝ ܟܬܝܒ ܩܕ ܡܐ ܗܬ ܡܬܚܡ ܙܒܢܐ ܠܘ ܒܝܬ ܕܝܢܐ ܟܝܬܘ ܬܠܬܐ ܟܝܬܢܐ ܥܫܝܩܐ، ܝܥܢܝ ܟܝܬܢܐ ܬܗܝܡܐ، ܘܟܡܝܬܩܝ ܡܩܡܘ ܒܝܬ ܕܝܢܐ ܒܝ ܨܒܘܬܐ ܕܘ ܩܛܠܐ ܕܫܡܘܢܝ ܘܕܘ ܕܗܪܡܙ، ܕܟܬܝܘ ܒܡܘ ܩܛܝܠܐ، ܒܣ ܠܘ ܟܡܝܠܗ ܩܛܝܠܐ، ܟܡܝ ܡܣܟܪܐ. ܐܬܠܘܬܢܝ ܥܕܘ ܫܡܝܣܬܐ ܕܟܝܪ ܕܟܪܐ ܡܢܝ ܘܡܕܐ ܚܕܬܐ ܚܕܪ ܒܝ ܨܒܘܬܐ ܕܬܢܝ ܕܝܪܝܠ. ܝܐ، ܘܡܕܐ ܚܕܬܐ ܡܩܡ ܒܟܡܐ ܫܒ̈ܐ ܡܪܘܝ ܠܢ ܡܝܢܐ ܗܢܝ ܘܥܕܘ ܐܝ محكمة ܠܡܕ ܠܗ ܐܝ دعوة ܠܐ ܦܬܝܚܘ ܠܗ. ܒܣ ܥܕܘ ܐܘܐ ܒܘܩܬ ܚܕܬܐ، ܠܘ ܡܝܬ ܕܟܬܝܘ ܐܘܐ ܒܘܩܬ ܚܕܬܐ، ܒܣ ܥܕܘ ܐܗ حجة ܕܟܬܘܐ ܩܘܡ ܕܝ محكمة ܠܐ ܗܢܢ، ܝܥܢܝ ܡܥܠܝܐ ܠܗ ܠܝ ikinci Ceza Mahkemesi ܟܡܐ، ܗܝܘ ܡܩܡ ܠܗ ܐܘ ܩܪܪܢܐ ܕܠܐ ܟܡܦܬܘܚܐ ܐܝ محكمة، ܝܥܢܝ ܟܡܦܬܘܚܐ ܐܝ محكمة. 19 ܒܝܪܚܐ ܕܐܢ 4 ܟܬܝܘ ܐܝ ساعة ܒܬܫܥ ܟܬܝܘ ܐܝ ܬܘܬܐ ܩܡܝܬܐ. ܒܫܪܢܐ ܩܬܐ ܟܬܝܘ. ܐܝ، ܒܫܪܢܐ ܟܬܝܘ. ܒܣ ܐܢܕܝܣܐ ܠܘ ܟܘܕܥܝܢܐ ܐܝܕܐ ܟܬܝܘ ܠܘ ܟܬܝܘ. ܝܐ ܟܒܐ ܬܝܘ 5 دقيقة ܟܡܦܩܝ حجة ܟܕܡܝ ܟܠܘܙܡ فلان ܡܕܐ ܡܝܣܡ، ܢܩܚܪܝܬܘ ܕܘܥܪܝ. ܡܢܛܝܢܐ ܠܒܘܠܝܢܐ ܐܘ ܡܕܐ ܕܡܪܘܠܗ ܒܝ محكمة ܩܡܝܬܐ ܡܢ ܗܘܐ، ܗܢܘ ܐܘܐ ܒܘܩܬ ܕܝ ܩܪܬܐ ܕܒܝܬ ܕܝܪܝܠ ܗܘܟܐ ܟܘ ܡܘܕܥ ܒܘ تويتر ܡܘܕܥܘܢܘܬܐ ܟܘ ܗܢܐ ܝܥܢܝ ܩܝܘ ܠܡܣܩܠܗ دعوة، ܟܘ ܫܘܪܚ، ܘܒܝ ܚܪܝܬܘ، ܟܝܬܘ ܡܕܐ ܕܟܘܡܪ ܗܪܟܐ ܗܘܟܐ intéressant ܝܘ، ܝܥܢܝ ܡܐ ܣܒܒ ܕܠܐ ܦܬܝܚܘ ܐܝ دعوة، ܟܘܡܪ ܐܘ سلاح ܕܚܙܝܘܐ ܒܘ ܒܝܬܘ ܕܐܦܪܘ ܕܝܪܝܠ، ܠܣܝܡ تحقيق ܐܥܠܗ. ܠܡܝܕ ܗܢܘ ܐܥܠܗ ܕܟܬܘܐ ܠܗ ܡܨܝܪܘܬܐ ܥܡ ܐܘ ܩܛܠܐ ܝܐ ܠܘ. ܘܣܒܒ ܕܬܪܝ، ܟܝܬܘ ܚܕ قومطان ܪܝܫܐ ܕܝ ჟანდܪܡܐ ܕܬܟܘ ܬܘܢܢ ܟܘܐ، ܐܚܡܬ ܬܫܕܡܝܪ، ܗܢܘ ܐܘ ܡܕܐ ܕܟܡܚܘܐ ܒܘ تويتر ܦܠܓܘܐ ܠܗ ܐܘܡܪ ܐܘܢܘ ܟܘ ܕܥܢܘ ܐܗ ܩܛܘܠܐ ܡܢܗ، ܝܥܢܝ ܡܢܣܢ ܠܗ ܐܘ ܡܕܢܐ. ܘܫܚܨܢܣܬܐ ܟܠܘܙܡ ܡܝܕܝܘܐ إفادة ܡܝܢܗ، أبداً ܠܡܕܐ. ܝܥܢܝ ܐܝܢܐ ܩܬܘܐ ܣܗܕܐ ܒܘ ܦܬܝܚܘ ܡܝ ჟანდܪܡܐ ܟܘܡܪ ܐܘܢܘ ܟܘ ܕܥܢܘ ܡܢܝܘ، ܘܐܝ ܕܪܒܘ ܠܐ ܟܡܩܕܡܘ ܠܗ، ܠܐ ܟܡܝܕܘ ܠܗ ܐܝ محكمة، ܝܐ ܐܘ ܗܢܘ ܐܗ ܚܝܠܐ ܓܘܪܫܝ إفادة ܕܗ، طبعاً ܐܬܐ ܟܘ ܡܚܘܝܘ ܐܘ موديل ܕܘ حقوق ܒܬܘܪܟܝܐ ܐܝ ܕܪܒܘ ܟܘ ܫܘܓܠ. ܟܘ ܡܚܟܐ ܒܙܥܪܘܬܐ ܐܘܐ ܒܘܩܬ، ܒܣ ܟܝܬܘ ܐܘ ܡܕܐ ܕܟܬܝܘ ܐܘܠܨܘܝܘ غلبة، ܐܘ ܡܕܐ ܕܗܝܣܬܐ ܟܘܡܪ ܟܬܠܝ ܨܒܪܘ ܒܐ ܗܢܘ ܐܚܡܬ ܬܫܕܡܝܪ ܕܟܬܝܘ عسكري رتبة، ܝܥܢܝ ܟܬܠܗ رتبة عسكرية، ܩܕ ܡܩܪܐ ܚܕ ܣܗܕܐ، ܩܕ ܡܝܬܡܛܐ ܠܝ محكمة ܚܕ ܣܗܕܐ. ܐܝܢܐ ܩܝܘ ܟܝܬ احتمال ܪܒܐ ܗܪܟܐ ܕܘܬܐ ܦܘܢܘܝܘ ܥܠܫܝܘ ܠܐܢܝ ܟܠܗ. ܒܣ ܗܢܝ ܕܥܕܘ ܕܟܝܬܢܐ ܒܝ شبهة ܡܢܗ، ܕܘܥܪܝܢܐ ܐܠܐ، ܒܗܓܬ ܐܘܙܬܘܢܓ ܟܘܡܝܬܘܡܪ ܘܐܣܡܥܝܠ ܝܠܕܙ. ܗܢܝ ܘܐܦܪܘ ܕܝܪܝܠ، ܐܬܠܘܬܢܝ ܟܝܬ ܥܠܗ شبهة. ܘܗܬܐ ܠܐ ܬܝ معنى ܕܐ ܗܢܝ ܩܣܡܐ ܐܘ ܡܕܢܐ ܠܐ ܝܒܢ ܚܟܡܝܢܐ، ܒܣ ܐܘܥܕܘ ܐܝ ܚܕ شبهة ܩܕ ܡܦܬܘܚܘ ܐܝ محكمة مقابل ܕܬܐ. ܐܗ ܫܚܨܬܢܝ ܡܢܗ، ܡܢ ܦܝܓܘܪܐ ܬܢܐ، ܡܢ ܕܘܪܘ ܟܬܐ ܬܡܘ، ܚܕ ܡܢܗ ܡܝ ܥܫܝܪܬܘ ܕܓܪܟܝܐ ܝܘ، ܚܕ ܡܢܗ ܕܓܘܝܐ ܝܘ، ܝܥܢܝ ܐܘܐ ܒܘܩܬܬܐ ܣܬܐ ܚܕ ܡܝ ܒܒܟ ܝܘ، ܡܝ ܥܫܝܪܬܬܐ، ܕܗܢܘ ܓܠܝܘܢܘܪܘ ܓܘܗܪܝ ܓܘܢ ܡܘܦܩܠܗ ܡܨܝܪܘܬܘ، ܐܘ ܣܒܒ ܕܗܪܡܙ ܕܝܪܝܠ ܩܝ ܩܛܝܠ، ܡܝܕ ܕܟܬܘܐ ܐܘ مختار ܐܝ مهر ܕܘ مختارية ܥܡܗ، ܘܟܬܘܐ ܬܚܝܫܘ ܕܟܠܐ ܕܓܠܒܐ ܪܒܐ ܥܠ ܫܝܘܠܘ ܕܟܗܢܢ ܟܘ ܡܝܕܝ ܟܠܐܘܬ ܕܝ تضمينات ܕܘ ترور ܐܗ مسائل ܐܢܝ. ܐܗ ܫܚܨܬܢܝ ܟܘ ܚܘܙܬ ܟܬܐ ܡܨܝܪܘܬܘ ܒܥܫܝܪܝܘܬܢܝ. ܘܟܘ ܡܝܬܘܡܪ ܣܬܐ ܡܕܐ ܐܚܪܢܐ، ܕܟܝܬܘ ܦܪܨܘܦܘ ܐܢܕܝ ܣܡܐ ܥܫܝܪܝܘܬܢܝ، ܕܐܘܐ ܒܪܘ ܩܛܝܠ ܡܝ عسكر. ܐܘܐ ܒܪܘ ܗܝܐ ܐܘ شخص ܥܡܐ ܩܘܪܘܓܝܐ ܝܘ، ܥܡܐ ܥܫܝܪܝܘܬܐ ܝܘ، ܒܣ ܐܘܐ ܒܪܘ ܡܛܝ ܠܝ PKK. ܘܗܢܐ ܩܛܝܠ ܐܘܐ ܒܪܝܕܐ ܡܝ ܥܣܟܪ. ܟܡܝ ܬܐܡܪ ܗܬܣܬܐ ܒܠܟܝ ܬܠܘܝܐ ܕܚܝܦܝܐ، ܝܥܢܝ، ܟܝܬܘ ܗܬܣܬܐ ܐܝܫܘܦܐ ܕܟܡܓܪܫܐ ܥܠܝܦܐ ܟܘܟܘ، ܟܝܒܐ ܬܘܐ ܥܠ ܗܢܐ ܩܛܝܠ ܬܡܐ، ܗܢܝܣܬܐ ܬܠܠܗ ܚܝܦ، ܝܥܢܝ. ܐܢܩܐ ܗܢܝ ܟܠܗ ܣܦܟܘܠܣܝܘܢ̈ܐ، ܗܢܝ ܟܠܗ ܬܗܡܬܢ̈ܐ، ܠܐ ܟܘܕܥܝܢܐ ܒܡܘܡܐ. ܒܣ ܐܘ ܡܕܐ ܕܐܘܥܕܐ ܒܬܪ ܡܕܟܝܬܐ ܚܕ ܒܪܬܒܐ ܥܠܝܬܐ ܒܘܝ ܓܢܕܪܡܐ ܟܐܡܪ ܐܢܐ ܟܘܕܥܢܐ، ܝܥܢܝ ܢܘܪܡܠ، ܟܠܙܡ ܐܝ ܕܥܘܬܐ ܨܦܝܐ. ܒܣ ܐܢܐ ܠܐ ܟܡܝ ܥܓܒܢܐ ܗܝܟ ܕܠܐ ܨܦܝܐ. ܟܝܒܐ ܪܡܚܠ ܐܝܢܐ ܩܕ ܒܕܝܐ ܒܐܝ ܕܪܒܐ ܓܡܦܬܘܚܐ ܟܝܒܐ ܡܣܚܘܪܐ. ܒܣ ܚܕ ܐܚܬܡܠ ܟܚܙܢܐ ܐܝ ܕܥܘܬܐ ܕܙܐ ܠܘܪܝܫܐ ܕܡܦܬܘܚܐ ܘܕܡܫܪܝܘܣܬܐ. ܗܬܐ ܠܐ ܡܝܕܐ ܕܟܝܬܘ حقوق ܒܬܘܪܟܝܐ. ܠܐ ܡܝܕܐ ܕܟܝܬܘ عدالة ܒܬܘܪܟܝܐ. ܗܬܐ ܓܬܘܝܐ ܡܐ ܣܒܒ ܚܪܢܐ. ܗܬܐ ܓܬܘܝܐ ܡܐ ܣܒܒܐ ܕܩܠܬ ܕܚܝܠܐ ܪܒܐ، ܝܐ ܕܓܪܘܦܘܬ ܒܓܘܐ ܕܘ ܣܝܣܬܡ ܕܝ عدالة ܬܘܪܟܝܐ ܡܝ ܩܠܬܐ ܟܬܘܐ. ܝܥܢܝ، ܐܝܢܐ ܩܕ ܚܕ ܓܪܘܦ ܡܘܚܐ ܐܘ ܚܪܢܐ، ܓܬܣܝܡ ܠܗ ܥܠ ܕܥܘܬ ܚܬܢܝ. ܕܡܝܢܐ، ܝܥܢܝ، ܗܢܐ ܐܝܫܪܬܐ ܫܦܚ ܣܬܐ ܡܪܘܝܠܝ، ܝܥܢܝ، ܬܘܪܟܝܐ ܠܝܬܘ ܚܕܐ دولة. ܬܘܪܟܝܐ ܟܝܬܘ دول غلبة. ܟܝܬܘ ܓܪܘܦܘܬ، ܟܬܘܬ ܒܓܘܐ ܕܝ دولة، ܗܢܝ ܟܣܝܡܝ، ܟܥܝܫܝ حياة parallèle ܥܡ دولة. ܐܢܩܐ ܗܢܝ ܐܝܢܐ ܩܕ ܡܘܚܢ ܚܕܘܕܐ، ܟܝܬ احتمال ܐܝܢܐ ܩܝܐ ܢܦܩܘ ܠܝ حالة ܗܬܐ، ܒܣ ܠܐ ܡܝܕܐ ܕܓܬܘܐ عدالة. ܐܘ ܦܪܬܝ ܕܝ MHP ܗܢܝ ܕܐ فاشيست، ܟܘܕܥܝܢܐ ܐܘܥܕܐ ܗܢܟܢܐ ܙܒܛܐ control ܥܠܘ ܣܝܣܬܡ ܕܝ عدالة ܬܘܪܟܝܐ ܕܘ حقوق. ܡܩܡ ܐܝ جماعة فتح الله جولن ܘܝܢܐ، ܒܣ ܐܘܥܕܐ ܗܢܝ ܝܢܐ. ܟܝܬܘܐ ܣܗܡܐ ܡܐ ܗܢܐ، ܐܢܩܐ فاشيستܫ ܟܝܬܘ ܩܘܝܬܪ، ܩܫܝܬܪ ܡܐ فاشيست ܕܝ MHP. ܗܢܝ ܐܘ ܐܘܠܘܣܠܓܝ ܕܘܓܘ ܦܪܝܢܟܟ ܐܬ ܬܝܦܐ ܬܢܝ. ܗܢܝ ܗܕܝ ܗܕܝ ܟܡܝ ܬܢܕܦ، ܝܥܢܝ ܩܐ ܒܩܠܐ ܬܢܝ ܗܟܐ ܨܦܝܐ ܐܘ ܫܝܐ ܠܢܐ ܨܦܝ. ܡܕܐ ܚܪܢܐ ܟܝܬ احتمال، ܐܝ ܕܥܘܐ ܡܐ ܫܪܢܩ ܟܒܥܝ ܡܢ ܩܘܠܐ ܡܝ ܬܪܚܩܐ ܡܐ ܫܪܢܩ. ܥܠ ܒܫܪܢܩ ܓܬܘܐ ܗܢܐ، ܓܬܘܐ ܐܘ ܚܕ ܕܝܫܐ، ܓܬܘܐ press ܥܠܝ محكمة. ܘܟܘܕܥܝܢܐ ܐܘ حاكم ܐܘ savcı ܗܢܝ ܬܡܐ ܝܢܐ. ܓܬܣܝܡܝ ܚܫܒܐ ܠܐ ܥܫܪܝܘܬܢܝ ܕܡܚܟܡ ܢܫ̈ܐ، ܒܠܟܝ ܗܓܡܝ ܥܠܝܗ، ܒܠܟܝ ܡܩܛܠܝ. ܘܡܕܢܐ ܚܙܐ ܠܢ غلبة ܢܩܘܬܐ، ܐܝ ܕܥܘܐ ܕܣܠܝܡܢ ܒܝܘܩܢ، ܐܝ ܗܢܝܐ ܒܓܪܡܝܪܐ ܟܬܘܐ ܐܪܥܘܬܐ غلبة ܪܒܐ، ܒܢ ܫܢ̈ܐ ܕܘܪܐ ܡܕܘܡ ܠܗ ܗܫ ܠܐ ܙܟܝܪܐ، ܟܚܙܝܢܐ ܬܡܣܬܐ، ܐܝ ܕܪܒܐ، ܐܘ ܗܢܐ ܐܘ ܐܒܘܩܬ ܕܣܠܝܡܢ ܒܝܘܩܢ، ܝܥܢܝ، ܒܟܠܐ ܕܣܠܝܡܢ ܒܝܘܩܢ ܫܘܓܠ ܘܐ مقابل ܕܣܠܝܡܢ ܒܝܘܩܢ، ܝܥܢܝ. ܐܢܩܐ ܟܝܬܘ ܐ ܕܝܢܡܝܟܢܝܣܬܐ، ܐܝܢܐ ܩܕ ܐܝ ܕܥܘܐ ܦܝܫܐ local، ܐܗ ܗܢܐ ܐܗ ܚܝܠܐ local ܟܦܐ ܥܒܪܝ ܠܝ حالة، ܘܛܘܪܢ ܐܝ ܕܥܘܬܐ ܠܐ ܨܦܝܐ. ܡܘܚܐ ܟܝܬ طلب ܐܝ محكمة ܕܡܢ ܩܘܠܐ ܡܐ ܫܪܢܩ. ܐܝ ܛܒܬܐ ܡܝ ܬܡܛܝܘܐ ܠܐܢܩܪܐ ܝܐ ܠܐܣܛܢܒܘܠ، ܬܡܐ ܒܚܕܘܢܐ ܩܐ ܓܬܘܝܘܐ ܪܚܩܬܐ ܡܐ ܗܢܢܝ، ܡܐ ܚܝܠܢܝ ܕܟܦܐ ܡܐ ܠܪܘܐ ܠܕܝܫܝ ܐܥܠܐ. ܒܣ ܐܘ ܡܕܐ ܕܟܡܚܘܐ، ܐܦܪܘ ܕܝܪܝܠ ܟܡܚܘܐ ܡܚܠܦ ܠܗ ܐܘ ܕܪܐ ܣܝܕܐ ܣܡ ܠܗ ܫܪܢܩ، ܘܗܬܐ ܟܣܝܡܐ ܐܝ ܕܥܘܐ ܐܫܡܐ زحمة ܕܡܢ ܩܘܠܐ غلبة ܪܚܩܬܐ، ܒܠܟܝ ܐܘܚܐ ܒܕܘܟܘܬܐ ܚܕ ܩܝܣܪܝ ܗܘܚܐ، ܒܠܟܝ ܡܢ ܩܘܠܐ. ܐܠܐ ܐܝܕܐ ܕܦܝܫܐ ܬܡܐ ܟܝܬܘ risk ܪܒܐ ܕܠܐ ܡܫܪܘܝܐ ܩܛܪܢܐ، ܝܥܢܝ، ܐܗ ܚܝܠܐ ܕܟܬܢܐ ܒܝ ܕܘܟܬܐ ܕܩܘܕܪܝ ܐܢܕܝ ܣܡܚܬܝ press ܥܠܝ محكمة. ܘܐܬܝܢܐ ܠܫܘܐܠܐ ܕܘ ܣܝܦܐ ܐܘ ܩܝܘܡܐ، ܪܘܒܪܬ ܚܢܐ ܕܟܬܝܐ ܡܘܓܒܐ ܠܝܒܪܠܝܐ، ܡܢܚܬܘܐ ܠܗ ܫܘܐܠܐ ܠܝ ܘܙܝܪܘܬܐ ܕܝ ܡܪܕܘܬܐ، ܠܘ kulturminister ܕܘ ܣܘܝܕ، ܡܢ ܠܗ 24 ܒܢܝܣܢ، ܕܡܝܣܡ ܝܘܡܐ ܕܕܘܟܪܢܐ ܡܘܬܢܝܐ، nationell minnesdag ܟܡܝ ܠܗ ܒܘ ܠܫܢܐ ܣܘܝܕܝܐ، ܕܘ ܣܝܦܐ، ܘܟܡܚܬ ܣܬܐ ܣܠܫܘ ܩܛܠܐ ܕܢ ܐܪܡܢܘܝܐ. ܐܬܝ ܠܗ ܥܕܐ ܦܘܢܝܐ ܡܝ ܘܙܝܪܘܬܐ ܕܝ ܒܪܝܬܐ، ܠܐ ܡܝ ܘܙܝܪܘܬܐ ܕܝ ܡܪܕܘܬܐ. ܬܡܐ ܐܢ ܠܝܢܕܐ ܐܝ ܘܙܝܪܬܐ ܒܪܝܬܐ، ܟܡܐ ܐܚܢܐ ܘܫܘܐܠܢܐ ܠܬܝܘ actuell ܐܠܝܢܐ، ܠܝܬܘ ܒܘ ܡܚܛܘܛܝܕܢ ܕܣܝܡܝܢܐ ܠܗ ܝܘܡܐ ܡܘܬܢܝܐ، ܘܒܣ ܐܚܢܐ ܒܥܡܢ ܒܢܝ ܣܘܪܝܕܢ ܥܡ ܬܘܪܟܝܐ ܘܒܘ ܫܟܠܢܐ ܐܚܢܐ ܟܘܕܥܝܢܐ ܐܘ ܡܕܢܐ ܗܘܝ ܟܘ ܩܘܕܪܝܘ ܘܠܟܡܐ genocide ܩܛܠ ܥܡܐ، ܟܡܐ mass mord، ܝܥܢܝ ܩܛܠܐ ܟܢܫܘܢܝܐ، ܩܛܠܐ ܟܢܫܘܢܝܐ. ܗܬܐ ܐܬܝ ܠܝ حكومة ܣܘܝܕܝܬܐ kritik ܓܠܒܐ ܥܠ ܚܒܪܢܐ ܕmass mord ܩܛܠܐ ܟܢܫܘܢܝܐ. ܓܠܒܢܐ ܩܕ ܠܟ ܒܥܝ ܩܘܪܠܗ ܟܕ genocide، ܩܛܠ ܥܡܘ ܝܥܢܝ. ܡܬܝܢ ܚܘܫܘ ܡܫܓܠܗ ܥܡ ܪܘܒܪܬ ܚܢܐ ܥܠ ܐܘ ܫܘܐܠܢܐ، ܡܢ ܡܪܠܗ ܕܟܪܢ ܬܡܐ ܠܪܘܒܪܬ؟ ܗܢܟ، ܘܪܘܒܪܬ ܠܐ ܬܝܘܬܢܝ ܚܘܝܐ ܒܘ ܦܘܢܘܝܐ ܕܐܬܝ ܡܝ ܘܙܪܬܘ ܕܝ ܒܪܘܝܘܬܘ، ܗܝ ܡܫܐܠܗ ܐܘ ܫܐܠܘ ܠܝ ܘܙܪܬܘ ܕܝ ܡܪܕܘܬܘ، ܟܡܐ ܚܘܝܐ ܐܡܐ ܡܣܐܝܠܢܝ ܐܝ ܘܙܪܬܘ ܕܝ ܡܪܕܘܬܘ ܕܟܡܩܪܘ ܥܠܗ. ܒܣ ܐܘ ܦܘܢܘܝܐ ܐܬܝ ܡܝ ܘܙܪܬܘ ܕܝ ܒܪܘܝܘܬܘ ܥܠ ܐܘ ܫܐܠܢܐ ܟܡܐ ܚܘܝܐ ܟܘܨܘܦܐ ܒܝ ܛܒܠܝܬܘ ܕܝ ܒܪܘܝܘܬܘ ܝܥܢܝ. ܘܬܡܐ ܟܘܚܘܙܝܢܐ ܗܪܟܐ ܠܘ ܡܬܝܢ ܚܘܫܘ، ܠܘ ܪܘܒܪܬ ܣܡܗ ܚܫܪܐ ܘܗܢܐ، ܝܥܢܝ ܟܘܚܘܙܝܢܐ ܗܪܟܐ ܐ ܣܘܨܝܠ ܕܝܡܘܩܪܛ ܐܝ ܕܪܒܘ ܦܝܢܐ ܫܬܘ ܘܠܟܘ ܬܠܒܘܠܝ ܒܠܟܐ ܒܬܪ 2011، 11. ܘܗܢܐ، ܐܝܢܐ ܩܕ ܒܘ ܟܘܢܓܪܣܬܐ ܗܢܘ 2009. ܐܝܐ. 2009. ܡܐ 2009 ܐܝ ܕܪܒܘ ܡܕܥܪܗ ܐܘܦܠܝܡ للخلف. ܝܥܢܝ ܡܕܥܪܗ ܐܘ ܠܚܡܘ، ܠܘ ܒܣ ܠܝܫܘ، ܡܕܥܪܗ ܚܝܛܘ ܝܥܢܝ. ܡܘ ܣܝܦܘ ظاهري، ܝܥܢܝ ܐܘܟܐ mass overgrip، ܐܢܐ ܩܐ ܐܘܟܐ ܕܝܘܫܘ ܓܘܢܘܝܐ ܝܥܢܝ. ܓܠܒܐ ܡܟܦܐ ܘܗܢܘ ܐܘ ܣܛܘܛܘܣ ܕܘ ܫܐܠܘ. ܝܥܢܝ ܗܬܐ ܓܠܒܐ ܐܢܐ ܩܐ، ܐܝܢܐ ܩܕ ܐܘ ܚܛܘܛܘ ܕܐ ܣܘܨܝܠ ܕܝܡܘܩܪܛ ܘܕܝ ܚܟܘܡܐ ܕܘ ܥܕܘ ܕܟܡܐ ܚܘܝܐ ܗܘܟܐ ܝܘ، ܡܟܣܪܚ ܠܬܘ ܒܣܘܕܪܬܠܝܐ، ܒܘܐܠ ܓܘܕܢܪ ܐܝ ܪܫܘ ܕܝ ܟܪܟܘܬܘ، ܟܒܥܘ ܣܝܡܘ ܩܘܝܡܬܘ. ܐܬܐ ܣܬܐ ܣܘܨܝܠ ܕܝܡܘܩܪܛܝ ܠܚܕ ܟܘܕܐ. ܣܘܨܝܠ ܕܝܡܘܩܪܛܝܘ، ܐܢܐ ܩܐ، حتى ܐܫܡܐ ܫܘܦܥܘܐ ܒܝܢ ܬܢܝ ܐ ܘܙܝܪ̈ܐ ܟܝܒܐ ܬܘܝܘ ܘܙܪܬܘ، ܝܥܢܝ ܕܪܓܘ ܥܠܝܬܘ ܝܘ ܐܝ ܒܘܐܠ. ܐܢܐ ܩܐ ܐܝ ܕܪܒܘ ܓܕ ܣܝܡܘ ܩܘܝܡܬܘ ܢܬܚܘܢܠ، ܝܥܢܝ ܟܬܝܘ ܡܘܬܘܢܝܬܘ ܕܟܡܬܠܘ ܐܘ ܣܘܝܕ ܟܘܠܗ ܥܠ ܣܝܦܘ، ܥܠ ܩܛܠܘ ܕܥܡܘ. ܒܣ ܐܘ ܦܪܬܝ ܟܬܠܗ ܚܛܘܛܘ ܚܪܢܘ. ܝܥܢܝ ܟܘܚܘܙܬ ܗܪܟܐ ܠܬܢܐ ܫܪܝܪܐ، ܝܥܢܝ ܠܬܢܐ ܫܪܝܪܐ ܒܘ ܡܡܪܘ ܕܟܡܝ ܡܟܣܪܐ ܓܠܒܐ ܓܕܘܥܪܝ ܒܘ ܫܐܠܘ، ܒܣ ܡܟܣܪܐ ܣܬܐ ܒܣܘܕܪܬܠܝܐ، ܐܘܟܐ ܟܕ ܚܕ مقنع ܐܣܪܝܘܝܐ، ܡܝ ܚܘܙܝܬܘ ܠܟܘ ܣܝܡܢܢ ܟܘ ܩܘܝܡܬܘ ܒܣܘܕܪܬܠܝܐ، ܓܕ ܣܝܡܢܐ ܩܘܝܡܬܘ ܕܘ ܥܡܘ، ܕܘ ܣܘܝܕ ܟܘܠܗ، ܝܥܢܝ ܬܘܝܘ ܡܬܠܘܢܝܬܘ، ܒܣ ܗܬܘ ܟܡܢܟܪܝܬܘ ܐܘ ܫܐܠܘ ܥܕܘ، ܝܥܢܝ ܐܢܐ ܩܐ ܐܝ ܕܪܒܘ ܗܢܘ، ܐܗܢܐ ܐ ܣܝܣܝܐ ܕܟܝܬܘ ܒܘ ܓܒܘ، ܘܐ ܣܝܣܝܐ ܕܟܝܬܘ ܠܪܘܠ ܡܘ ܓܒܘ ܣܬܐ ܒܣܘܕܪܬܠܝܐ، ܡܢ ܓܣܝܡܝ ܠܓܢ ܕܘ ܫܐܠܢܘ، ܠܟܘ ܕܥܢܘ، ܒܣ ܟܘܚܘܙܢܘ ܗܪܟܐ ܓܠܒܐ ܕܥܘܪܘ ܒܘ ܫܐܠܘ ܡܝ ܚܣܪܐ ܕܐ ܣܘܨܝܠ ܕܝܡܘܩܪܛ، ܘܐܘ ܥܕܘ ܓܕܘܬܢܐ ܓܘܒܘܝܐ. ܡܩܡ ܙܒܢܘ ܒܘܐܠ ܓܘܕܢܪ ܗܘܐ ܠܗ ܣܘܙ، تقريبا ܡܩܡ ܡܐ ܓܘܒܘܝܐ ܓܬܘܝܘ ܘܝ ܩܘܝܡܬܘ، مشكل ܓܬܘܝܘ، ܝܥܢܝ ܡܢ form ܓܡܚܬܝܠܗ ܓܕ ܡܚܘܐ ܐܘ ܙܒܢܘ. ܟܕ ܡܦܥܠܘܢܘܬܘ ܥܠ ܐܘ ܫܘܐܠܢܘ ܕܠܟ ܕܘܟܪܝ ܫܡܗ ܕܘ ܩܛܠ ܥܡܘ، ܩܛܠ ܥܡܘ، ܐܘ ܣܝܦܘ ܕܟܡܝܠܗ ܠܘܟܘ ܕܘܟܪܝ ܠܗ ܒܫܡܐ ܕܩܛܠ ܥܡܘ، ܟܬܘܠܗ ܗܬܝ ܕܟܚܘܙܝܬܘ ܩܢܬܘ ܒܝ ܨܘܪܬܘ، ܐܡܢܕܐ ܣܘܟܘܠܢܝܣܟܝ، ܡܩܡ ܫܡܐ ܐܡܢܕܐ ܒܝܘܪܟܡܢ ܗܘܐ، ܐܝܐ ܡܝܕܐ ܣܘܪܝܝܬܘ ܡܝ ܥܝܘܪܕܘ ܘܡܝ ܡܕܝܬܢܐ ܟܘܡܢܘ ܐܝܐ ܡܘ، ܘܒܒܘ ܣܘܝܕܘܝܐ ܘܟܘܕ ܣܘܪܝܝܘ ܘܐܢܕܫ. ܘܒܒܐ ܐܢܕܫ ܟܘ ܒܝܘܪܟܡܢ، ܒܝ ܡܓܠܬܘ ܕSvenska Dagbladet ܕkulturredaktör، ܐܢܐ ܩܐ ܣܡܠܝ ܥܡ ܡܩܒܠܘܢܘܬܘ ܒܘ ܣܘܪܝܝܘ، ܝܥܢܝ ܫܦܝܪܘ ܐܠܦ. ܗܬܐ ܐܝܐ ܐܡܢܕܐ ܟܬܘܠܗ ܐܢܘ ܢܘܫܐ ܠܟ ܡܩܒܠܘܐ ܕܡܫܓܘܠܘܐ ܐܝ ܘܙܝܪܬܘ ܕܝ ܒܪܘܝܘܬܘ ܕܡܫܓܘܠܘ ܥܠ ܐܘ ܩܛܠ ܥܡܘ ܕܝܗܘܕܘܝܐ، ܥܠ ܐܘ ܗܘܠܘܟܘܣܬ ܕܡܘܝܐ ܝܠܗ ܟܕܘܡܐ ܕܟܡܫܓܘܠܘ ܥܠ ܐܘ ܐܗܠܝܕܝ، ܥܠ ܢܘܫܝܕܝ ܕܩܛܝܠܝ، ܝܥܢܝ ܥܠ ܣܘܪܝܝܐ ܩܨܕܘ. ܝܥܢܝ ܐܝܕܐ ܕܡܘܝܐ ܝܠܗ، ܐܢܟ ܕܡܘܝܐ ܝܠܗ ܗܘܠܘܟܘܣܬ، ܕܡܘܝܐ ܝܠܗ mass overgrip، ܐܢܝ تجاوزات جماعية ܟܡܝ ܒܘ ܥܪܒܝ، ܥܒܘܪܝܐ ܟܢܫܘܢܘܝܐ، ܐܝܢܐ ܩܐܝܘ ܢܘܫܐ ܠܟ ܡܓܝܘܐ ܕܡܘܐ، ܠܟܘ ܕܡܘܐ ܐܘ ܚܒܪܢܘ، ܒܣ ܥܠ ܢܘܫܝܕܝ ܟܒܐ ܟܡܐ ܐܘ ܡܝܕܢܘ. ܐܢܐ ܡܝܕ ܟܘ ܟܬܘ ܐܡܢܕܐ ܣܘܟܘܠܢܝܣܟܝ. ܝܐ ܐܡܢܕܐ، ܝܥܢܝ ܗܝ ܣܬܐ ܥܝܢܝ ܒܘ ܥܝܢܝ ܚܛܘܛܘ ܟܡܐ، ܝܥܢܝ ܟܘ ܟܬܘ ܝܘ مكتب ܙܒܢܘ ܚܠܘ ܚܬܬܘ. ܝܥܢܝ ܐܘ ܣܝܦܘ ܟܡܐ ܠܗ ܡܕܐ ܚܪܢܘ ܥܕܘ ܐܝ ܘܙܝܪܬܘ ܕܝ ܒܪܘܝܘܬܘ. ܐܘ ܟܪܝܬܝܟܢܘ ܕܟܘܬܐ ܡܝ ܐܡܢܕܐ، ܕܟܬܝܘ ܕܡܝܢܐ ܦܠܓܬ ܣܘܪܝܝܬܘ، ܒܣ ܛܘܛܪ ܡܝ ܚܕܘ ܣܘܪܝܝܬܘ ܝܐ ܣܘܪܝܝܘ ܟܡܝܠܘ، ܕܟܬܝܘ ܒܝ ساحة، ܟܘܡ ܪܘܚܐ ܓܠܝܘܢܘܪܘ، ܟܘܡ ܪܘܚܐ débatteur ܒܝ ساحة، ܕܟܬܠܗ title ܡܕܐ ܒشكل ܝܐ ܓܠܝܘܢܘܪܘ ܝܐ ܐܒܘܩܛ ܝܐ ܠܟܘ ܕܥܢܘܡܘܢܐ، ܟܘܚܘܙܬ ܩܛܡܘ ܕܡܝܬܐ ܟܝܬܐ ܥܠܝܢܐ، ܚܕ ܡܢܗ ܠܟ ܡܬܢܐ، ܐܝ ܐܡܢܕܐ ܟܢܦܩܘ ܒܝ ܪܫܘ ܕܝ ܡܓܠܬܘ DN. ܪܫ ܟܘܬܒܘܬܘ Dagens Nyheter، ܐܝ ܡܓܠܬܘ ܪܒܬܐ ܕܘ ܣܘܝܕܝܘ، ܕܘ ܣܟܢܕܝܢܒܝܐ ܟܘܠܗ ܝܣܬܐ ܐܬܐ Dagens Nyheter. ܛܘܪܝܢܐ ܡܘ ܫܘܐܠܘ ܕܘ ܣܝܦܘ ܕܙܢܘ ܠܘ ܝܘܒܠܘ ܕ11 ܫܢ̈ܐ ܕܐܣܝܪܝܐ TV. ܝܘܡܐ ܕܚܫܒܐ ܕܫܦܥ ܦܪܣܘܐ ܠܢ ܬܚܪܙܬܘ ܚܝܬܘ ܥܡ ܙܡܘܪܘ ܘܥܡ ܫܠܘܡܐ ܘܬܗܢܝܘܬܐ ܕܡ ܦܪܓܘܢܐ ܘܡܘܪܘܐ ܠܢ ܡܕܘܢܐ ܓܠܒܐ ܡܢܗ ܥܠ ܢܥܡ ܦܐܝܩ، ܒܠܟܐ ܗܘܢ ܥܠ ܕܟܬܝܘ ܐܘ ܕܘܟܪܘܢܐ ܕܢܥܡ ܦܐܝܩ ܘܢܦܩ ܟܬܒ̈ܐ ܣܬܝܚܬܐ ܡܡܠܘܐܐ ܕܢܥܡ ܦܐܝܩ. ܐܕܝܘܡܐ ܓܕ ܡܚܘܝܢܐ ܫܡܘ ܕܨܘܪܘܬܘ ܡܕܘܢܐ ܡܘܫܓܠܢܐ ܙܕ ܣܦܣܝܦܝܟ ܥܠ ܐܣܝܪܝܐ TV ܚܕ ܦܪܣ ܚܙܘܘ. ܒܩܡܝܬܘ ܡܢ ܟܒܥܐ ܕܡܬ ܬܘܕܝܘܬܘ ܠܐܗܐ ܗܕܘܡܐ ܡܕܘܢܐ ܕܟܪܢ. ܝܐ، ܒ11 ܫܢܢܝ طبعا ܕܠܘ ܐܝ ܡܥܕܪܘܢܘܬܘ ܕܡ ܦܪܓܘܢܐ ܗܡ ܐܘ ܡܘܡܘܢܘ ܡܘܗܝܡܝܘ، ܒܣ ܐܚܢܐ ܕܐܝܡ ܡܚܬ ܠܢ ܐܘ ܡܘܡܘܢܘ ܥܠ ܐܘ ܕܪܓܘ ܕܬܪܝ، ܠܐ ܡܠܡ ܠܢ ܟܠܘܬ، ܠܐ ܣܡ ܠܢ ܚܕܡܬ ܓܠܬ ܠܓܢ ܡܠܝܡܝܢܐ ܙܘܙ̈ܐ ܗܘܪܟܐ ܬܡܘ. ܐܚܢܐ ܐܘ ܦܘܢܘܐ ܕܟܘ ܐܬܐ ܠܢ ܡܡ ܦܪܓܘܢܐ ܥܠ ܐܝ ܓܠܝܘܢܘܪܘܬܘ ܕܟܘ ܣܝܡܝܢܐ، ܥܠ ܐܘ ܫܟܠ ܕܟܘ ܢܩܠܝܢܐ ܐܛܒܐ، ܗܢܘ ܝܘ ܓܠܒܐ مهم. وطبعا ܐܝ ܗܕܘܡܘܬܘ ܢܥܡܬܘ، ܝܥܢܝ ܕ10 ܐܘܪܘ، ܗܘܐ ܒܐܠܡܢܝܐ، ܗܘܐ ܒܣܘܝܕ، ܥܠ ܐܘ ܕܪܒܘ ܕܘ ܣܝܣܬܡ ܕܝ ܒܢܩܐ ܘܕܘ Facebook، ܕܘ YouTube، ܠܓܢܝܢܐ ܗܢܝ ܢܐ ܙܛܢ، ܗܢܝ ܢܐ ܕܟܘ ܛܥܢܝ ܐܘ ܬܠܘܙܝܘܢ، ܗܢܝ مهم ܢܐ، ܗܢܝ ܐܗܐ ܗܕܘܡܐ ܕܢ ܕܟܝܬܘ ܒܟܠ ܕܘܟܬܘ، ܟܡܝܢܐ ܢܐ ܬܘܕܝ ܓܠܒܐ، ܘܓܠܒܐ ܣܬܐ ܡܬܡܢܝܢܐ ܓܕܡܝܢܐ ܢܐ عمر ܒܝܬܝܐ، ܕܗܝܟ ܠܐ ܟܘ ܡܚܬܝ ܫܪܛ ܩܘܡܝܢܐ. ܝܥܢܝ ܐܗܐ ܗܕܘܡܐ ܕܢ، ܐܗܐ ܣܦܘܢܣܘܪ ܕܢ، أبدا ܠܐ ܟܡܚܬܝ ܫܪܛ ܩܘܡܝܢܐ، ܗܢܘ ܟܘܝܕ ܥܒܪܝܬܘ، ܗܢܘ ܠܐ ܟܘܝܕ ܥܒܪܝܬܘ، ܗܢܘ ܠܐ ܡܫܓܘܠܝܬܘ ܐܥܠܗ، أبدا ܕܠܘ ܫܪܛܐ ܕܝܘ، ܘܗܢܘ ܟܘ ܒܝܠܢ ܐܝ ܚܐܪܘܬܬܐ، ܝܥܢܝ ܙܛܢ ܝܢܐ ܩܕ ܢܘܫܐ ܕܡܚܬ ܫܪܛ ܩܘܡܝܢܐ ܓܕܡܝܢܐ ܠܘ ܠܐ ܟܒܥܝܢܐ ܟܠܬܐ ܕܘܟ. ܗܩܐ ܐܝܣ بسيط. ܠܐ ܟܠܘܙܡ ܬܘܬ ܗܕܘܡܘ. ܡܘܚܐ ܒܩܡܝܬܘ ܐܘܢܘ ܟܘ ܒܥܢܘ ܕܘܡܢܢܐ ܬܘܕܝ ܓܠܒܐ، ܗܢܟ ܢܐ ܕܟܘ ܛܘܪܢܐ ܐܘܚܐ ܕܩܘܕܪܝܢܐ ܡܥܝܫܝܢܐ ܘܣܝܡܝܢܐ ܐܘ ܫܘܓܠܐ ܕܢ. ܟܝܬܘ ܗܫ ܟܝ ܒܡܘܙܕܢܘ ܒܣ ܐܘ ܫܡܥܢܐ ܐܬܝܐ ܥܡܝܢܐ ܒܢ ܫܢ̈ܐ ܩܡܘܝܐ ܥܒܪ، ܒܠܟܐ ܐܝܘܐ ܫܬܘ ܬܪܬܝ، ܐܝ ܚܙܝܬܐ ܕܣܬܐ ܓܬܘܝܘ ܛܘ ܝܘܡܐ ܕܚܘܫܒܘ ܣܬܐ ܠܬܘܐ ܥܡܝܢܐ ܛܪܦܘܠܘܟ، ܒܬܪ ܟܬܠܢ ܡܣܪܛܘܬܐ، ܐܝ ܐܘܠܨܘܝܬܘ ܕܘ ܬܠܘܙܝܘܢ ܘܕܘܪܐ ܕܡܫܬܥܐ ܠܗ ܓܡܫܓܘܠܝܢܐ ܐܥܠܗ. ܫܐܝ ܘܠܐ ܥܠܘܟ ܫܡܥܢ ܐܘܡܝܢܐ ܠܘܠܢ ܝܠܗ ܒܝܙܐ. ܐܢ ܡܢ ܦܪܓܘܢܐ ܕܐܡܪܝ ܩܝ ܫܡܥܢ ܠܐ ܬܡܝ ܐܘܡܝܢܐ ܠܬܘܐ ܝܠܗ ܒܝܙܐ ܕܥܒܪ ܒܘܬ ܐܪܥܐ ܕܣܬܘܕܝܘ. ܡܚܒܘܠ ܠܐ ܩܕܪܢܘ ܝܘܡܐܘ ܟܬܘܠܝ ܗܘܚܐ ܡܨܝܪܘ ܡܝܕܐ ܠܐ ܩܕܪܢܘ ܐܬܝܢܘ. ܕܘܝܢܘ ܫܟܝܚܘ ܥܡܝܟܘܢ، ܒܣ أكيد ܒܠܒܘ ܘܒܗܘܢܘ ܥܡܝܟܘܢ ܒܦܠܚܘܢܢܘ ܥܡ ܥܡܝܕܢ ܟܘܠܝܘ ܒܡܝܕܐ ܕܓܪܚܡܝܢܐ ܡܩܪܒܝܢܐ ܠܗ ܠܥܡܝܕܢ ܒܐܣܝܪܝܐ TV. ܐܣܝܪܝܐ TV ܐܠܝ، ܝܥܢܝ، ܐܚܢܐ ܟܝ ܒܕܥܪܢܘ ܫܡܢܬܘ لخلف إنه ܠܐ ܗܘܝܠܝ ܓܠܒܐ ܒܣܘܝܕ. ܗܫ ܡܢ ܩܕ ܟܬܘܢ ܒܘܬܪܘ، ܓܪܢܝܢܐ ܘܓܠܒܐ ܩܝ ܠܬܠܢ تلفزيونات، ܩܝ ܠܬܠܢ ܨܘܪܬܘ ܘܩܘܠܘ ܒܫܡܘ ܕܥܡܝܕܢ ܓܡܫܓܘܠܘ ܐܝܟܘ ܡܐ ܕܗܘܝ. ܡܫܪܐ ܠܢ ܐܫܘܠܢܝ ܓܢܚܬܝ ܠܚܘܠܘ، ܡܫܪܐ ܠܢ التلفزيونات. ܡܗܝܡܢ ܟܝ ܒܕܡܢܘ ܠܟܘܢ ܟܪܝܘ ܚܠܝܘ. ܟܒܥܝܢܐ ܐܘ تلفزيون، ܗܡܐ ܒܣ ܫܡܥܝܢܐ ܣܘܪܝܘܝܘ، ܫܡܥܝܢܐ ܠܫܘܢܝܕܢ ܘܕܚܙܝܢܐ ܣܪܛܝܕܢ ܕܢܦܩܘ. ܠܚܪ ܠܢ، ܠܪܢܐ ܠܢ ܘܠܐ ܩܛܢܬܘ ܚܕܘ ܐܘ ܥܡܘ ܟܝ ܒܕܡܪܢܘ، ܝܥܢܝ إنه ܟܡܚܣܢ ܪܘܚܝ ܚܡ ܥܡܢܘ. ܠܐ ܓܢܛܪܘ ܡܝܕܐ ܡܦܪܣ ܚܙܘܝܕܢ غير إنه ܐܠܗ ܫܘܢܝܕܢ، ܙܡܪܬܝܕܢ، ܡܡܠܝܕܢ، ܣܪܛܝܕܢ ܕܡܦܪܘܣܘ ܠܢܘܫܐ ܟܠܗ، ܝܥܢܝ. ܫܡܥܝܢܐ ܠܚܕܡܟ ܫܡܥܝܢܐ ܐܠܗ ܫܘܢܐ ܕܒܪܝܬܘ ܟܘܠܗ ܛܡܘ ܒܦܪܣ ܚܙܘܐ ܡܫܚܠܦܐ ܥܠ ܐܣܗܪܐ ܘܥܠ ܐܢܘܠܘ ܘܟܠ ܡܝܕܐ ܚܕܘܬܝܐ ܗܘܚܐ ܗܘܐ ܚܠܡܝܕܢ. ܢܩܕ ܡܫܪܐ ܠܢ التلفزيوناتܢܝ ܕܓܢܦܩܝ، ܚܕ ܡܐܡܪ ܒܣ ܝܘ ܕܫܡܥܝܢܐ ܡܢܝܗ ܐܠܗ ܫܘܢܘ ܐܘܠ ܢܩܐ ܚܕ، ܝܥܢܝ، ܒܣܡ ܠܢ ܓܠܒܐ، ܦܨܚܝܢܐ ܓܠܒܐ. ܒܣ ܚܕ دايماً ܚܐ ܢܩܕ ܓܚܘܙܐ ܐܡܝܕܐ ܕܡܛܝ ܠܗ، ܐܢܐ ܩܐ ܓܡܫܪܐ ܟܘܪܚ ܥܠ ܡܝܕܐ ܕܟܬܝܘ ܛܘܛܪ، ܥܠ ܡܝܕܐ ܕܟܬܝܘ ܢܩܘܨܘ ܒܦܪܣ ܚܙܘܢܝ. ܡܫܪܐ ܠܢ، ܝܥܢܝ، ܐܝ ܚܝܪܬܝܕܢ ܓܡܝ ܫܚܠܦܘ حتى ܒܠܗ ܫܘܢܘ ܕܓܡܝ ܬܫܓܠ ܐܝܒܗ. ܐܗܐ ܚܒܪܐ ܕܓܡܝ ܬܐܡܝܪܝ ܒܦܪܣ ܚܙܘ، ܐܠܗ ܫܘܢܝܕܢ ܩܝ ܠܬܝܘ ܫܦܝܘ ܢܩܕ ܓܡܝ ܬܫܓܠ. ܟܚܙܝܢܐ ܦܠܓܐ ܕܐܠܗ ܫܘܢܝܕܢ ܩܘܪܕܘܝܘ، ܦܠܓܐ ܥܪܒܘܝܘ، ܦܠܓܐ ܬܘܪܟܝ، ܦܠܓܐ ܣܘܝܕܝ، ܦܠܓܐ ܐܢܓܠܝܙܝ، ܦܠܓܐ ܦܪܢܣܝ. ܟܚܙܝܢܐ ܐܠܗ ܫܘܢܝܕܢ ܠܬܝܘ ܫܦܝܘ. ܦܗܘܝܘ ܐܝ ܚܝܪܬܘ ܩܝ ܐܠܗ ܫܘܢܝܕܢ ܠܐ ܓܢܘܕܘ. ܒܬܪ ܠܬܝܘ ܒܣ ܥܡܝܕܢ ܫܘܠܝܕܐ ܒܣ ܙܡܘܪܘܝܘ ܘܪܩܕܘܝܘ. ܟܬܠܢ ܣܒܘܬܘ ܓܠܒܐ ܣܢܐ ܓܠܘܙܡ ܡܕܪܘܫܝ. ܡܢܝܘ ܕܓܕܘܪܫ ܐܫܘܠܢܝ. ܦܐܫ ܓܢܛܪܝܢܐ ܡܦܪܣ ܚܙܘܢܝ ܕܝܕܝܢܐ إنه ܕܣܝܡܝ ܡܝܕܐ. ܥܡ ܚܒܘܠ ܠܚܙܐ ܠܢ ܡܕܐ ܗܘ ܟܕ ܟܬܘܐ ܢܛܝܪܘ ܚܕ ܚܟܘܒܥ ܕܣܘܝܡ ܘܕܡܦܪܣ ܒܪܘܝܚܘ ܥܠ ܟܠܗ ܐܢܘܫ̈ܐ. ܗܘܠ ܡܐ ܐܬܝ ܪܢܝܐ إنه والله حتى ܡܫܪܝܢܢ ܐܓܐ ܒܘܛܘ ܟܘܣܐ ܕܦܬܚܝ ܟܒܥܝ ܕܦܬܚܝ تلفزيونات، ܘܟܦܪܣܝ إنه والله ܟܦܬܚܝܢܐ تلفزيونܢ̈ܐ ܘܟܦܝܬܝܢܐ تلفزيونܢ̈ܐ. ܟܝܒܝ ܕܡܪܢܘ ܗܘܠ ܕܫܡܥܝܢܐ إنه ܐܣܝܪܝܐ TV ܦܬܝܚܘ. ܡܪܟܐ ܦܬܝܚܘ ܐܣܝܪܝܐ TV، ܐܚܢܐ ܝܫ ܟܬܘܝ ܒܘܬܪܘ ܢܩܐ ܕܦܬܝܚܘ ܐܣܝܪܝܐ TV. ܟܚܙܝܢܐ ܗܘ ܬܚܪܣܝܘܬܐ ܒܠܫܢܝܕܢ، ܟܚܙܝܢܐ ܗܘ ܚܝܪܬܘ ܐܘܡܬܢܝܬܘ، ܒܣܡܬܘ ܗܘܐ ܐܠܝܢܐ، ܒܣ كمان ܦܪܣ ܚܙܘ ܕܐܣܝܪܝܐ TV ܒܩܡܝܬܘ ܟܬܘܐ ܫܡܢܬܘ ܡܨܝܪܘ ܒܫܘܘܠܐ ܡܬܚܡܐ، ܒܠܟܐ ܐܥ ܥܒܘܕ̈ܐ ܕܟܬܘܢ ܐܝܒܗ ܡܚܬܠܗ ܒܛܪܘ ܡܬܚܡܘ ܦܪܣ ܚܙܘ. ܚܙܐ ܒܬܪ ܢܩܐ ܕܐܬܝܢܘ إنه ܠܪܟܐ ܠܣܘܝܕ ܣܬܢܝ ܚܙܐ ܠܢ، ܘܡܢܣܐ ܠܝ ܡܥܕܪܢܘ ܡܩܐ ܡܩܕܪܢܘ ܡܪܚܘܩܘ يعني، لأنه ܪܚܡ ܠܝ ܕܡܕܘܡ ܡܝܕܢܘ. ܠܟܒܥܢܐ ܡܘܪܚܢܘ ܓܠܒܐ، ܐ ܫܘܘܠܘ ܒܬܪ ܡܢܩܐ ܕܡܫܪܐ ܠܢ، ܡܚܣ ܠܢ ܠܘ، ܦܪܣ ܚܙܘ ܓܠܘܙܡ فعلا ܚܕܡܐ ܟܡܝܢܐ ܦܪܣ ܚܙܘ ܕܥܡܘ ܕܘܐ. ܟܒܥܝܢܐ ܦܪܣ ܚܙܘ ܕܘܐ ܕܢܘܩܢ ܐܣܪܬܘ ܫܪܪܬܘ. ܦܪܣ ܚܙܘ ܕܘܡܪ ܐܫܪܘܠܘ ܐܝܟܘܝܘ. ܦܪܣ ܚܙܘ ܕܘܡܪ ܦܘܕܘ ܐܝܟܘܝܘ. ܛܘܠܒ ܕܡܝܛܪܣ ܦܘܕܘ. ܕܘܐ ܒܪܚܩܘ ܚܐ ܡܐ ܟܠܗ ܐܫܘܬܘܣܐ ܐܓܒܐ ܐܥܝܬܘܬܐ ܕܥܡܝܕܢ. ܠܟܘܠܗ ܓܒ ܗܢܝܘܢܘ ܠܘ ܕܓܒܘ ܘܠܘ ܕܥܝܬܘ ܘܠܘ ܕܦܪܨܘܦܘ. ܐܡ ܕܘܢܢܝ ܟܬܘܢ، ܐܡ ܕܘܢܐ ܫܪܫܘܝܐ ܕܡܠܚ ܠܗ ܥܠܝܗ ܐܣܝܪܝܐ TV، ܒܬܪ ܡܐ ܡܫܪܐ ܠܗ، ܒܬܪ ܡܫܬܘ ܩܡܝܬܘ ܕܥܒܕܘ ܠܗ ܐܝܒܗ. ܠܓܢ ܐ ܡܝܕܢܘ ܕܘܐ، ܥܡ ܚܒܪܘܢܐ ܟܠܗ ܟܢ ܓܥܘܕܢ، ܐܢܘ ܣܬܢܐ ܒܬܪ ܡܫܪܐ ܠܝ ܕܥܒܕܢܘ، ܘܡܚܣ ܠܝ إنه ܐܘ ܐܠܨܝܘܬܘ ܕܨܒܘܬܝܕܢ ܕܡܛܝܘ ܠܥܡܘ، ܓܠܙܡ ܠܗ ܣܬܢܐ ܩܘܠܘ ܫܪܝܪܘ ܕܡܘܨܠ ܡܝܕܢܘ ܠܥܡܘ. ܘܐܢܘ ܟܡܫܓܠܢܘ ܗܘܟܐ ܠܘ ܥܠ ܕܟܬܢܘ، ܐܢܘ ܣܬܢܐ ܚܐ ܡܢܝ ܕܓܡܥܕܪܝ ܐܣܝܪܝܐ TV، ܚܐ ܡܢܝ ܕܓܥܘܕܝ ܒܐܣܝܪܝܐ TV، ܚܐ ܡܢܝ ܕܥܒܕ ܠܗ ܙܒܢܘ ܝܪܝܟܘ مثلا ܒܐܣܝܪܝܐ TV، ܒܣ ܡܗܝܡܢ ܓܡܫܓܠܢܘ ܠܗ ܚܕ ܗܝܡܢܘܬܘ، يعني ܓܡܫܓܠܢܘ ܗܢܘ ܡܕܐ ܕܟܬܘܐ ܓܢ ܩܨܘܠܢ. ܒܣ ܐ ܡܝܕܢܘ ܣܬܢܐ ܓܠܘܙܡ ܗܫ ܡܕܘܡ. ܓܠܘܙܡ ܥܡܝܕܢ ܟܘܠܗ ܕܘܕܥ ܘܕܝܘܠܦ ܐܩܐ ܬܪܝܕܢ ܠܓܡܫܪܘܝ ܕܠܘ ܡܡܝ ܬܫܓܠ ܐܝܒܝܗ. ܐܩܐ ܬܪܝܕܢ ܠܓܡܫܪܘܝ، ܐܩܐ ܬܪܝ ܕܥܡܝܕܢ ܠܓܢ ܡܛܝܢܐ ܠܢܝܫܐ ܕܟܒܥܝܢܐ ܠܢ، ܠܪܢܝܐ ܕܟܦܪܣܝܢܐ ܠܢ، ܠܐܘܡܬܘ ܕܟܛܠܒܝܢܐ ܠܗ، ܐܢ ܟܬܝܘ ܐܬܪܘ، ܐܢ ܟܬܝܘ ܠܫܢܘ، ܐܢ ܟܬܝܘ ܡܪܕܘܬܘ ܕܥܡܝܕܢ، ܕܡܦܪܘܣܘ ܡܝܕܘܥܘ، ܕܠܘ ܝܢܐ ܫܪܝܪ̈ܐ ܒܨܒܘܬܬܐ ܕܟܡܦܩܝܢܐ ܠܗ. ܘܚܕ ܡܐ ܐܡܪ ܠܗ ܕܝܟܪܢ، ܐܚܢܐ ܡܠܚ ܠܢ ܥܠ ܢܝܫܘ ܚܐ، ܡܐ ܠܘ ܡܕܐ ܟܒܥܝܢܐ ܚܠܩܝܢܐ ܡܕܐ. ܘܡܢܣܐ ܠܢ ܡܝܕܢܘ، ܒܡܟܘܢܝܕܢ، ܐܚܢܐ ܟܠܝܢܐ ܠܬܢܐ ܓܠܝܘܢܘܪ̈ܐ، ܟܝܬܘ ܒܝܢܘܬܝܢܐ ܢܘܫܐ ܗܪܓܐ ܒܓܠܝܘܢܘܪܘܬܘ، ܒܣ ܟܠܝܢܐ ܠܬܢܐ ܓܠܝܘܢܘܪ̈ܐ. ܒܣ ܓܡܨܪ ܠܢ ܡܕܐ ܚܐ، إنه ܐ ܚܘܒܘ ܕܐܘܡܬܬܐ ܝܘ، ܐ ܚܘܒܘ ܕܥܡܢܘ ܝܘ، ܐ ܚܘܒܘ ܕܠܫܢܢܘ ܝܘ، ܘܢܝܫܘ ܝܠܝ ܟܒܥܝܢܐ ܠܗ ܟܘܠܗ إنه ܥܡܝܕܢ ܡܘܛܐ ܠܙܕܩܝ ܕܗ. ܟܝ ܕܒܝܢܐ ܘܫܩܠܝܢܐ ܒܫܘܘܠܐ ܕܙܕܩܝ، ܒܣ ܟܡܪܢܘ، ܐܨܒܘܬܐ ܕܡܫܓܠܢ ܐܝܒܝܗ، ܐܩܐ ܬܪܝ ܕܡܫܠܛ ܠܢ ܒܗܪܘ ܥܠܝܗ، حتى ولو ܟܝܬܘ ܢܘܫܐ ܟܕܥܢܘ ܙܥܝܓܝ ܡܐ ܐܣܝܪܝܐ TV، ܡܕܐ ܟܠܝܬܘ ܡܐ ܐܣܝܪܝܐ TV ܥܠܝܗ، ܒܣ ܟܡܪܢܘ، ܡܕܐ ܚܐ ܟܛܘܪܐ ܐܣܝܪܝܐ TV ܕܡܕܘܡܘ، إنه ܗܝܐ ܓܡܠܟܘ ܥܠ ܐܫܪܘܠܘ. ܐܣܝܪܝܐ TV ܠܡܘܦܩ ܠܗ ܛܝܒܘ ܠܬܝܘ ܬܪܝܨܘ. ܐܣܝܪܝܐ TV ܠܢܩܝܠܗ ܨܘܪܬܘ ܠܬܝܘ ܬܪܘܨܬܘ. ܐܣܝܪܝܐ TV ܠܡܙܘܪ ܠܗ ܠܘ ܛܝܒܘ، ܠܘ ܨܘܪܬܘ، ܠܘ ܓܕܫܘ، ܠܘ ܡܐ ܙܝܕ ܠܗ ܥܠ ܡܕܐ ܕܟܠܗ ܟܘܐ ܒܕܟܘܬܐ ܕܥܡܝܕܢ، ܘܡܕ ܠܗ ܐ ܫܘܘܠܐ ܕܥܡܝܕܢ ܠܐܝܕܘ، ܡܐ ܟܠܗ ܐ ܫܡܘܢܝܕܗ، ܡܐ ܟܠܗ ܐ ܥܝܬܘܬܝܕܗ، ܘܡܐ ܟܠܗ ܐ ܕܟܘܬܐ ܒܒܪܝܬܘ. ܗܘܠ ܡܛܝܢܐ ܠܕܪܓܘ ܕܦܪܣܝܢܐ ܥܘܕܘ ܒܓܠܒܐ ܐܬܪ̈ܘܬܐ ܘܢܘܫܐ ܟܚܘܙܢ ܐ ܡܝܕܢܘ. ܐ ܡܝܕܢܘ ܒܣܝܡܘ ܝܘ، ܐ ܡܝܕܢܘ ܛܘܒܘ ܝܘ، ܐ ܬܘܟܠܘܢܘ ܕܥܡܝܕܢ ܐܝܒܝܢܢ ܗܢܘ ܢܝܫܘ ܝܘ ܥܠ ܨܕܪܝܢܐ ܘܟܒܥܝܢܐ ܕܡܕܘܡܝܢܐ ܛܥܢܝܢܐ ܠܗ. ܐܚܢܐ ܘܟܠ ܚܐ ܕܟܚܘܙܐ ܪܘܚܗ ܟܝܒܗ ܕܘܐ ܦܠܩܘ ܡܬܪܡܝܬܬܐ ܕܐܣܝܪܝܐ TV، ܗܘ ܡܛܝܒܘ ܝܘ، ܐܚܢܐ ܡܛܝܒܝܢܐ ܣܬܢܐ، ܕܘܐ ܒܝܢܘܬܝܢܐ، ܕܘܐ ܗܕܘܡܘ، ܘܕܘܐ ܣܬܢܐ ܥܒܘܕܘ ܓܒܝܢܐ ܕܡܘܨܠ ܩܝܪܘ. ܐ ܢܝܫܝܕܢ ܐ ܩܡܘ ܝܘ ܒܣ، ܚܕ ܡܐ ܐܡܪ ܠܝ ܐܫܪܘܠܘ، ܚܕ ܡܐ ܐܡܪ ܠܝ ܐ ܗܢܝܘܢܘ ܕܥܡܝܕܢ، ܕܬܠܘܬ ܠܬܝܘ ܗܢܝܘܢܘ ܠܘ ܕܓܒܘ، ܠܘ ܕܥܝܬܘ، ܠܘ ܕܫܘܬܘܣܘ، ܠܘ ܕܦܪܨܘܦܘ، ܘܠܘ ܕܢܘܫܘ. ܘܢܩܐ ܕܟܢܦܩܝܢܐ ܥܠ ܛܪܢܘ، ܐܢܘ ܟܡܪܢܘ ܐܣܝܪܝܐ TV ܓܕ ܬܝܡܘ ܓܘ ܟܠ ܝܘܡ. ܒܣ ܥܠ ܕܟܬܢܐ ܟܡܠܚܝܢܐ ܥܠ ܒܛܪܢܘ ܐܚܢܐ، ܢܩܐ ܐܝܟܐ ܟܡܪܢܘ ܗܝܫ ܐܣܝܪܝܐ TV ܓܡܬܘܡܘ. ܫܬܘ ܒܪܝܟܬܘ ܕܐܥ ܥܨܪܘ ܠܐܣܝܪܝܐ TV، ܥܩܒܘ ܡܐ ܬܝܡܝܢܐ 100 ܫܢ̈ܐ ܕܐܣܝܪܝܐ TV، ܒܣ ܟܒܥܢܘ 100 ܫܢ̈ܐ ܕܐܣܝܪܝܐ TV ܕܗܘܢ ܦܬܘܬ̈ܐ ܚܕܬ̈ܐ، ܒܨܝܪܬܘܬ̈ܐ ܚܕܬ̈ܐ، ܦܪ̈ܨܘܦܐ ܚܕܬ̈ܐ، ܕܥܒܕܝ ܘܕܡܝܕܝ ܣܬܢܐ ܐܓܪܬܬ̈ܐ ܘܡܕܘܡܘ، ܠܓܢ ܦܝܫܘ ܐܣܝܪܝܐ TV ܩܘܠܘ ܕܥܡܘ ܘܨܘܪܬܘ ܠܥܡܘ ܟܠܗ. ܐܘܕܝ ܫܡܥܢܟܘ، ܡܢܘ ܐܘ ܡܕܐ ܚܪܘܝܐ ܕܡܪܘܐ ܠܘܟ، ܠܬܝ ܡܨܝܬܘ ܒܓܒܘ ܒܫܘܬܘܣܘ ܒܡܕܐ ܘܡܘܚܐ ܟܘ ܡܫܓܘܠܘ ܐܫܪܘܠܘ، ܝܥܢܝ ܠܟܘ ܙܝܥܘ ܙܝܥܝܢܐ ܕܡܝܢܐ ܐܫܪܘܠܘ. ܗܢܘ ܐܘ ܡܕܐ ܐܘ ܚܘܠܘ ܣܝܡܘܩܘ، ܚܛܘܛܘ ܣܝܡܘܩܘ ܕܚܙܐ ܠܢ ܣܐ ܒܬܗܢܝܘܬܘ ܒܫܠܡܐ ܕܐܬܝ ܠܢ، ܐܝܕܐ ܒܟܬܒܬܘ، ܐܝܕܐ ܒܩܘܠܘ، ܒܨܘܪܬܘ، ܡܐ ܡܦܪܓܘܢܐ ܠܢ، ܐܘ ܣܘܓܬܐ ܓܠܒܐ ܡܢܗ ܟܠܢ ܥܠ ܐܝ ܢܘܩܛܬܐ. ܝܥܢܝ ܡܥܢܐ ܕܐ ܐܝܢܘ ܐܘ ܢܘܩܙܢܘ، ܐܘ ܡܠܘܐܢܘ ܕܝ ܫܪܝܘܬܘ، ܕܘ neutrality، ܕܝ ܠܣܬܪܘܝܘܬܘ، ܕܠܬܐ ܕܡܨܪܘ ܕܡܝܕܐ ܕܐܡܪܘ ܡܕܘܟܬܘ، ܟܘ ܡܪܚܡ ܘܟܡܝܬܩܒܠ ܘܟܘ ܡܝܬܥܒܪ ܠܘ ܠܒܘ ܕܓܠܒܐ ܡܐ ܡܦܪܓܘܢܐ. ܐܘ ܕܘܪܘ ܕܡܕܝܐ ܕܐܚܢܐ ܟܣܝܡܝܢܐ ܐܝܕܐ ܕܡܕܝܢܐ ܡܬܠܐ ܡܕܝܐ ܕܝܡܐ ܕܟܘܐ ܒܘܣܘܕ ܚܕ ܡܬܠܘ، ܚܣܝܘ ܝܫܒܬܐ ܕܫܦܥ ܓܘܬܠܢܕ ܡܚܠܩܐ ܡܝ ܘܠܝܬܐ ܕܝ ܡܕܒܪܢܘܬܘ ܕܝ ܥܕܬܘ ܚܕ ܒܚܕܘܢܐ ܩܐ ܠܚܝܠܐ ܡܝ ܟܗܢܘܬܘ ܒܚܕܘܢܐ ܩܐ ܠܘܟܘ ܕܫܘܓܠ ܚܕ ܟܗܢܘܣܬܐ، ܥܠ ܕܣܡܠܗ ܙܐ ܥܡ غير ܚܕܘ، ܣܡܠܗ ܙܘܢܝܘܬܘ ܝܥܢܝ ܟܡܝܬܘܡܪ. ܘܗܢܘ ܒܘܣܘܕ ܠܬܝܘ ܡܕܐ، ܝܥܢܝ ܡܕܐ ܢܘܟܪܘܝܐ ܘܢܘܫܐ ܕܘܝܠܗ ܕܘܣܬܐ ܚܕ ܟܡܝ ܒܘܬܪܟܝ. ܟܚܘܙܝܢܐ ܣܬܡ ܚܕܘ ܡܗܕܘܡܐ، ܡܕܝܘܢܐ ܕܘ ܒܝܬ ܕܝܢܘ ܥܠܘܝܘ، ܒܘܣܘܕܝ ܟܡܢܝ justitsråd، ܥܠ ܕܓܢܘܠܐ ܡܕܐ ܒ500 ܟܪܘܢܐ ܡܚܠܩܠܗ ܡܝ ܘܠܝܬܐ ܕܐ ܟܠܘܢܘܝܬ. ܐܝ ܕܪܒܐ ܡܨܪܝܢܐ ܗܬܐ ܥܡ ܡܦܪܘܣܝܕܢ، ܥܡ ܡܘ ܚܛܘܛܝܕܢ ܕܟܪܢ. ܝܐ، ܗܢܘ ܬܡ ܘܠܝܬܘ ܬܠܒܙܝܘܢ، ܝܐ ܕܡܝܢܐ ܕܝ ܡܕܝܐ، ܕܟܬܝܘ ܫܪܝܬܘ، ܕܟܬܝܘ ܚܘܪܬܘ، ܕܡܝܢܐ ܐܝ ܡܕܝܐ ܡܚܠܩܠܗ ܒܬܪ ܕܘ ܚܣܝܢܐ ܡܘܦܩܠܗ ܐܢܐ ܣܘܪܐ ܕܟܬܠܗ، ܝܥܢܝ ܠܓܡܠܩ، ܗܢܘ ܛܝܒܘܝܘ، ܗܢܘ ܓܡܘܛܐ ܠܐ ܡܦܪܓܘܢܐ، ܐܝܢܐ ܩܕ ܡܘܛܐ ܠܐ ܡܦܪܓܘܢܐ ܠܐ ܩܪܘܝܐ، ܡܢ ܓܬܘܐ، ܝܐ ܐܝ ܥܕܬܘ ܓܡܝܕܘ ܐܝ مسؤولية ܕܐ، ܠܟܛܥܢܘ ܚܐ، ܕܡܝܢܐ ܒܥܝܢܐ ܕܝ ܥܕܬܘ ܕܠܟܡܠܩ ܦܘܫ ܒܝ ܥܕܬܘ ܚܣܝܢܘ، ܓܡܝܕܘ ܠܗ ܓܡܚܠܩܘ ܠܗ، ܒܣ ܐܝܢܐ ܩܕ ܐܝ ܡܕܝܐ ܠܡܦܩܘ ܐܘ ܡܕܢܘ، ܓܦܘܫ ܗܘܐ. ܡܬܠܘ ܠܘ ܡܕܢܘ ܡܨܪܝܢܐ ܠܗ ܒܝ ܥܕܬܐ ܕܢ، ܗܫ ܟܝܬܘ ܚܐ ܩܫܘ ܒܐܠܡܢܝܐ ܟܘ ܡܥܠܗ ܦܓܪܘ. ܗܢܘ ܕܡܟ 18 ܫܢ̈ܐ، ܐܟܝܠܗ ܚܦܣ. 18 ܝܪܚܐ. 18 ܝܪܚܐ، ܐܝ. 18 ܝܪܚܐ ܐܟܝܠܗ ܚܦܣ. احتمال ܓܠܒܐ ܪܒܘ ܝܘ، ܠܝܒܐ ممنوع ܝܘ ܕܡܩܪܘ ܠܡܕܪܫܝܘܬܐ، ܠܕܘܟܘܬܐ ܕܐܢܐ ܥܝܡ̈ܐ. ܒܣ ܙܠܡܢܘ ܗܫ ܟܠܗ ܟܡܥܠܗ ܦܓܪܘ ܒܝ ܥܕܬܘ ܣܘܪܝܝܬܘ. ܝܥܢܝ، ܗܪܟܐ ܐܚܢܐ ܣܡܠܢ ܐܝ ܘܠܝܬܐ ܕܢ ܚܕ ܬܠܒܙܝܘܢ ܒܘ ܘܩܬܐ ܕܐ ܐܘܥܕܘ، ܡܪܠܢ. ܒܣ ܐܝ ܥܕܬܘ ܗܟܐ ܠܟܡܝܕܘ ܐܝ مسؤولية ܕܐ ܗܢܐ ܩܐ ܗܬܐ ܐܝ ܢܟܦܘܬܘ ܕܝ ܡܕܒܪܢܘܬܘ ܕܝ ܥܕܬܘ، ܠܬܝܘ ܕܝܕܢ ܝܥܢܝ. ܡܕܐ ܐܚܪܢܘ، ܗܬܐ ܐܝ ܚܟܡܐ ܕܘ ܗܢܘ ܕܝ محكمة ܥܠܝܬܘ، ܟܘܡܢܘ، ܐܝܕܐ ܕܠܘ ܝܢܘ ܓܠܛܘ، ܗܢܝ ܥܡܪܝܐ ܟܠܗ ܟܘ ܦܝܫܝ ܚܟܡ. ܗܢܝ ܢܘܫܐ ܠܝܒܐ ܡܘܝܕܐ ܡܕܘܟܬܐ ܕܝ محكمة ܥܠܝܬܘ، ܝܥܢܝ، ܗܘܠܢܐ ܝܬܝܒܐ ܬܡܘ. ܝܐ ܓܬܘܢ خدمة ܦܢܚܘܢ emekli، ܝܥܢܝ، ܝܐ ܟܝܒܐ ܡܕܐ، ܕܠܘ ܢܘܫܐ ܠܓܡܪܡܫܐ ܡܬܡܘ. ܒܣ ܐܘܥܕܘ ܐܝ ܡܕܝܐ ܡܚܠܩܠܗ ܒܬܪܐ، ܗܬܐ ܥܠ 500 ܩܪܘܢܐ ܒܗܕܠܠܗ، ܘܛܪܝܠܗ ܡܘ ܫܘܓܠܘ، ܘܓܕܘܟܠܘ ܓܙܣܬܐ ܗܬܐ. ܐܝ ܚܟܡܐ ܥܠܝ. ܟܡܠܬ، ܐܡ ܦܪܓܘܢܐ ܕܢ، ܠܡܠܝ ܡܝ ܥܕܬܘ ܣܘܝܕܝܬܘ ܝܘ، ܥܕܬܘ ܦܪܘܬܣܬܢܬ ܝܘ، ܕܝ ܥܕܬܘ ܕܪܒܬܐ ܕܣܘܝܕ، ܠܬܝܘ ܚܣܝܘ ܣܘܪܝܘ ܟܘܬܐ ܫܘܘܠܐ ܠܢܐ ܣܘܪܝܘ ܘܠܐ ܚܣܝܘ ܣܘܝܕܘ، ܚܣܝܘ ܕܝ ܥܕܬܘ ܣܘܝܕܝܬܘ ܝܘ. ܡܝܩܡ ܐܝ ܥܕܬܘ ܗܘܠܝ ܫܬܘ ܕ2000، ܕܘ ܚܕܘܢܘ ܕܝ دولة ܗܘܐ. ܒ2000 ܦܪܝܫܘ ܝܘ ܚܕ ܚܝܠܐ ܥܕܬܘ، ܝܥܢܝ ܡܝܩܡ ܐܝ حكومة ܡܩܪܘܐ ܡܢ ܓܬܘܐ ܘܡܢ ܠܟܘܐ ܘܠܘ ܐܝ، ܝܥܢܝ ܚܣܝܘ ܘܟܘܗܢܘ ܗܢܝ ܟܠܗ حكومة ܡܩܪܘܐ. ܒܬܪ ܦܪܫܐ ܥܕܬܘ ܡܚܕܘܕܐ. ܥܕܬܘ ܐܝ ܘܚܕܘܢܘ. ܦܝܡ ܟܡܠ. ܝܐ، ܡܪܟܐ ܡܢ ܟܝܒܢ ܡܦܩܝܢܐ، ܐܘܥܕܘ ܐܟ ܟܢܫ̈ܐ ܕܟܬܢܐ ܣܟܝܪ̈ܐ، ܗܢܝ ܟܢܫ̈ܐ ܟܝܒ̈ܐ ܝܢܐ. ܐܟ ܟܢܫ̈ܐ ܕܠܟܡܓܪܢ ܡܫܓܘܠܝ ܐܘܫܪܘܠܘ، ܘܕܠܟܘ ܠܘܩܢ ܒܟܝܒܬܐ، ܒܫܪܘܠܘܬܬܐ، ܗܢܝ ܟܢܫ̈ܐ ܟܝܒ̈ܐ ܝܢܐ. ܠܬܝܘ ܥܓܒܘ، ܐܘ ܡܕܢܚܘ ܡܨܥܘܝܘ ܟܠܗ، ܥܠ ܐܘ ܕܪܒܘ ܕܝ ܛܝܘܬܘ ܟܡܙܒܢܝ أخلاق ܘناموس شرف ܠܒܪܝܬܘ ܟܠܗ، ܘܟܡܫܓܘܠܝ ܒܝ ܐܚܘܢܘܬܘ، ܒܣ ܐܝܢܐ ܩܕ ܟܘ ܚܝܪܬ، ܟܘܟܠܝ ܐܘ ܒܨܪܘ ܕܚܕܘܕܐ، ܟܘ ܨܪܦܝ ܐܘ ܐܕܡܘ ܕܚܕܘܕܐ، ܘܡܢ ܐܚܘܢܘܬܘ ܡܢ ܚܠ. ܩܝܘ ܡܝܕ ܕܟܬܢܐ ܟܢܫ̈ܐ ܟܝܒ̈ܐ، ܣܟܝܪ̈ܐ ܝܢܐ. ܐܟܐ ܐܢܫ̈ܐ ܕܟܬܢܐ ܗܘܟܐ ܣܟܝܪ̈ܐ، ܘܗܫ ܗܫܬܦܘܝܫ ܒܓܘܝܗ، ܘܕܠܡ ܡܦܩܝ ܐܝ ܫܪܘܠܘܬܬܐ ܐܘ ܥܝܒܬܐ، ܗܘܟܐ ܓܦܝܫܝ ܟܐܝܒ̈ܐ. ܘܐܚܢܐ ܟܬܠܢ ܐܟܝܘܢܝ ܕܐܟܐ ܐܢܫܢܝ ܕܘ ܡܕܢܚܐ ܘܡܨܥܘܝܘ. ܗܫ ܗܘܠ ܐܕܝܘܡܐ ܒܐܘܪܘܦܐ ܟܘ ܩܘܕܪܝܢܐ ܣܘܟܪܝܢܐ ܥܝܢܝܢܐ ܥܠ ܓܢܘܢ̈ܐ، ܟܘ ܩܘܕܪܝܢܐ ܣܘܟܪܝܢܐ ܥܝܢܝܢܐ ܥܠ ܕܝܘܫܘ، ܟܘ ܩܘܕܪܝܢܐ ܣܘܟܪܝܢܐ ܥܝܢܝܢܐ ܥܠ ܡܝܕܘܢܐ ܗܘܟܐ ܬܒܘܪܘ ܕܢܡܘܣܘ، ܕܠܟ ܡܝܩܪܢܘ ܠܘ ܗܢܘ ܠܘ ܗܢܘ. ܗܫ ܟܬܠܢ ܐܟܝܘܢܝ ܥܡ ܚܒܘܠ 50 ܐܫܢ̈ܐ، 500 ܡܬܪ̈ܘܬ ܟܡܐ ܚܘܐ ܠܡ ܗܠܟܠܢ ܒܘ ܡܝܕܢܘ. ܬܡ ܗܢܘ ܐܘ ܕܘܪܝܕܢ ܕܘ ܬܠܒܙܝܘܢܝܘ، ܗܢܘ ܝܘ ܓܡܢܣܝܢܐ ܐܚܢܐ ܟܣܝܡܝܢܐ ܠܗ. ܐܝ ܕܪܒܘ ܟܣܝܡܝܢܐ ܠܗ؟ ܐܘ ܥܕܘ ܟܘ ܒܘܪܡ ܣܪ̈ܛܘܬܐ ܓܠܒܐ ܒܬܚܪܣܝܘܬܐ ܕܣܝܡ ܕܡܝܢܐ، ܐܘ ܕܘܪܘ ܕܓܡܫܬܥܐ ܗܡ ܐܘ ܬܠܒܙܝܘܢ، ܡܢ ܟܘ ܣܝܡܝܢܐ ܒܠܫܢ̈ܐ ܓܠܒܐ ܡܫܚܠܦ̈ܐ ܟܡܓܪܒܝܢܐ ܡܘܛܝܢܐ ܠܢ ܦܪ̈ܓܘܢܝܕܢ، ܒܘ ܐܢܓܠܝܙܝܟܝܬ، ܒܘ ܦܪܢܣܝܟܝܬ، ܒܘ ܐܠܡܢܝܟܝܬ، ܒܘ ܗܘܠܢܕܝ ܗܘܝ، ܒܘ ܬܘܪܟܝܟܝܬܘ، ܒܘ ܥܪܒܝܟܝܬܘ، ܒܘ ܣܘܪܝܝܘܟܝܬܘ ܒܬܪ ܠܥܙܐ، ܟܡܓܪܒܝܢܐ ܡܘܛܝܢܐ ܠܘ ܥܡܝܕܢ ܟܘܠܗ ܠܓܢ ܡܕܥܝܢܐ ܠܗ. ܟܡܓܪܒܝܢܐ ܘܟܡܓܪܝܢܐ ܣܬܐ، ܝܥܢܝ ܐܝܙܘܚܬܘ ܣܬܐ ܠܬܠܢ ܡܢܘܫ̈ܐ. ܒܥܝܢܝ ܙܒܢܘ ܟܘ ܡܠܦܝܢܐ ܐܘ ܥܡܘ ܕܣܘܝܡ ܐܢܠܝܙ ܐܘ ܡܕܐ ܕܟܘ ܫܡܥ ܠܗ ܕܠܒܘ ܠܥܠܗ ܚܕܟܬܝܘ. ܟܘ ܛܘܪܝܢܐ، ܟܘ ܡܓܠܝܢܐ ܣܬܐ ܥܠ ܡܝܕܘܢ̈ܐ ܕܡܝܢܐ، ܡܝܕܘܢ̈ܐ ܕܗܘܝ. ܡܕܐ ܐܘ ܥܕܘ ܟܠܐ ܐܝ ܣܡܝܪܐ ܒܝ ܣܪܛܘ، ܐܝ ܣܡܝܪܐ، ܐܝ ܬܚܪܣܬܘ ܕܝ ܢܗܪܝܢ ܕܝ ܣܡܝܪܐ ܣܡܗ ܗܠܓܐ ܐܢܫܘܬܣ ܚܕܘ ܝܕܥܬܘ ܗܘܐ ܒܝܢ ܕܘ ܥܡܝܕܢ ܚܕ، ܒܠܟܝ ܒܕܪܓܘ ܕܩܕܫܬܘ ܣܝܡܘ ܗܘܐ ܝܥܢܝ. ܗܝ ܘܫܘܟܘܢ̈ܐ ܒܫܡܐ. ܒܣ ܐܝܢܐ ܩܕ ܒܘ ܟܬܘܒܝܕܐ ܩܘܡ ܢܚܝܪܝܢܐ، ܢܘܫ̈ܐ ܠܐ ܩܪܐ ܠܗ، ܝܐ ܕܩܪܐ ܠܗ ܠܒܥ ܚܘܙܐ ܐܘ ܫܪܘܠܘ ܕܟܝܬܘ ܓܘ ܕܘ ܟܬܘܒܐ ܗܘܠ ܐܝ ܚܒܪܝܕܢ ܣܡܝܪܐ ܣܪܐ ܩܪܐ ܠܗ، ܟܘ ܚܙܝܘ ܟܠܐ ܚܕܘ ܟܘܠܘܢܝܠܝܣܬܝܘ. ܐܘ ܒܒܝܕܐ ܚܕ ܢܐܨܝܣܬ ܪܒܘ ܗܘܐ، ܘܚܬܐ ܡܐ ܚܬܘܐ ܠܗ ܐܝܕܗ ܒܐܝܕܗ ܕܬܘܪܟ ܒܘ ܘܟܬ ܕܘ ܣܝܦܘ، ܐܟܝܕ ܟܬܘܐ ܠܗ ܕܘܪܘ ܬܡܘ. ܟܘ ܚܘܙܬ ܚܕܘ ܚܬܬܐ ܟܝܒܐ ܬܘܝܘ ܩܕܫܬܘ ܒܝܢ ܕܘ ܥܡܝܕܢ، ܒܣ ܒܬܪ ܡܕ ܢܦܝܩܘ ܐܘ ܫܪܘܠܝܕܐ، ܐܘܢܘ ܠܐ ܟܘ ܕܥܢܘ ܡܢ ܓܠܒܐ ܓܡܫܓܠ ܥܠܗ ܒܛܒܘܬܘ. ܝܥܢܝ ܡܝܕܘܢ̈ܐ ܚܬܢܝ، ܚܒܪܘܢܝܕܢ ܐܙܢ ܒܘ ܩܪܘܒܘ ܕܐܪܬܣܚ ܐܘ ܝܥܩܘܒ ܩܘܪܡ. ܝܥܢܝ ܡܐ ܩܡ ܫܬܘ، ܦܠܓܐ ܕܘ ܩܪܘܒܘ ܗܘܐ. ܐܘܬܐ ܗܘܐ ܐܝܢܐ ܩܕ ܡܫܓܘܠܝܐ ܢܐ ܒܘ ܬܠܦܘܢ، ܒܘ ܕܪܒܘ ܐܙܘܠܘ ܠܬܡܘ، ܘܒܝ ܕܘܟܬܘ ܗܫ ܟܬܘܐ ܡܚܝܘ، ܩܪܝ ܗܘܐ ܠܝ ܓܒܗܐ، ܐܙܠܗ ܣܡܠܗ ܗܢܘ ܬܚܪܣܝܘܬܐ ܡܐ ܬܡܘ. ܐܝ ܚܒܪܝܕܢ ܥܒܝܪ ܝܘܣܦ، ܐܝܢܐ ܩܕ ܐܘ ܐܕܡܘ ܩܘܠܥ ܗܘܐ ܒܝ ܩܡܫܠܘ، ܐܝܢܐ ܩܕ YPG ܒܛܠܐ ܐ ܪܣܬܘܪܢܐ ܕܘ ܥܡܝܕܢ ܩܛܝܠ تقريباً 20 ܥܠܝܡ̈ܐ ܡܕܝܕܢ، ܐܘ ܐܕܡܘ ܚܕ ܟܬܘܐ ܗܢܘ ܓܘܠܐ ܕܕܡܝܐ ܒܝ ܩܣܬܚܢܐ، ܐܝ ܥܒܝܪ ܣܡܠܗ ܡܩܒܠܢܘܬܐ ܬܡܘ ܥܡ ܓܪܝܚܘܝܐ. ܝܥܢܝ ܢܩܝܠܢ ܐܘ ܡܕܐ ܕܟܘܐ ܠܘ ܐ ܕܘܓܠܐ ܕܓܝܪ ܒܠܥܝܢܢܐ. ܡܚܘܐܠܢ ܐܝ ܣܪܛܘ ܠܘ ܥܡܝܕܢ. ܥܠܝܡܘܬܐ، ܥܠܝܡ̈ܐ، ܬܚܪܣܝܘܬܐ ܓܠܒܐ ܡܫܚܠܦ̈ܐ ܕܡܝܢܐ ܐܝ ܦܘܬܝܕܢ ܒܝ social media، ܒܘ Facebook، ܒܘ Twitter، ܒܘ YouTube، ܒܘ Instagram، ܒܬܪ ܡܕ ܥܒܝܪܝ ܥܠܝܡܘܬܢܝ ܕܝܕܢ ܡܐ ܪܕܟܣܝܘܢ̈ܐ ܡܫܚܠܦ̈ܐ ܡܐ ܐܠܡܢܝܐ، ܡܐ ܦܪܢܣܐ، ܡܐ ܒܠܓܝܩܐ، ܝܥܢܝ ܐܝ ܐܠܢ ܐܝܢܐ ܩܕ ܐܬܝܘ ܥܒܝܪܘ ܒܘ ܬܠܒܙܝܘܢ ܠܐ ܕܥܢܘ ܡܝܟܘ ܐܬܝܘ ܥܠܝܡܬܬܐ، ܝܥܢܝ ܗܘܝܘ ܐܠܢ ܦܘܬܘ ܒܐ social media، ܒܘ ܦܠܘܓܘ، ܒܘ ܝܥܢܝ ܐܕܝܘܡܐ ܬܠܒܙܝܘܢ̈ܐ ܟܘ ܡܫܓܠܝ ܫܓܘܠ̈ܐ ܟܡܝܠ̈ܐ ܟܘ ܒܢ ܡܥܫܬ، ܟܡܕܒܪܝ ܐ social media ܬܬܐ. ܐܚܢܐ ܟܬܠܢ ܥܠܝܡܘܬܢܝ ܕܘ ܫܪܘܠܘ، ܝܥܢܝ ܟܘ ܛܘܥܢܝ ܐܘ ܬܠܒܙܝܘܢ ܒܘ ܗܢܘ. ܠܐ ܟܡܚܒܢ ܗܝܟ، ܒܣ ܐܘ ܫܘܓܠܘ ܓܠܒܐ ܕܟܘ ܣܝܡܝܠܗ ܒܬܪ ܕܝ ܦܪܕܝܐ. ܕܡܝܢܐ ܚܬܢܝ ܐܝ ܙܝܢܐ ܒܐ ܬܚܪܣܝܘܬܐ ܕܣܡܗ، ܕܡܝܢܐ ܐܘ ܚܒܪܝܕܢ ܐܒܪܗܡ ܒܝܬ ܐܪܣܢ ܕܣܡܠܗ ܬܚܪܣܝܘܬܢܝ ܡܟܬܒ ܙܒܢܘܝܐ، ܥܠ ܐܘ ܩܛܠܘ ܕܐ ܩܪܝܘܬܐ ܐ ܫܘܥܝܢܝ ܡܝܕܘܢ̈ܐ ܕܟܬܘܐ ܕܠܡܝ ܬܫܓܠ ܗܘܐ ܓܠܒܐ ܐܦܐ، ܡܝܕܘܢ̈ܐ ܡܟܬܒ ܙܒܢܘܝܐ، ܬܚܪܣܝܘܬܐ، ܝܥܢܝ ܡܐ ܟܠ ܓܘܢܘ ܟܝܬ ܐܝ ܢܗܪܝܢ، ܟܝܒܢ ܡܙܕܝܢܐ ܗܡ ܡܬܠܢܝ ܓܠܒܐ، ܚܕܘ ܣܡܝ، ܚܕܘ ܒܝܠܢ، ܚܕܝ ܢܗܪܝܢ، ܗܢܝ ܚܒܪܘܢܢܝ ܕܝܕܢ ܟܠܗ ܡܙܢܓܢܐ ܐܘ ܬܠܒܙܝܘܢ، ܘܢܩܘܬܐ ܗܘܠܢ ܢܘ ܕܪܒܘ ܥܠܝܡ̈ܐ ܥܠܝܡܘܬܐ 15، 16، 17 ܐܫܢ̈ܐ. ܩܝ؟ ܡܝܕ ܕܠܬܠܢ ܐܝܕܝܘܠܘܓܝ ܣܝܣܝ ܒܓܘ ܕܘ ܬܠܒܙܝܘܢ، ܠܬܠܢ ܣܬܐ ܙܘܚܬܘ ܟܦܐ ܣܝܡܝ ܦܘܕܘ، ܕܡܝ ܦܘܕܘ، ܠܝܬ problem. ܝܥܢܝ ܐܘ ܬܠܒܙܝܘܢ ܟܘܦܪܬܝܦ ܝܘ، ܥܡ ܚܕܘܕܐ ܟܘ ܣܝܡܝܢܐ، ܝܥܢܝ ܗܘܝܢܐ ܡܝܟܘ، ܐܘ ܚܒܪܝܕܢ ܐܘ ܒܝܠܢ ܐܘ ܝܘܡܐ ܡܪܘܝ ܠܗ ܠܝܘܢܘ ܛܥܝܢܘ ܕܘܡܪܢܘ ܠܗ، ܗܢܘ ܐܝ ܡܠܬܬܐ ܕܝܕܗ ܝܘ، ܝܥܢܝ ܐܚܢܐ تلفزيون تمام ܕحركة، ܕgroup، ܕܟܬܝܘ ܒܘܫܡܐ ܐܬܘܪܝܐ، ܒܣ ܐܝܢܐ ܩܕ ܚܝܪܝܢܐ ܒܓܘܗ ܕܐ ܬܚܪܣܝܘܬܐ ܕܝܕܢ، ܐܢ ܢܫ̈ܐ ܕܟܘܬܠܢ، ܐ ضيفܐ ܕܟܘܐܠܢ، ܐܚܢܐ تلفزيون ܕܥܡܐ ܣܘܪܝܝܐ ܝܢܐ. ܘܠܬܢܐ ܗܢܐ، ܝܥܢܝ ܠܬܢܐ ܡܨܪܐ ܒgroup ܕܥܕܬܐ ܬܡܝܕܐ. ܩܝ ܡܢ ܟܝܬܠܘܟ ܕܡܥܒܪܢܘܟ ܒܘܠܝ؟ ܐܘܓܝܢ ܠܡܝܕܐ ܬܠܦܘܢܐ ܗܘܚܐ. ܠܬܠܝ، ܠܐ، ܠܐ، ܠܐ ܩܘܕܢܐ. ܠܐ ܝܒܢ ܡܥܒܪܝܢܐ. ܬܘܕܝ. ܚܐ ܟܘ ܒܥܕܘ ܡܪ ܡܝܕܐ ܠܐ ܝܒܝܢܐ ܡܥܒܪܢܐ ܒܘܠܝ. ܠܐ، ܝܥܢܝ ܐܘ تكنيك ܠܝܬܘ، ܠܐ ܟܘ. ܝܐ، ܐܘ ܡܝܕܐ ܕܟܘܡܢܐ ܗܢܐ، ܐܘ ܓܠܘܝܐ ܕܡܓܠܠܢ ܐ ܡܝܕܘܢܐ ܕܟܘܐ ܒܣܘܪܝܐ، ܒܘ عراق، ܒܬܘܪܟܝܐ، ܐ مسائل ܐܢܝ ܟܠܗ، ܝܥܢܝ ܗܢܐ ܐܘ دورܐ ܕتلفزيون ܗܢܐ ܝܘ ܟܡܢܣܝܢܐ ܣܝܡܝܢܐ ܠܗ، ܘܒܝ ܬܚܪܣܬܐ ܕܝܘܡ ܕܚܘܫܒܐ، ܟܬܘܐܠܢ نقصانية ܗܢܝ ܒܪܘܝܚܘܬܐ ܠܐ ܥܒܝܪܝܢܐ ܦܐ، ܐܕܝܘܡ ܡܣܬܐ ܗܘܚܐ ܟܪܝܐ ܓܘ ܥܒܪܝܢܐ ܦܐ، ܒܬܪ ܓܕ ܥܒܪܝܢܐ ܒܠܟܐ ܒܬܚܪܣܬܐ ܕ11 ܫܢ̈ܐ ܕܐܣܝܪܝܐ ܬܝܒܝ. ܐܘܟܝ، ܡܚܘܝܠܢ ܣܐ ܟܬܘܐ ܚܕܬܐ ܕܢܦܩ ܚܐ ܡܢܗ ܟܬܘܐ ܕܝ ܡܓܠܬܐ ܕܢܥܡ ܦܐܝܩ ܩܡܝܬܐ ܕܢܦܩܠܗ كوكب ܡܕܢܚܐ، ܒܥܕܐ ܒܛܠܢܝ ܣܪܛܝܐ، ܗܢܐ ܣܬܐ ܡܫܓܝܘܐܠܢ ܐܫܡܐ ܥܠܗ ܬܡܐ. ܟܝܬ ܡܝܕܐ ܚܪܢܐ ܕܡܟܡܠܝܢܐ ܥܠ ܐܘ ܟܬܘܢܐ ܕܡܝܬܘ؟ ܠܐ، ܐܢܐ ܚܙܐܠܝ ܗܢܐ ܟܬܒܬܐ ܕܡܠܦܢܐ ܘܡܝܩܪܐ ܕمهمت شمشك ܡܢ دياربكر، ܟܬܒܠܗ ܟܬܒܬܐ ܓܠܒܐ ܫܦܝܪܬܐ ܒܝ ܕܦܐ ܕܗܢܐ ܕܣܘܪܝܝܐ ܕܐܣܛܢܒܘܠ، suryaniler.com، ܟܡܢܐ ܗܪ ܟܡܝܕܐ ܝܗܘܐ. ܝܥܢܝ ܘܡܝܩܪܐ ܕمهمت شمشك ܟܬܒܠܗ ܓܠܒܐ ܟܬܒܬܐ ܫܦܝܪܬܐ، ܘܗܪ ܟܐ ܟܘܒܣܬܐ ܐܘ ܗܢܐ، ܝܥܢܝ ܐܘ credit ܐܝܕܝܢ ܐܨܠܢ ܐܘ ܬܥܒܐ ܕܡܚܬܠܗ ܟܘ ܟܘܬܒܐ ܥܠܗ. ܘܒܝ ܚܪܝܬܐ ܟܘ ܡܪ ܡܝܡܪܐ ܓܠܒܐ ܡܝܡܪܐ ܕܢܥܡ ܦܐܝܩ ܝܘ. ܒܣ ܠܐ ܟܘ ܒܥܢܐ ܦܬܚܢܐ ܐܘ ܩܘܠܡܝܕ ܕܟܝ ܒܬܘܐ problem ܡܘ copyright ܕܘ music ܟܝܬܘ ܒܬܪܗ، ܟܝܬܘ ܡܝܡܪܐ ܕܢܥܡ ܦܐܝܩ، ܓܠܒܐ ܗܘܠܗ حق ܕܝܕܗ ܠܘ ܡܝܩܪܐ ܕمهمت شمشك ܟܘ ܩܘܪܐ ܠܗ ܓܠܒܐ ܫܦܝܪܐ، ܟܡܝܩܪ ܢܥܡ ܦܐܝܩ ܗܝ ܣܬܐ، ܘܗܝ ܕܝܪܒܟܪ ܟܘܐ ܘܟܘܪܕܘܝܐ، ܝܥܢܝ مهمت شمشك، ܒܣ ܟܘ ܚܘܙܬ ܚܕ ܚܐ ܣܘܪܝܝܐ ܟܡܩܕܡ ܠܝܙܒܘܬܐ ܕܝܕܢ. ܗܢܐ ܗܝܪܘܝܐ ܟܘ ܪܘܚܡ ܐܝ ܡܪܕܘܬܐ ܕܕܝܪܒܟܪ ܕܢܦܝܩܐ ܕܐܘܡܝܕ، ܐܟܐ ܟܬܘܐ ܕܢܐ ܬܡܐ ܢܥܡ ܦܐܝܩ ܕܚܘܙܐ ܠܗ ܚܕ ܦܪܨܘܦܐ ܩܢܘܡܐ ܡܝܩܪܐ ܕܟܠܘܙܡ ܡܝ تقريبا ܘمكتب ܙܒܢܝܕܗ ܘܟܬܘܝܕܗ ܘܐܝܣܒܪܬܝܕܗ ܒܡܕܪܫܘܬܐ ܕܕܝܪܒܟܪ ܒܘ ܢܘܩܘܣܐ ܗܘܚܐ ܡܕ ܕܟܘܕܥܢܐ، ܝܥܢܝ إنسان ܗܝܪܘܝܐ، ܘܠܝܬ ܠܗ علاقة ܥܡ ܡܝܕܘܢܐ ܕܟܘܢ ܩܛܪܐ ܒܩܒܠ ܕܣܘܪܝܝܐ. ܒܣ ܥܡ ܚܒܘܠܝ، ܝܥܢܝ، ܥܕܢܬܐ ܠܢ ܫܘܠ ܕܢܥܡ ܦܐܝܩ ܘܟܬܒܝܘܬܗ، ܘܗܢܘ ܚܐ ܢܘܟܪܝܐ ܛܝܐ ܟܬܒܠܗ ܟܡܫܓܠ ܥܠ ܡܢܘܚܐ ܡܠܦܢܐ ܪܒܐ ܢܥܡ ܦܐܝܩ. ܒܥܝܢ ܙܒܢܐ ܓܚܙܝܢܐ ܢܘܫܐ ܦܪܨܘܦܐ ܡܥ ܡܝܕܢ ܟܡܫܓܘܠܝ مقابل ܕܡܠܦܢܐ ܢܥܡ ܦܐܝܩ. ܟܝܬܘ ܡܝܩܪܐ ܐܕܡ ܗܘܡܐ، ܐܕܡ ܕܢܝܐܠ ܗܘܡܐ، ܟܡܫܓܠ ܣܬܢܐ ܟܘܡܪ ܒܥܪܒܘܝܐ ܟܘܬܒ، ܟܘܡܪ ܡܕܟܘܠܢ ܘܡܓܘܠܥܟܘܢ ܠܗ ܒܝܢܐ ܒܐܬܠܝܛܢܐ ܕܚܠܝܐ، ܟܘܡܪ ܥܠ ܪܘܚܗ ܐܬܘܪܘܝܐ، ܣܘܪܝܝܐ، ܐܪܡܘܝܐ، ܡܪܢܘܝܐ، ܕܡܫܚܠܦ ܠܗ ܐܫܡܗ ܡܢ ܐܠܝܐܣ ܦܠܚ ܠܐܫܡܐ ܬܘܪܟܝ ܘܥܪܒܝ ܢܥܘܡ ܦܐܝܩ، ܘܠܟܘܕܥ، ܘܠܬ ܠܗ ܢܝܫܐ ܡܬܚܡܐ، ܒܣ ܦܪܣ ܠܗ ܒܝܢ ܕܥܐ ܡܝܕܢ ܐܢ ܐܫܡܢ̈ܐ ܚܪ̈ܢܐ، ܐܬܘܪܘܝܐ، ܣܘܪܝܝܐ، ܐܪܡܘܝܐ، ܡܪܢܘܝܐ، ܡܢ ܝܘ ܕܘܟܬܐ ܕܐܬܠܝܛܢܐ، ܡܢ ܝܘ ܕܘܟܬܐ ܕܒܛܠܢܐ، غير ما، ܝܥܢܝ ܥܡ ܚܒܘܠ ܠܟ ܒܥܢܐ ܡܟܡܠܢܐ ܟܬܒܬܐ، ܒܣ ܝܥܢܝ ܗܢܘ ܠܩܪܐ ܠܗ ܟܬܒܬܐ ܕܢܥܘܡ ܦܐܝܩ. ܝܥܢܝ ܠܟ ܕܥܢܐ ܐܝܙܐ ܩܪܐ ܠܗ ܘܠܐ ܩܪܐ ܠܗ، ܗܘ ܟܘܡܪ ܐܡ ܡܠܦܢܐ ܕܓܠܘܙܡ ܡܝ ܬܫܓܠ ܥܠܝܗ ܒܣ ܦܪܝܕܘܢ ܐܬܘܪܝܐ، ܣܘܗܕܐ ܦܪܝܕܘܢ ܐܬܘܪܝܐ، ܐܫܘܪ ܒܝܬ ܝܘܣܦ، ܡܘܪ ܫܡܥܘܢ ܒܢܝܡܝܢ، ܘܗܘܚܐ ܘܣܛܪ ܡܢܘ ܥܢܘ. ܘܠܟ ܟܘܡܪ ܐܢܘ ܢܥܘܡ ܦܐܝܩ ܣܬܢܐ ܡܚܘܪܢܐ ܕܐܫܘܪ ܝܘܣܦ ܝܘ، ܐܬܝ ܒܙܒܢ̈ܐ ܚܪ̈ܢܐ، ܒܙܒܢ̈ܐ ܣܬܢܐ ܘܒܬܘܪܟܝܐ، ܒܙܒܢܐ ܕܟܬܘܐ ܦܠܚܘܢ̈ܐ ܚܪ̈ܢܐ، ܦܠܚ ܠܗ ܛܡܐ، ܗܘ ܣܬܢܐ ܟܬܘܐ ܠܗ ܓܠܝܘܢܘܪܘ، ܣܡ ܠܗ ܣܦܝܪ ܝܘܡܐ، ܐܒܥ ܕܡܚܝܐ ܕܥܡܢܘ، ܒܐܓܪܬܐ ܕܝܕܗ، ܟܬܠܗ ܟܬܒܝܘܬܐ، ܟܬܠܗ ܡܐܡܪ̈ܐ، ܗܠ ܐܥܕܘ ܓܠܒܐ ܡܢܝܗܝ ܟܡܚܫܘܒܝ ܟܕ ܙܡܝܪܘܬܘܗ ܐܡܬܘܢܘܝܐ ܠܥܡܢܘܗ، ܕܟܦܪܣܝ ܐܡܬܘܢܘܝܘܬܘܗ، ܟܦܪܣܝ ܐܚܘܝܘܕܘܗ ܕܐܫܡܘܗ، ܐܡܠܬܘܗ ܕܡܪܘܠܗ ܐܝ ܬܥܝܪ ܒܪܘܬܘܪ ܐܝ ܬܥܝܪ، ܗܝܘ ܠܬܝܘ ܚܒܪܘܗ ܢܥܝܡܘ ܓܠܘܙܢ، ܒܠܟܐ ܐܝ ܬܥܝܪ ܒܪܘܬܘܪ ܐܝ ܬܥܝܪ ܠܐ ܩܪܝܘܠܗ ܡܝܩܪܘ ܐܕܡ ܗܘܡܐ، حتى ܕܟܬܘܠܗ ܗܘܟܐ ܐܥܠܗ ܒܥܪܒܘܝܘ ܘܒܕܘܟܘܬܐ ܐܚܪ̈ܢܐ. ܐܡܝܕܐ ܕܟܬܝܘ ܡܚܝܫܘܢܘ ܐܡܝܢܘܐܝܬ ܟܡܝ ܩܫܘ ܕܒܝܬܘ ܠܬܠܗ ܒܪܟ ܡܘܪ، ܘܟܡܚܘܐ ܗܘܟܝܘ. ܩܫܝܕܢ ܡܠܦܘܢܘ ܢܥܘܡ ܦܐܝܩ ܡܚܣܝܘ ܠܬܠܗ ܐܝܩܘܪܘ ܓܠܒܐ ܓܒ ܢܘܫ̈ܐ ܡܥܡܝܕܢ، ܗܢܘ ܡܝܕܐ ܡܚܝܫܘܢܘ ܝܘ ܓܠܒܐ. ܒܙܒܢܘ ܕܒܪܝܬܘ ܟܠܗ ܡܝܩܪܠܗ ܐܦܠܚܘܢܝܕܗ. ܐܝܙܐ ܠܐ ܡܝܩܪܠܗ ܐܦܠܚܘܢܝܕܗ ܐܡܬܘܢܘܝܘ، ܡܝܩܪܠܗ ܐܦܠܚܘܢܝܕܗ ܐܣܦܪܘܝܘ، ܐܦܠܚܘܢܝܕܗ ܒܠܫܘܢܘ، ܐܦܠܚܘܢܝܕܗ ܒܡܐܡܪܘ، ܐܦܠܚܘܢܝܕܗ ܟܕ ܫܡܘܫܘ ܒܥܕܬܬ̈ܐ، ܡܚܝܕܘܢܘ ܒܥܕܬܬ̈ܐ ܒܝܢ ܕܥܡܢܘ، ܟܡܪܢܘ ܡܝܕܢܘ ܡܝܩܪܠܗ. ܦܐܢܐ ܩܕ ܠܐ ܟܡܝܩܪ ܟܕ ܒܪܢܘܫܘ ܐܡܬܘܢܘܝܘ ܡܝ ܢܘܫ̈ܐ ܐܡܬܘܢܘܝܐ ܒܝܢ ܕܥܡܝܕܢ، ܟܡܪܢܘ ܗܢܘ ܡܝܕܐ ܡܟܝܘܢܘ ܝܘ ܘܡܝܕܐ ܠܬܝܘ ܒܣܝܡܘ. ܓܠܘܙܡ ܕܕܥܝܢܐ ܐܡܝܢܘܐܝܬ ܩܪܝܢܐ ܡܟܬܒ ܙܒܕܝܢܐ ܟܡܝܠܘ، ܠܬܝܘ ܡܠܦܘܢܘ ܢܥܘܡ ܦܐܝܩ ܝܚܝܕܘܝܘ، ܠܘ، ܣܘܗܕܘ ܦܪܝܕܘܢ ܐܬܘܪܝܐ ܠܬܝܘ ܢܘܩܨ ܡܢܗ، ܐܫܘܪ ܝܘܣܦ ܠܬܝܘ ܢܘܩܨ ܡܢܗ، ܡܘܪ ܫܡܥܘܢ ܒܢܝܡܝܢ ܢܘܫܘ ܠܬܝܘ ܢܘܩܨ ܡܢܗ. ܗܢܝ ܟܠܗ ܡܬܠܢ̈ܐ ܕܥܡܝܕܢ، ܗܢܝ ܐܘܕ ܡܬܐ، ܡܘܬܬܐ، ܟܬܒܬܬܐ، ܐܝܙܐ ܢܥܘܡ ܦܐܝܩ ܡܐܬ ܥܠ ܐܓܠܗ، ܠܐ ܡܐܬ ܒܩܪܘܒܘ، ܠܘ ܡܥܢܬܐ ܡܠܦܘܢܘ ܢܥܘܡ ܦܐܝܩ ܠܬܘܐ ܓܒܘܪܘ ܡܟ ܓܒܘܪ̈ܐ ܕܐܡܬܬ̈ܐ. ܠܘ، ܟܬܠܢ ܓܒܘܪ̈ܐ ܒܐܡܬܬ̈ܐ ܓܠܒܐ، ܟܡܥܠܝܢܐ ܪܫܝܢܐ ܟܠܗ ܡܢ ܟܬܝܘ، ܡܝܢܐ ܥܕܬܘ ܟܬܝܘ، ܒܝܢܐ ܐܫܡܘ ܕܘܐ ܡܢ ܐܫܡܘܢ̈ܐ ܕܥܡܝܕܢ، ܟܡܝܩܪ ܢܩܕ ܟܠܗ ܐܢܝܫܝܕܗ ܗܘܐ ܐܨܒܘܬܘ ܕܥܡܘ ܘܚܘܝܘܕܘ ܕܥܡܘ ܘܕܡܘܛܐ ܣܬܢܐ ܠܢܝܫܘ ܕܐܡܬܘܢܘܝܘ ܕܥܡܢܘܝܘ. ܟܡܪܢܘ ܬܪ ܐܢܝ ܐܟܬܘܝܕܢ ܣܬܢܐ ܕܘܢ ܫܡܢܬܘ ܡܚܝܣܘܢܐ ܙܬܪ ܘܩܘܪܢ ܒܬܪ ܡܚܒܪܐ، ܠܘ ܒܣ ܚܘܙܢ ܐܫܡܘ ܘܡܫܓܘܠܝ ܥܠܗ. ܟܡܪܢܘ ܐܘܥܕܘ ܚܒܪܝܕܢ ܒܪܣܘܡܐ ܠܟܣܐ ܟܘ ܡܪܛܘ ܫܡܥܘܢ ܕܡܡܛܝܠܗ ܒܚܣܬܢܘ ܐܘܢܘ ܡܦܢܐ ܠܝ ܥܠܗ. ܐܘܢܘ ܫܘܐܠܝܕܝ ܕܡܫܐܠܝ ܠܘܟ ܐܘܥܕܘ ܟܡܪܢܘ ܟܝܒܝ ܕܘܥܢܘ ܐܝܒܗ ܠܬܝܘ ܕܠܟܘܕܥ ܠܩܪܝܠܗ ܕܢܥܘܡ ܦܐܝܩ، ܡܬܝܩܢܘ ܟܬܠܢ ܢܘܫ̈ܐ ܣܘܦܘܢܘܝܐ ܐܟܣܬܪܡܝܣܬ ܘܚܒܪܘ ܐܝܢܐ ܩܕ ܕܠܘܐ ܒܣ ܐܫܘܪܝ، حتى ܐܬܘܪܘܝܐ ܕܗܘܐ ܠܟ ܪܚܡܝ، ܕܗܘܐ ܕܠܘܐ ܐܫܘܪܝ، ܗܘ ܟܠܗ ܐܚܪ̈ܢܐ ܠܟ ܛܘܢ ܡܝܕܐ، ܡܬܝܩܢܘ ܗܢܘ ܚܕ ܡܘܫܟܠܐ ܗܘܐ، ܘܕܟܝܪܫ ܡܕܘ ܐܚܪܢܐ ܣܗܪ ܟܝܒܘ ܟܘܡܢܬܪ ܕܘ. ܟܡܪܢܘ ܓܠܘܙܡ ܕܕܥܝ ܟܠܗ، ܐܦܪܣ ܚܙܘܝܕܢ ܐܫܡܗ ܐܣܝܪܝܐ TV. ܘܐܚܢܐ ܟܬܠܢ ܫܘܦܘܪܘ ܪܒܘ ܪܒܘ ܒܐܫܡܢܘ، ܘܐܫܡܢܘ ܠܬܝ ܡܗܘܐ، ܩܝ ܐܚܬܠܢ ܐܣܝܪܝܐ TV، ܝܥܢܝ ܐܫܘܪ TV ܝܘ، ܝܠܝ ܟܘܒܥܐ ܕܚܙܐ ܠܗ، ܒܣ ܢܩܕ ܟܬܒܝܢܐ ܐܫܘܪ TV ܠܘ ܡܥܢܬܐ ܝܠܝ ܟܘܡܪ ܥܠ ܪܘܚܗ ܣܘܪܝܘܝܐ ܠܬܝܘ ܡܥܡܝܕܝ، ܝܠܝ ܟܘܡܪ ܥܠ ܪܘܚܗ ܟܠܕܘܝܐ ܠܬܝܘ ܡܥܡܢܘ، ܝܠܝ ܟܘܡܪ ܥܠ ܪܘܚܗ ܐܘܪܘܡܘܝܐ ܠܬܝܘ ܡܥܡܢܘ. ܕܬܪܝ، ܝܠܝ ܐܚܢܐ ܢܩܕ ܟܡܝܢܐ ܐܫܘܪ TV، ܐܢܝܫܝܕܢ ܗܘܐ ܐܫܘܪ ܝܘ، ܐܨܒܘܬܝܕܢ ܗܝܐ ܐܫܘܪ ܝܘ، ܒܣ ܐܕܪܒܘܢܐ ܕܟܡܠܟܝܢܐ ܐܝܒܝܗ ܕܟܡܘܨܠܝܠܢ ܠܛܡܘ، ܬܪ ܠܐ ܡܝܫܚܠܦܝܢܐ ܘܬܪ ܠܐ ܡܩܬܠܝܢܐ ܥܠܝܗ، ܐܢܝܫܘ ܪܚܘܩܘ ܚܝܘ، ܟܡܪܢܘ ܓܠܘܙܡ ܟܠܝܢܐ ܥܒܕܝܢܐ ܠܓܢ ܕܐܢܝܫܐ ܘܟܐ ܠܘ ܡܝܬ ܕܐܚܪܢܐ. ܐܘܢܘ ܗܢܘ ܠܟܘܕܥܢܘ ܠܡܝܡܩ، ܒܣ ܐܘܡܝܕܐ ܕܦܗܡܢܘ، ܟܘ ܫܘܒܗܠܢܝ ܕܝܕܢ ܕܡܝܩܡ ܟܬܘܝܢܐ ܒܘ ܙܘܥܘ ܐܬܘܪܘܝܐ ܘܒܬܪ ܡܝ ܣܒܒ ܡܝܕܐ ܦܪܨܘܦܘܝܐ ܡܝܕܐ ܩܢܘܡܘܝܐ ܢܦܝܩܝ ܐܘ ܡܦܩܝ ܡܝܕܐ ܗܘܟܐ ܘܫܪܐ ܠܗ ܟܡܚܪܒܝ ܗܢܘ ܟܡܚܘܐ ܗܘܟܐ ܟܘܪܘ. ܠܟ ܒܥܢܘ ܕܡܪܢܘ ܩܝ ܘܠܡܢ ܘܡܢ ܘܐܢܝܫܝܕܗ ܗܢܘ ܨܒܘܬܐ ܐܚܪܬܐ ܝܘ، ܨܒܘܬܐ ܐܚܪܬܐ ܐܢܘ ܕܡܝܩܪܬ ܐܣܘܗܕܐ، ܐܓܒܘܪܐ، ܐܡܠܦܘܢܐ ܕܡܟܬܒ ܙܒܢܝܕܘܟ، ܟܕ ܡܐ ܟܡܝܩܪܬ ܐܡܠܟܐ ܕܡܟܬܒ ܙܒܢܝܕܢ ܕܡܕܝܢܘܝܘܬܐ ܥܬܝܩܬܐ ܕܝܕܝܢܐ، ܟܡܝܩܪܝܢܐ ܠܢ مع إنه ܐܡܠܟܐ ܕܡܝܩܡ ܠܘ ܟܠܗ ܣܡܐ ܡܕܘܢܐ ܛܘܒܐ، ܠܘ ܟܠ ܡܝܕܐ ܡܥܠܐ ܠܢ. ܦܟܡܪܢܘ ܗܝܐ ܗܪܟܐ ܝܘ ܟܠܝܬܘ، ܠܬܝܘ غير ܡܝܕܐ ܐܚܪܢܐ. ܟܘܒܥܢܘ ܕܘܡܢܘ ܐܘܢܣܬܐ ܡܝܕܐ ܒܙܒܘܬܬ̈ܐ، ܘܝܥܢܝ ܓܠܒܐ ܢܩܘܬܐ ܐܘ ܦܘܟܘܣܝܕܢ ܟܘܐ ܥܠ ܐܝܩܠܬ̈ܐ ܕܘ ܗܢܘ ܒܝܢ ܕܝܕܢ ܕܘ ܥܡܝܕܢ ܒܘ ܡܥܪܒܘܝܘ، ܐܘܪܘܡܘܝܘ، ܐܬܘܪܘܝܘ، ܓܠܒܐ ܟܡܚܬܝܢܐ ܐܘ ܦܘܟܘܣ ܐܥܠܐ، ܒܣ ܒܘ ܢܘܩܘܣܘ ܟܝܬܘ ܐܟܣܬܪܝܡ ܩܫܝܐ ܘܣܟܠܐ ܒܝܚܣ ܪܚܪܬܣܬܐ. ܝܥܢܝ ܢܩܘܬܐ ܟܘܬܠ ܒܘܠܝ ܚܕ. ܗܘܟܐ ܘܡܡܪܝܕܝ ܗܢܘ ܕܐ ܥܢܕܘ ܬܢ ܝܥܢܝ. ܝܥܢܝ ܚܕ ܢܩܘܬܐ ܠܘ ܚܕ، ܝܥܢܝ ܓܠܒܐ ܢܘܩܘܣܘ ܢܩܘܬܐ ܟܘܐ ܟܡܫܕܪܝ ܗܘܟܐ ܟܘ ܟܬܒܝܠܢ ܟܡܝܘܐ ܗܬܘ ܠܐ ܬܬܘ ܐܬܘܪܘܝܐ، ܝܥܢܝ ܩܝ ܟܘ ܟܬܒܝܬܘ ܐܣܝܪܝܐ. ܝܥܢܝ ܡܢ ܩܕܡ ܗܬܠܗ ܗܘܟܐ ܬܝܦܬ ܘܠܬܢܐ، ܝܥܢܝ ܚܕ ܬܪܝ ܬܠܘܬܐ ܟܘܬܐ. ܝܥܢܝ ܚܠܝܒܐ ܡܘܕܐ ܓܬ ܝܘܡܢܐ ܐܚܢܐ ܙܬܢ ܓܦܘܢܢܐ، ܒܣ ܐܚܢܐ ܟܘܒܥܝܢܐ ܬܘܝܢܐ ܣܘܪܝܘܝܐ. ܝܥܢܝ ܐܝ ܕܪܒܐ ܓܡ ܡܕܥܪܐ ܕܐܥܠܐ ܦܘܢܘܝܘ ܓܬܝ ܠܐܢܣܢܐ ܕܐܘܟܐ. ܟܝܬܘ ܣܟܠܘܬܘ، ܟܝܬܘ ܐܟܣܬܪܡܝܙܡ ܩܫܝܘܬܘ، ܒܚܣܪܐ ܕܐ ܡܕܢܚܘܝܐ ܐܣܬܐ غلبة ܦܝܣܐ، ܝܥܢܝ ܕܟܘ ܡܫܬܥܝܘ ܕܘܪܘ ܦܝܣ، ܕܟܘ ܡܪܚܩܘ ܥܡܘ ܡܚܕܘܕܐ. ܒܣ ܐܚܢܐ ܐܡܐ ܕܘܢܢܝ ܠܐ ܟܣܝܡܢܐ ܐܢܐ problem. ܗܢܘ ܕܟܘ ܡܪ ܐܘܪܘܡܘܝܐ ܐܣܬܐ ܐܘܢܘܢܘ، ܐܬܘܪܘܝܐ ܐܣܬܐ ܐܘܢܘܢܘ، ܣܘܪܝܘܝܐ ܐܣܬܐ ܐܘܢܘܢܘ، ܟܠܕܘܝܐ ܐܣܬܐ ܐܘܢܘܢܘ، ܘܗܢܝ ܕܟܒܥܝ ܣܝܡܝ ܬܓܪܐ ܒܘܫܐ ܝܠܘ ܕܘܫܡܘ، ܠܬܐ ܠܚܡܘ ܓܒܝܢܐ. ܐܚܢܐ ܙܬܢ ܒܦܪܘܣ ܐܝܕܢ ܟܠܗ ܟܡܚܘܝܢܐ ܠܬܠܢ ܐܘ ܦܝܫܝܢܐ ܬܠܘܙܝܘܢ ܕܓܪܘܦ، ܬܠܘܙܝܘܢ ܕܥܡܘܢܐ. ܘܒܘܛܝܢܢܐ ܕܝ ܩܠܐ ܕܘܫܡܘ ܠܐ ܓܥܒܪܝܢܐ ܝܥܢܝ. ܐܘܟܝ. ܟܬܘ ܐܚܪܢܐ ܚܬܘ ܟܝ ܒܚܕܒܬܐ ܢܝܣܪ ܛܝܕܐ ܢܦܩ ܚܬܘ ܒܝ ܡܢܝ ܠܫܘܩܘ. ܥܠܝܡܬܘ ܐܫܡܐ ܒܢܝܣܝܐ ܝܥܩܘܒ، ܘܥܡܝܕܢ ܟܬܘܠܐ ܟܬܘ ܐܫܡܐ ܒܘܢܓܠܝܫܘܝܘ Assyrian History, Culture and Traditions. ܗܪ ܟܝܟܘ، ܐܚܢܐ ܫܠ ܡܛܝܢܝ ܠܕܐܢܐ ܟܬܘ، ܒܣ ܐܘܡܝܕܐ ܕܟܘ ܟܬܘܝ ܥܠܗ، ܡܢܣܝܠܐ ܕܡܝܢܐ ܩܐ ܩܡܝܬܘ ܡܐ ܢܘܬܘܪܘܝܐ ܥܬܝܩܐ، ܘܗܠ ܐܕܝܘܡ ܐܝ ܡܪܕܘܬܘ ܕܦܝܫܘ، ܐܝ ܡܪܕܘܬܘ ܕܡܕܝܥܘ، ܐܡܐ ܫܠܡܢܘܬܘ ܐ traditionات ܕܦܝܫܝ ܡܕܝܥܝ ܒܘܫ ܟܠܢܘ، ܝܥܢܝ ܕܡܚܘܝܘ ܐܘ ܚܘܛܘ ܣܝܡܘܩܘ ܕܟܡܕܐܘܡ ܚܕ ܥܡܘ ܚܕ ܐܘܡܬܘ، ܡܢܣܝܢܐ ܕܥܪܝܢܐ ܠܗ ܕܐ ܕܩܕܪܝܢܐ ܚܘܨܠܝܢܐ ܥܠܝ ܟܬܒܬܘ ܒܫܟܠ ܡܝܕܐ ܡܩܒܠܘܢܘܬܘ ܡܝܕܐ. ܟܬܠܢ ܣܬܐ ܥܠܝܡܘ ܣܘܪܝܘܝܘ ܡ Södertälje ܟܘܡܢܘ ܬܘܡܣ ܩܝܐ ܡܫܬܘܬܦܘ ܝܠܗ ܒܬܠܢܓ ܒܡܘܪܘܝܘ ܕܬܠܢܓ ܕܘܙ ܡܘܪܘ ܘܡܕܪ ܒܕ ܢܩܠܗ ܕܪܓܐ ܕܪܓܐ ܬܪܝ ܣܘܝܬ ܣܠܐ ܩܙܝܠܗ ܠܘ final. ܐܘ ܬܘܡܣ، ܐܚܢܐ ܣܡܠܢ ܩܒܠܘܢܘܬܘ ܥܡܟ ܕܥܪܝܢܐ ܠܗ ܡܦܪܘܣܘ ܒܬ ܚܪܙܘܬܘ ܒܝ ܡܕ ܩܡܘܬܝܢܐ ܒܬܪ ܒܪܘܝܚܘܬܘ. ܟܡܝܠܐ golden buzzer ܡܝܕܘܠܗ ܗܝ ܢܩܐ ܩܡܝܬܘ direkt ܙܝܠܗ ܠܘ final. ܗܢܝ ܡܕ ܕܟܬܠܢ ܐܕܝܘܡ ܟܬܫ ܡܕ ܟܝܬܘ comment ܒܘ YouTube ܗܢܘ ܟܠܘܙܡ ܦܢܢܘ ܐܥܠܗ، ܚܡܡ ܦܪܓܘܢܐ direkt ܟܬܘܒܐ ܝܠܗ ܒܝ ܩܡܝܬܘ، ܗܪܟܐ ܡܚܘܝܢܐ ܠܗ، ܟܘܡܪ ܡܢ ܗܘܝ ܒܘ video ܒܘ ܡܩܒܠܘܢܘܬܘ ܕܣܡܟܘ ܥܡ ܣܪܓܘܢ ܥܝܣܐ، ܕܟܬܘܪ ܣܪܓܘܢ ܥܝܣܐ، legend ܕܘ ܕܘܟܪܢܘ ܕܕܝܘܝܕ ܘܝܠܝܡ ܠܙܪ، ܟܘܡܪ ܡܐ ܐܬܪܟ، ܐܘ ܚܝܠܘ ܕܐܬܪܟ ܡܐ ܟܠܠܗ ܗܬܘ، ܡܐ ܦܗܡܠܢ ܝܥܢܝ. ܟܡܚܘܐ ܟܘ ܦܘܗܡ ܡܐ ܥܪܒܘܝܘ، ܐܪܝܠ، ܠܘ ܚܝܠܘ ܬܘܪܟ، ܠܘ ܥܪܒ، ܘܠܘ غير ܢܘܫܐ، ܠܐ ܟܡܟܠܠܢ. ܟܝܬܘ link ܠܘ video ܢܘ، ܐܘ YouTube ܣܟܪܠܗ ܐܘ video ܠܘ ܡܝܢܢ، ܐܚܢܐ ܠܬܢܐ ܐ ܣܝܘܡܐ ܕܘ video، ܐܘ ܣܝܘܡܐ ܕܘ video AJN ܣܬ ܝܘܡܐ ܐܡܪܝܟܐ ܚܘܪܘܢܝܕܢ ܕܟܬܢܐ ܬܡܘ، ܟܝܬܘ ܡܘܣܝܟ ܒܘ video ܕܐܘ YouTube ܟܘ ܣܘܟܪܠܗ. ܐܢܐ ܒܘ ܪܐܝܕܝ ܬܪܘ ܫܡܥܢ ܕܡܠܐ ܒܘ ܡܕܢܚܘܝܘ. ܐܝ، ܒܣ ܟܡܢܘ ܡܕܐ، ܟܝܬܘ link ܬܡܘ، ܒܣ ܐܝܢܐ ܩܕ ܟܘ ܟܘܬܘ ܡܐ ܐ ܚܝܠܐ ܕܬܘܪܟ ܡܟܠܢ، ܠܘ ܚܝܠܐ ܠܘ ܬܘܪܟ، ܠܘ ܒܒܐ ܕܒܒܐ ܕܬܘܪܟ، ܠܝܒܐ ܡܟܠܐ ܐܚܢܐ، ܠܐ ܟܡܝܕܝܢܐ ܐܡܪܘ ܡܝܬܢ ܢܘܫܐ. ܡܕܐ ܐܚܪܢܐ ܟܕܘܡܢܐ ܡܝ ܩܡ ܕܘܒܢܘ ܫܡܥܢ، ܟܝܬܘ ܢܩܘܬܐ ܢܘܫܐ ܡܢ ܦܪܓܘܢܐ ܣܬܐ، ܗܢܐ، ܚܦܘܬܐ ܚܦܘܬܐ، ܟܘ ܥܓܙܝ ܐܝܢܐ ܩܕ ܟܘ ܫܡܥܝ ܐܘ ܫܪܘܠܘ. ܟܡ ܝܐܘ ܕܝ ܩܝ، ܝܥܢܝ، ܐܝܠܦܘ. ܥܓܙܝܬܘ ܠܘ ܥܓܙܝܬܘ، ܐܚܢܐ دايم ܓܙܒܛܝܢܐ ܐܡܪܐ ܩܘܡܝܟܘ، ܓܚܘܙܝܢܐ ܐܘ ܫܪܘܠܘ ܕܪܘܚܝܢܐ، ܗܘܕ ܠܐ ܚܘܙܝܢܐ ܐܘ ܫܪܘܠܘ ܕܪܘܚܝܢܐ، خلاص ܠܬܠܢ، ܠܝܒܢ ܥܝܫܝܢܐ ܒܕܘܓܠܐ. ܝܥܢܝ ܗܬܐ ܡܓܒܝܢܐ message ܝܘ. ܚܙܝܢ̈ܢ ܡܘܚܒ̈ܐ، ܕܐܟ ܒܚܙܝܬܘ ܐܟܐ، ܐܝܬܢ ܚܕ ܟܘܡܢܬܪ ܝܠܗ ܪܘܨܢܐ ܠYouTube، ܠܕܐܘܐ ܚܘܪܙܐ، ܡܒܩܘܪܐ ܝܠܗ ܐܘܐ ܡܝܩܪܐ ܐܪܝܠ، ܡܪܐ ܝܠܗ إنه ܡܘܕ ܗܘܐ ܠܗ ܒܕܗܝ ܬܦܩܬܐ ܡܢ ܡܝܩܪܐ ܕܟܬܘܪ ܣܪܓܘܢ ܥܝܣܐ، ܕܘܟܪܢܝܐ ܕܡܢܚܐ ܕܘܝܕ ܠܙܪ، ܡܪܐ ܬܘܪܟܝܐ ܝܢܐ ܩܡ ܡܟܠܝ ܠܘܟܘܢ، ܒܥܝܚ ܦܘܫܩܐ ܠܕܐܘܐ ܡܢܕܝ. ܐܘ ܡܢܕܝ ܕܐܡܝܪܗ ܚܘܪܢ ܕܝܟܪܢ، إنه ܠܐ، ܐܚܢܝ ܐܘܐ ܚܘܪܙܐ ܡܛܝܐ ܝܠܗ ܛܠܢ، ܒܣ ܩܡ ܡܟܠܝ ܠܗ YouTube، AGN، ܕܝܢܐ ܥܒܝܕܐ ܐܝܐ ܬܦܩܬܐ، Assyrian Global Network، ܕܝܢܐ ܥܒܝܕܐ ܐܝܐ ܬܦܩܬܐ، ܡܒܝܘܢܐ ܡܘܦܠܚܐ ܝܢܐ ܚܕ ܩܛܥܐ ܕܡܘܣܝܟ ܝܢ ܡܢܕܝ ܐܚܪܢܐ ܕܠܝܬ ܒܝܗ copyright، ܩܐ ܗܕܟܐ ܡܘܟܠܝ ܠܗܘܢ ܐܘܐ ܚܘܪܙܐ، ܠܐ ܡܨܝ ܠܢ. ܐܚܢܝ ܡܢ ܓܒܢ، ܒܥܝܚ ܐܡܪܚ ܠܘܟܘܢ، ܠܐ ܬܘܪܟܝܐ، ܘܠܐ ܥܪ̈ܒܝܐ، ܘܠܐ ܕܢ ܐܬܪ̈ܘܬܐ ܕܡܥܪܒܐ ܝܡܨܝ ܡܟܠܝ ܠܢ ܠܚܕ ܡܢܕܝ ܐܚܢܝ ܬܚܘܕܘ. ܐܘ ܡܢܕܝ ܕܝܠܗ ܗܘܝܐ، ܐܘܐ ܝܠܗ، ܐܘܐ ܚܘܪܙܐ ܠܐ ܝܠܗ ܕܝܢ، ܒܣ ܡܦܠܘܚܐ ܝܢܐ ܚܕ ܡܢܕܝ ܕܝܠܗ ܫܒܝܩܐ ܝܘܬܝܘܒ ܡܟܠܐ ܠܢ. ܒܣ ܟܝܬܘ ܒܘ ܦܝܣܒܘܟ ܫܡܥܐ. ܦܠܛܚ، ܝܡܨܝܬܘ ܚܙܝܬܘ ܠܗ ܠܦܝܣܒܘܟ، ܠܕܦܐ ܕAGN ܝܡܨܝܬܘ ܚܙܝܬܘ ܠܗ. ܠܘ، ܓܒܝܢܣܬܐ، ܓܒܝܢܣܬܐ ܫܡܥܢ. ܒܘ ܦܝܣܒܘܟ ܐܘܦ ܐܘܦ ܟܣܠܢ ܝܡܨܝܬܘ ܚܙܝܬܘ ܠܗ. ܐܘܐ ܝܠܗ، ܐܚܢܝ ܠܐ ܟܠܚ، ܫܪܪܐ ܒܬ ܐܡܪܚ ܠܗ ܡܟ ܕܟܐ ܐܡܝܪܐ ܒܫܘܪܝܐ ܕܚܘܪܙܢ، ܘܗܪ ܒܬ ܦܝܫܚ ܐܡܪܚ ܫܪܪܐ، ܐܘ ܡܢܕܝ ܕܝܠܗ ܒܪܝܐ ܒܬ ܐܡܪܚ ܠܗ ܕܐܟܝ ܕܝܠܗ. ܠܚ ܛܫܘܝܐ ܚܕ ܡܢܕܝ ܘܠܚ ܟܠܝܐ ܕܪܩܘܒܠ ܕܐܘܦ ܚܕ، ܐܘ ܡܢܕܝ ܕܝܕܥܚ ܠܗ ܒܬ ܐܡܪܚ ܠܗ، ܐܘ ܡܢܕܝ ܕܡܛܐ ܠܢ ܕܝܠܗ ܨܦܝܐ ܘܠܐ ܝܠܗ ܕܪܩܘܒܠ ܦܪ̈ܨܘܦܐ ܘܫܡܢ̈ܐ ܕܠܐ ܗܘܐ ܡܢܕܝ ܫܪܝܪܐ ܠܐܪܥܐ ܘܝܕܥܚ إنه ܫܪܝܪܐ ܝܠܗ، ܠܐ ܡܟܣܚ ܠܗ. ܐܝܐ ܝܠܗ ܢܝܫܢ، ܐܘܐ ܝܠܗ ܐܘܪܚܢ ܕܦܠܚܚ ܒܝܗ. ܐܘܟܝ، ܬܕܝ ܣܓܝ ܕܟܬܘܪ ܣܪܓܘܢ ܥܝܣܐ ܘܡܢܘܚܘ ܕܕܝܘܝܕ ܘܝܠܝܡ ܠܙܪ، ܚܒܪܘܢܐ ܩܪܝܒܐ ܝܢܐ ܥܠܝܢܐ. ܘܐܚܢܐ ܣܡܘܠܢ، ܣܡܘܠܢ ܡܩܒܠܢܘܬܐ ܥܡܝܐ ܕܒܝܘܛܐ ܕܗܘ ܒܩܡܫܠܘ، ܒܚܪܝܬܘ ܕ15. ܐܘܢܘ ܡܕܝ ܟܬܒܝܬܐ ܡܕܬܐ ܓܠܒܐ ܡܟ ܕܝܕܝ ܒܟܬܒܝܕܝ ܕܘܓ ܢܦܩܝ ܒܬܪ، ܝܥܢܝ ܠܝܬܠܢ ܡܕܐ ܡܩܒܠ ܕܡܝܢܐ ܘܠܐ ܟܒܥܝܢܐ، ܠܝܬܠܢ ܡܕܢܐ ܐܡܪܘ ܡܢܘ ܡܢܘ. ܗܪܟܐ ܕܦܐܫ ܐܘܢܘ ܓܒܝ ܡܕܐ، ܟܘܡܢܘ ܚܬܡܝܢܐ ܬܚܪܙܬܘ، ܬܘܕܝ ܓܠܒܐ ܥܠ ܐܘ ܦܪܘܓܬܟܘ، ܬܚܪܙܬܘ ܚܪܝܬܘ، ܬܚܪܙܘܬܘ ܚܪܢܐ، ܕܗܘܝܬܘ ܥܡܝܢܐ، ܛܠܒܝܢܢ ܚܘ ܝܘܡܐ ܒܣܝܡܐ، ܘܠܠܝܘ ܛܘܒܘ، ܦܘܫܘ ܒܫܠܘܡܐ. ܘܓܡܘܣܚܘܪܘ ܒܫܠܘܡܐ ܕܟܘܬܐ ܠܐܣܝܪܝܐ TV ܡܢ ܦܪܓܘܢܐ ܕܢܐ. ܝܐ، ܬܡܡ. ܫܠܡܐ، ܝܘܒܠܐ ܕ11 ܫܢ̈ܐ، ܐܣܝܪܝܐ TV ܗܘܐ ܒܪܝܟܐ ܩܐ ܕܝܘܟܘܢ، ܘܩܐ ܟܠܗ ܦܪ̈ܓܢܐ ܡܝܩܪ̈ܐ، ܐܪܒܥܐ ܩܘܢܓܝܬܐ، ܐܪܒܥܐ ܦܢܝܬܐ ܕܕܘܢܝܐ. ܒܣܝܡܐ ܪܒܐ، ܬܘܕܝ ܣܓܝ ܠܦܘܠܚܢܐ ܛܒܐ ܘܟܫܝܪܐ ܩܐ ܡܠܬܢ ܐܬܘܪܝܬܐ. ܬܘܕܝ. ܫܠܡܘܢ، ܐܠܝܙܒܬ ܓܢܒܣ ܡܢ ܓܘܬܣܠܘ، ܒܪܝܟܘ ܠܚܨܪ ܫܢܝܐ ܕܐܣܝܪܝܐ TV، ܘܬܘܕܝ ܣܓܝ ܘܟܘܫܘܪܘ ܠܦܠܘܚܐ ܕܐܣܝܪܝܐ TV. ܕܐܠܗܐ ܕܨܘܒܐ 100 ܫܢ̈ܐ ܗܘܡ ܒܪܝܟܐ ܐܠܝܢܐ ܠܘ ܥܡܝܕܢ، ܬܘܕܝ ܣܓܝ ܐܣܝܪܝܐ TV. ܚܨܪ ܫܢܐ ܐܣܝܪܝܐ TV. ܒܫܡܝ ܘܒܫܡܐ ܕܘ ܚܘܕܪܐ ܐܬܘܪܝܐ ܕܐܘܓܣܒܘܪܓ، ܩܕܡܢܘ ܬܗܢܝܘܬܘ، ܣܓܝܘܬܘ، ܠܘ ܝܘܒܝܠܘܝܐ ܕ11 ܫܢ̈ܐ ܐܣܝܪܝܐ TV. ܒܥܝܢܝ ܙܒܢܘ ܟܘܡܢܘ ܬܘܕܝܘܬܘ ܠܘ ܦܘܠܚܢܘ ܕܟܘܡ ܩܕܡܝܬܘ ܐܢܝ 11 ܫܢ̈ܐ. ܦܘܠܚܢܘ ܒܬܪܐ ܕܝ ܟܡܝܪܐ ܘܩܡܘܬܐ ܕܝ ܟܡܝܪܐ. ܘܬܘܕܝܘܬܘ ܠܝ ܡܕܒܪܢܘܬܐ ܕܐܣܝܪܝܐ TV. ܥܙܝܙ ܕܒܝܘܩܘܢ، ܡܘ ܚܘܕܪܐ ܐܬܘܪܝܐ ܕܐܘܓܣܒܘܪܓ، ܡܠܡܢܝܐ.